ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܟܠܢܐ ܥܡܝܟܘ ܐܕܝܘܡ ܐܣܬܐ ܒܬܝܡܐ ܕܘ ܨܝܦܐ، ܒܝܘܡܢ̈ܐ intensive ܟܣܝܡܢܐ ܬܚܪ̈ܣܝܘܬܐ ܥܠ ܐܘ ܫܝܠܢܐ ܡܐ ܚܨܒܪ ܡܫܚܠܦܐ، ܡܐ ܡܝܕܘܢܐ ܕܟܬܢܐ ܝܘܡܝܐ ܘܡܐ ܡܝܕܘܢܐ ܐܣܬܐ ܕܟܬܢܐ ܡܟܬܒ ܙܒܢܘܝܐ. ܐܝ ܬܝܡܐ ܕܘ ܨܝܦܐ ܐܝܢܐ ܩܕ ܟܡܫܓܠܢܐ ܥܠ ܐܘ ܨܝܦܐ، ܗܪܟܐ ܬܡܐ ܓܠܒܐ ܢܐ ܩܘܬܐ ܟܘܬܐ ܩܘܡܝܢܐ ܐܝ ܟܠܝܬܐ ܘܓܗܘܕܐ ܘܩܪܒܐ ܕܣܡܐ ܠܘ ܥܡܝܕܢ ܒܥܝܘܪܕܐ. ܐܝ ܓܒܪܘܬܐ ܕܣܡܠܗ ܠܘ ܥܡܝܕܢ ܠܬܡ ܬܡܐ ܕܡܚܡܐ ܠܗ ܥܠ ܪܘܚܗ ܘܟܠܝ ܒܦܘܬܗ ܠܐ ܩܛܠܗ. ܒܥܝܢܝ ܡܕܐ ܒܗܙܚ. ܒܣ ܓܠܒܐ ܬܫܥܝܘܬܐ ܕܟܡܫܒܗܝ ܠܗܙܚ ܘܠܥܝܘܪܕܐ ܠܐ ܟܘܕܥܝܢܢܐ. ܒܘܢܩܘܨܐ ܐܢܐ ܐܘ ܡܕܐ ܕܐܘܥܕܐ ܓܕ ܫܡܥܝܢܢܐ ܕܓܡܚܟܐ ܡܠܦܢܐ ܐܠܝܐ ܕܪܐ، ܠܐ ܕܥܘܝܢܐ ܕܟܬܘܐ ܗܘܟܐ ܟܠܝܬܐ ܒܫܟܠ ܡܛܟܣܐ ܡܘ ܥܡܝܕܢ ܒܘ ܛܘܪܐ ܕܐܝܙܠܐ، ܕܝܠܢܝܐ ܡܝܩܪܝܬܐ ܕܐܪܒܥܐ ܘܒܘ ܣܕܪܝ ܘܒܕܒܐ. ܒܣ ܓܘܢܝܐ ܐܘ ܛܘܪܐ ܕܐܝܙܠܐ ܐܝ ܟܠܝܬܬܐ ܐܢܬܪܣܢܬܝܐ، ܗܬܐ ܓܡܫܠܛܝܢܐ ܒܗܪܐ ܐܥܠܐ ܥܡ ܐܘ ܡܠܦܢܐ ܐܠܝܐ ܕܪܐ. ܒܓܘܐ ܕܝ ܬܫܥܝܬܐ ܕܘ ܗܓܡܐ ܥܠ ܐܘ ܥܡܝܕܢ ܒܘ ܨܝܦܐ، ܡܩܡ ܐܘ ܨܝܦܐ، ܐܘ ܡܘܙܓܐ ܐܝ ܕܪܒܐ ܗܘܐ؟ ܐܫܪܬܐ ܕܗܝ ܬܡܐ ܐܝ ܕܪܒܐ ܗܘܝܢܐ؟ ܓܬܘܐ ܡܬܝܩܢܐ ܬܫܥܝܬܐ ܒܓܘ ܬܫܥܝܬܐ ܥܠ ܐܘ ܫܝܠܐ ܕܘ ܨܝܦܐ ܓܫܡܥܝܢܐ ܠܗ ܡܐ ܡܠܦܢܐ ܐܠܝܐ ܕܪܐ ܕܟܬܘܐ ܥܡܝܢܐ ܥܠ ܐܘ ܕܪܒܐ ܕܘ video link ܡܐ Jönköping ܗܪܟܐ ܡܘܣܘܬ. ܒܣ ܡܩܡ ܡܐ ܟܠ ܡܕܐ ܡܬܡܢܝܢܐ ܕܡܒܪܒܙܝܬܘ ܐܝ ܬܚܪܣܬܬܐ ܒܘ Facebook، ܒܘ YouTube، ܕܦܠܓܝܬ ܠܗ، ܕܣܝܡܝܬܘ like ܘܡܚܬܝܬ ܠܗ ܒܓܪܘܦܬ ܡܫܚܠܦܐ ܠܓܢ ܡܝܦܪܓܐ ܓܠܒܐ. ܬܘܝܬܘ ܐܣܬܐ ܗܕܡ̈ܐ ܒܘ ܩܢܠ ܕܐܣܝܪܝܐ TV ܒܘ YouTube، ܠܐ ܬܝܘ ܡܕܐ ܒܟܠܘܐ ܕܟܒܚܘ mail address ܝܘ، ܠܓܢ ܕܘܬܠܟܘ ܡܘܕܥܢܘܬܐ ܟܠ ܢܩܐ ܐܝܢܐ ܩܕ ܬܘܐ ܬܚܪܣܬܐ ܚܝܬܐ. ܐܢܐ ܥܡܬܐ ܓܕܡܢܐ ܠܡܠܦܢܐ ܐܠܝܐ ܕܪܐ ܐܘܥܕܐ، ܡܠܦܢܐ ܐܠܝܐ، ܓܠܒܐ ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ ܣܓܝ. ܬܘܕܝ ܐܠܘܟ ܘܠܡܦܪܓܢ̈ܐ ܕܐܣܝܪܝܐ TV. ܐܕܝܘܡܐ ܓܕ ܡܓܪܒܢܐ ܕܡܫܠܛܢܐ ܒܗܪܐ ܥܠ ܐܝ ܬܫܥܝܬܐ ܕܝ ܐܝܩܪܬܝܕܢ. ܠܫܢ ܐܘ طلب ܕܐܢ ܢܘܒܓܐ ܕܓܕܝ ܓܠܐ ܢܝܣܢ̈ܐ ܗܘܝ ܠܗ ܣܗܡܐ ܪܒܐ ܒܘ ܬܟܬܘܫܐ ܕܗܘܝ ܒܕܒܐ. ܬܘܕܝ ܠܐܢ ܢܘܒܓܐ ܕܓܕܝ ܕܛܠܒܐ ܐܘ ܡܝܕܢܐ، ܘܠܐܢ ܢܥܝܡ̈ܐ طبعا، ܠܐܢ ܢܥܝܡ̈ܐ ܕܐܢ ܢܥܝܡ̈ܐ ܕܥܡܬܝ ܘܪܕܐ، ܐܪܣܢ ܐܪܒܥܝܐ. ܐܘܥܕܐ ܓܕ ܡܚܟܝܢܐ ܐܝ ܬܫܥܝܬܐ ܕܐܢ 1860، 70 بالضبط ܠܐ ܟܘܕܥܝܢܐ. ܒܣ ܡܠܦܢܐ ܐܠܝܐ، ܕܘܬܝܢܐ ܗܘܟܐ ܐܢܐ ܡܫܢܘܠܟ ܒܘ chronologie ܓܙܢܐ، ܒܘ ܗܢܐ ܟܘܠܗ. ܒܩܡܝܬܐ، ܝܥܢܝ، ܠܐ ܬܝܘ ܡܓܪܒ ܠܢ ܓܠܒܐ ܢܐ ܩܘܬܐ ܣܝܡܢܐ ܬܚܪܣܝܘܬܐ ܥܡܘܟ ܟܠ ܢܩܐ ܗܘܐ ܗܘܐ ܣܒܒ ܕܝܠܢܝܐ ܕܠܐ ܩܘܕܪܬ ܗܘܐ، ܒܣ ܐܘܥܕܐ، ܝܥܢܝ، ܚܪܝܬܐ ܩܕܝܪܝܢܐ ܙܒܛܝܢܐ ܙܒܢܐ ܕܩܘܕܪܬ ܗܘܐ ܥܡܝܢܐ. ܬܘܕܝ ܓܠܒܐ ܕܦܪܫܠܘܟ ܙܒܢܐ ܡܠܦܢܐ ܐܠܝܐ. ܒܘܕܝܢܐ ܗܘܟܐ ܡܠܦܢܐ ܐܠܝܐ ܗܝ ܓܕܘܬܝܢܐ ܠܘ ܫܝܠܐ ܕܘ ܨܝܦܐ، ܒܣ ܐܝܢܐ ܩܕ ܡܫܓܠܢ ܐܢܐ ܗܬ، ܐܝܢܐ ܩܕ ܡܚܕܪ ܠܢ ܐܝ ܬܚܪܣܬܬܐ، ܐܘ ܡܕܐ ܕܡܚܟܐ ܠܘܟ ܡܩܡ ܐܘ ܨܝܦܐ ܓܠܒܐ ܐܢܬܪܣܢܬ ܗܘܐ، ܘܐܝ ܬܫܥܝܬܐ ܕܘ ܐܗܠܬܟܘ ܡܐ ܕܘܟܬܐ ܠܕܘܟܬܐ ܐܝܢܐ ܩܕ ܢܦܩ ܓܠܒܐ ܐܢܬܪܣܢܬ ܗܘܐ. ܟܡܢܐ ܒܘܕܝܢܐ ܬܡܐ ܡܠܦܢܐ ܐܠܝܐ. ܟܪܝܢܐ ܡܐ ܬܡܐ ܐܝ ܬܫܥܝܬܐ ܕܝ ܐܝܩܪܬܝܕܢ ܟܡܫܪܝܐ ܡܐ ܓܙܝܪܐ، ܙܒܢܐ ܠܐ ܐܝܕܝܥܐ ܐܝܡܐ ܐܬܢ ܘܐܝܡܐ ܗܘܝ ܓܪܝ ܐܘ ܡܝܕܢܐ ܠܐ ܟܘܕܥܝܢܐ ܠܗ، ܒܣ ܐܘ ܡܕܐ ܕܟܘܕܥܝܢܐ ܠܗ، ܐܝܩܪܝܬܐ ܕܘ ܥܡܝܕܢ ܕܟܬܘܐ ܩܪܘܬܐ ܠܓܙܝܪܐ، ܗܘܢ ܗܘܐ ܣܢܐ ܓܠܒܐ ܕܘܣܬ ܚܒܪ̈ܢܐ ܕܘ ܥܡܝܪܐ ܕܓܙܝܪܐ. ܡܘܚܐ ܣܢܐ ܐܘ ܒܪܐ ܕܘ ܥܡܝܪܐ، ܟܠ ܢܩܠܐ ܢܘܚܬ ܗܘܐ ܠܐܝܩܪܝܬܐ، ܡܨܝܦ ܗܘܐ، ܝܥܢܝ ܣܘܡܐ ܒܛܠܘܢܐ ܩܝܛܘܝܐ ܬܡܐ ܒܝܢܬܗ، ܪܘܚܡܐ ܓܠܒܐ ܐܝܩܪܝܬܐ. ܟܠ ܢܩܠܐ ܚܕܐ ܚܙܐ ܠܗ ܐܝ ܒܪܬܐ ܕܝ ܐܝܩܪܬܐ ܐܫܡܨܪܐ، ܪܚܝܡܐ ܠܗ. ܪܚܝܡܘ ܠܗ ܐܘ ܕܥܪ ܣܘܒܐ ܒܐܡܪ ܠܗ، ܐܘܡܪ ܚܙܐ ܠܝ ܠܝ ܢܟܝܪܝܬܘ، ܟܘܒܥܢܐ ܡܢܘܟ ܛܠܒܬ ܠܝ ܝܘ. ܐܡܪ ܠܗ ܡܢ ܝܘ؟ ܐܘܡܪ ܐܫܪ ܐܝ ܒܪܬܘ ܕܐܢܘ ܫܢ̈ܐ ܕܝܩܪܝܬܘ. ܐܡܪ ܠܗ ܠܐ ܩܝܟܘܐ؟ ܐܘܡܪ ܡܗܝܡܢ ܕܠܘ ܝܘ ܗܝܐ ܚܪܡܐ ܥܠܝ ܐܢ ܢܝܫܐ. ܩܐܡ ܐܘ ܥܡܝܪܘ ܣܢܐ، ܛܥܢ ܠܗ ܪܘܚܗ ܘܙܐ ܝܘ ܣܘܒܐ ܒܘܕܝܥ ܠܗ ܐܝܡܬܘ، ܐܡܪ ܠܗ ܠܗ، ܐܘܡܪ ܟܒܥܝܢܐ ܕܐܘܬܝܢܐ ܛܠܒܝܢܐ ܐܝ ܒܪܬܬܟܘ. ܐܡܪ ܐܝ ܕܪܒܘ ܠܡܢ؟ ܐܘܡܪ ܠܘܐ ܒܪܝܕܐ ܪܚܝܡܘ ܠܗ، ܘܟܘܡܪ ܓܪܡܝܢܐ ܠܓܘܘܪܢܐ. ܠܐ ܡܓܠܐ ܠܗ ܕܐܘܡܪ ܠܘ، ܘܠܐ ܡܓܠܐ ܠܗ ܕܐܘܡܪ ܐܝ، ܘܡܕ ܩܕܪ ܕܐܬܝ ܠܒܘܠܗ ܕܐܘܡܪ، ܐܡܪ ܠܗ ܗܡܐ ܗܘ ܠܝ ܫܘܒܘܥܘ. ܝܥܢܝ ܫܒܬܐ ܕܙܒܢܘ، ܘܒܬܪ ܬܘܟܘ ܒܫܝܢܐ ܒܫܠܘܡܐ. ܘܥܡܝܪܘ ܕܥܪ، ܘܗܝܐ ܡܚܒܪ ܠܗ ܐܝ ܩܪܝܬܘ ܟܘܠܗ، ܐܝ ܓܡܥܝܕܐ، ܐܝ ܩܪܬܝܕܐ. ܘܐܡܪ ܠܗ ܠܢ ܚܝܬܘ. ܐܘܡܕ ܕܓܡܝܡܬ، ܕܓܡܛܥܢ، ܚܝܬܘ ܠܥܠ ܚܝܐ ܝܘܢ، ܐܘ ܣܒܐ ܠܘܢܐ ܥܝܡܐ ܘܟܠ ܡܕܐ ܡܩܝܡܘ ܠܗ، ܘܓܘܕ ܡܗܙܡܝܢܐ ܡܪܟܐ، ܠܐ ܦܐܫ ܠܢ ܚܝܐ. ܪܐ ܡܢ ܗܘܝ، ܐܘܡܪ ܐܘ ܢܡܘܣ ܟܬܘܐ، ܐܘ ܢܡܘܣ ܓܙܝܘ. ܘܗܬܐ ܦܝ ܢܫܬܘ ܝܘ ܡܠܦܢܐ ܐܠܝܘ؟ ܗܬܐ ܠܐ ܟܕܥܝܢܐ ܠܗ، ܐܝ مشكلة ܡܟܬܒ ܙܒܢܐ ܕܘ ܥܡܝܕܢ ܓܠܒܐ ܣܟܪܐ ܝܢܐ. ܝܥܢܝ ܐܟܬܘܒܐ ܓܠܒܐ ܟܘܪܐ ܝܩܝܕܝ، ܓܠܒܐ ܟܘܪܐ ܐܒܘܬܐ ܚܪܝܒܝ، ܘܩܪܝܘܬܐ ܚܪܝܒܝ. ܝܥܢܝ ܐܘܡܕ ܕܦܐܫ، ܦܐܫ ܥܠ ܠܒܘ. ܗܢܘ ܐܘܡܕܢܘ ܡܚܟܐ ܠܗ ܠܝܘ ܠܐܒܘܢܐ ܩܫܘ ܣܥܝܕ، ܝܘܣܦ ܣܥܝܕ. ܢܩܠܬ ܡܓܓܠܝ ܘܝܢܐ ܥܡ ܚܕܘܕܐ ܒܘ ܙܒܢܐ ܕܥܘܕ ܘܝܢܐ ܕܦܘܠܚ ܘܝܢܐ ܒܡܛܒܚܬܘ. ܓܓܠܝܢܐ ܡܪܟܐ ܘܡܬܡܘ، ܘܡܪܢܘ ܟܡܪܢܘ ܗܬܣܐ ܡܘ، ܡܝ ܩܪܬܝܕܢ ܗܬ، ܐܘܡܪ ܟܘܕܥܢܘ. ܡܪܢܘ ܡܝ ܟܘܕܥܬ، ܐܘܡܪ ܡܝܩܘܠܘܟ ܟܘܕܥܢܘ. ܚܕܘ ܐܝ ܩܪܬܘܢܐ. ܘܗܕܝ ܡܚܟܐ ܠܗ ܐܝ ܩܪܬܬܐ، ܐܝ ܬܫܥܝܬܬܐ. ܐܡܪ ܠܗ ܐܝ ܬܫܥܝܬܘ، ܐܝ ܩܪܬܘ ܡܗܙܡ ܠܗ ܩܐܝܡܘ، ܡܘܙܥܐ ܐܘ ܥܡܬܐ ܥܠ ܕܘܟܝܘܬܘ، ܦܢܝܘܬܘ، ܡܫܚܠܦܘܬܘ. ܥܠ ܒܝܬ ܙܒܕܝ، ܛܪܐ ܠܗ قسم ܒܝܬ ܙܒܕܝ، قسم ܒܪܒܘ، قسم ܒܘ ܣܝܕܪܝ، قسم ܒܚܪܒܐ ܡܫܟܐ. ܘقسم ܣܢ ܢܚܝܬܝ ܠܡܥܪܐ. ܝܥܢܝ ܡܘܙܥܐ ܪܘܚܝܐ ܕܘܟܬܘ ܕܡܩܛܘܠܝ ܦܝܫܝ ܐܚܪܢܐ. ܘܒܘ ܫܟܠܐܘ ܡܘܙܥܐ ܪܘܚܝܐ ܒܣ ܐܘ ܙܠܡ ܠܐ ܡܚܠܩ ܠܗ ܒܬܪܝܐ. ܘܦܝܫܝ ܟܠܗ ܒܕܘܟܬܘ ܕܝܬܝܒܝ. ܒܣ ܡܠܦܢܐ ܐܠܝܘ، ܝܥܢܝ ܐܘ ܣܒܒ ܕܡܒܪܒܙܝ ܠܩܪܝܘܬܐ ܡܫܚܠܦܐ، ܐܘ منطق ܒܬܪܐ ܡܝܕ ܕܟܕܥܝ ܐܘ ܣܝܦܘ ܕܝ ܛܝܘܬܘ ܚܪܘܦܘ ܝܘ، ܓܕܘܬܐ ܒܬܪܝܐ ܓܡܚܠܩ، ܡܘܚܐ ܡܒܪܒܙܢܐ ܠܩܪܝܘܬܐ ܡܫܚܠܦܐ ܝܥܢܝ. ܐܝ ܐܝܥܝ ܕܐܘ ܥܡܝܪܘ ܕܠܐ ܡܚܠܩ ܒܬܪܝܐ ܘܡܓܙܠ ܠܗ ܝܥܢܝ، ܩܝܘ ܡܗܙܡܚܘ، ܩܝ ܠܐ ܡܩܒܠܚܘ ܡܝܕܢܘ. ܡܚܝܕܪܐ ܪܘܚܝܐ ܝܥܢܝ، ܘܠܐ ܕܡܩܛܠ ܢܘܫܘ ܡܝܢܢ ܣܢܐ، ܗܢ ܡܝܢܢ، ܦܘܫ ܐܚܪܢܐ ܢܩܠܐ ܚܪܬܘ ܛܘܒܘ ܝܘ. ܘܥܡܝܕܢ ܦܐܫ ܒܗܙܚ، ܘܗܠ ܐܕܝܘܡ ܓܡܝܡܪܐ ܒܒܝܬ ܐܠܩܣ. ܝܥܢܝ ܒܩܫܘ. ܟܬܠܢ ܗܪܟܐ ܒܝܘܢܫܘܦܝܢ ܐܝ ܩܪܬܘ، ܟܡܝܢܐ ܠܚܕܘܕܐ ܒܪܬ ܥܡܘ، ܬܘܡܐ ܐܠܩܣ. ܒܝܬ ܬܘܡܐ ܐܠܩܣ ܢܐ. ܝܥܢܝ ܥܝܢܝ ܐܘ ܫܟܠܝܕܢ ܢܐ، ܥܝܢܝ، ܝܥܢܝ ܥܡܘ ܚܕܝ ܩܪܬܝܕܢ ܢܐ. ܘܟܝܬ ܒܝܢܬܐ ܒܒܫܟܘ، ܚܘܬ ܐܚܢܐ ܟܬܠܢ ܒܘ ܚܪܒܐ ܡܫܟܐ ܒܒܫܟܘ ܕܡܝܢܐ، ܒܥܡܝܓܠܘ ܒܒܫܟܘ ܘܝܢܐ. ܗܢܝ ܣܬܐ ܥܝܢܝ ܡܕܢܐ. ܘܝܥܢܝ ܡܚܬܪܦܝ ܕܟܬܢܐ ܚܕܘ ܐܝ ܩܪܬܘ. ܐܝ ܩܪܬܘ ܒܬܪ ܗܬܐ ܕܦܝܫܘ ܒܪܒܘ، ܕܡܛܝܘ ܠܪܒܘ، ܠܐ ܙܝܕܘ ܓܠܒܐ. ܠܐ ܝܪܝܘ ܓܠܒܐ ܐܝ ܩܪܬܘ، ܡܝ ܒܒܘ ܠܐܒܪܘ، ܡܝ ܐܒܪܘ ܠܒܒܘ ܒܘ ܫܟܠܢܘ، ܝܥܢܝ ܦܝܫܝ ܚܬܪܐ، ܚܬܪܐ. ܗܘܠ ܕܡܛܝ ܐܘ ܙܒܢܘ ܠܓܕܝ، ܐܘ ܒܒܝܕܐ ܦܐܫ ܝܬܘܡܘ ܒܪܒܘ، ܚܝܦܘ ܡܝܬܡ، ܘܦܐܫܘ ܒܪܝܫܐ ܐܝܐ ܡܘܚܙܐ. ܒܒܝ ܡܚܟܐ ܗܘܐ ܐܘܡܪ ܒܟܓܘ ܒܥܡܝܢܐ ܘܝܢܐ. طبعا، ܐܡܪ ܠܗ ܠܝ ܚܘܬܘ ܐܘܡܪ ܟܘܒܥܢܐ ܕܡܓܘܪܢܟ ܥܡ ܐܘ ܒܪܙܝܝܕܝ، ܥܡ ܐܘ ܝܬܘܡܝܕܢ. ܚܢܐ ܦܐܫ ܠܚܕܘܟ ܠܘܙܡ ܐܘܒܝܢܐ ܠܘܟ ܐܝܠܐ ܕܓܘܪ. ܘܗܝܐ ܠܐ ܡܩܒܠܐ ܢܝܣܢܐ. ܓܠܒܐ ܚܪܡ ܠܗ ܐܡܪ ܠܗ ܠܟܘܕ ܐܢܐ ܫܩܠܢܐ ܐܘ ܙܠܡܢܐ، ܙܠܡ ܣܡܝܐ، ܠܓܪܚܡ ܠܗ. ܒܣ ܐܘ ܚܘܢܝܕܐ ܐܡܪ ܠܗ ܡܓܒܘܪ ܓܡܝܕܬ ܠܗ. ܐܡܐ ܐܝܕܪ ܒܟܬܘܝܐ ܡܓܒܘܪ، ܐܡܪ ܐܢܐ ܓܡܒܪܟܢܟ ܥܠܗ، ܕܚܙܝܢܐ ܓܬܘܐ ܠܟܘܐ. ܐܝ ܡܒܪܟܝ ܠܗ، ܘܛܪܐ ܠܗ ܣܝ ܪܘܚܐ ܒܘܫ ܐܝܕܪܝ ܟܡܐ ܫܢ̈ܐ، ܚܪ ܠܗ ܠܘܟ، ܐܘ ܫܘܓܠܐ ܠܘܟ ܡܠܟ. ܠܡܩܕܡܐ ܠܚܕܕܐ، ܩܐܡ ܡܕܥܪܝ ܠܗ ܠܩܪܝܬܐ ܠܪܒܐ. ܒܩܪܝܬܐ ܒܪܒܐ، ܡܛܢ ܠܚܕܕܐ ܗܘܐ ܠܗ ܬܪܝ ܢܥܝܡ̈ܐ. ܘܡܐܬ. ܡܐܬ ܓܕܝܢܐ. ܐ ܬܪܝ ܢܥܝܡ̈ܐ ܦܐܫܝ ܝܬܘܡ̈ܐ ܘܢܥܝܡ̈ܐ. ܒܣ ܐܘܐ ܒܪܝܕܐ ܐܘ ܢܥܝܡܐ ܐܘ ܓܠܐ، ܚܘܕ ܡܪܥܐ ܕܡܚܟܢ ܠܗ ܐܥܠܗ ܓܠܒܐ ܚܝܨܘܐ. ܗܫ ܡܝ ܢܥܡܘܬܐ. ܝܥܢܝ ܐܢܐ ܐ ܙܘܥܐ ܕܝ ܓܒܪܘܬܐ ܡܝ ܢܥܡܘܬܐ ܡܚܘܢ ܗܘܐ ܥܝܒܐ. ܡܠܦܘܢܐ ܐܠܝܐ، ܒܣ ܡܩܡ ܕܙܘܚ ܠܬܡܐ ܘܥܕܘ ܡܚܟܐ ܠܘܟ ܡܕܐ ܒܓܘ ܕܝ ܕܘ ܡܕܐ ܕܟܡܚܟܬ interessant ܗܘܐ. ܐܝ ܢܝܣܢܐ، ܐܝ ܝܡܐ ܓܕܘܟ ܝܘ. ܐܝ. ܘܡܓܘܪܐ ܠܗ ܒܙܘܪܝܐ، ܘܗܝܐ ܠܒܥܐ ܘܠܐ ܩܕܝܪܐ ܣܝܡܐ ܡܕܐ ܝܥܢܝ. ܠܐ. ܗܢܣܬܐ ܩܛܪܐ ܣܘܨܝܠܝܐ ܕܒܝܢ ܕܘ ܥܡܝܕܢ ܟܘܐ، ܡܩܝܣ ܟܡܬ، ܗܘܟܐ ܦܬܚܝܢܐ ܠܗ parenthèse، ܝܥܢܝ ܡܫܓܘܠܝܢܐ ܥܠ ܥܝܒܐ ܕܟܝܬܘ ܒܝܢ ܕܘ ܥܡܝܕܢ ܣܬܐ، ܒܠܟܐ ܒܫܪܛܐ ܕܘ ܘܩܬܐ، ܝܥܢܝ ܒܠܟܐ ܗܘܟܐ ܗܘ، ܝܥܢܝ، ܒܣ ܐܢܕܝܣܐ ܗܢܘ ܟܝܒܐ ܬܘܐ ܚܕܡܬ ܗܢܣܬܐ problem ܩܛܪܐ ܟܢܫܘܝܐ. ܟܡܬ ܡܩܐ ܗܢܘ ܗܘܟܐ، ܒܪܒܙ، ܝܥܢܝ، normal ܗܘܐ ܒܝܢ ܕܘ ܥܡܝܕܢ ܘܬܓܒܝܪܐ ܕܐܢܐ ܒܢܘܬܐ، ܐܒܥܝ ܠܒܥܝ ܓܘ ܒܪܝܚܐ. ܒܘ ܙܒܢܐ ܗܘܟܐ ܗܘܐ. ܘܒܒܘ ܩܪܪ ܗܘܐ. ܘܐܚܘܢܘ ܩܪܪ ܗܘܐ. ܗܝܐ ܐܘ ܩܪܪ ܕܝܕܐ ܠܐ ܬܘܐ ܠܗ ܓܠܒܐ ܚܝܠܐ. ܐܝܢܐ ܩܕ ܡܦܬܟܪܝ ܗܘܐ ܒܫܟܣ ܕܓܪܚܡܝ ܠܗ، ܟܬܝܘ ܗܘܐ ܗܠܕܬܐ، ܟܬܝܘ، ܝܥܢܝ، ܗܘܐ ܕܡܘܒܨܪܬܐ، ܘܕܘܒܝ ܠܗ ܝܘ، ܚܫܒܝ ܗܘܐ ܣܡܐ ܡܕܐ ܛܘ، ܡܕܐ ܪܒܐ. ܒܣ ܘܠܘ ܗܝܐ ܠܐ ܒܝܥܐ، ܒܣ ܠܐ ܩܕܝܪܐ ܣܝܡܐ ܡܕܐ. ܒܣ ܡܠܘܟ ܡܬ ܠܛܪܐ ܠܗ ܡܩܕܡ ܠܗ، ܝܥܢܝ، ܠܐ ܗܘܐ ܠܗ ܢܥܝܡܐ ܚܕܝ ܥܕܐ ܣܬܐ. ܙܒܢܐ ܝܪܝܟܐ، ܙܒܢܐ ܝܪܝܟܐ ܠܡܩܕܡܐ ܠܚܕܕܐ. ܘܒܬܪ ܡܕ ܡܩܕܡܐ ܠܚܕܕܐ ܣܢ̈ܐ، ܬܪܝ ܢܥܝܡ̈ܐ ܒܣ ܗܘܝ ܘܡܐܬ. ܐܠܐ ܗܝܐ ܒܬܪ ܡܕ ܗܘܢ ܢܥܝܡܢ̈ܝ ܘܚܙܐ ܠܗ ܐܘ ܓܠܐ ܘܚܠܝܕܐ ܘܐܝ ܓܒܪܘܬܝܕܐ ܡܚܐ ܠܗ ܥܠ ܪܘܚܐ. ܡܣܡ ܠܝ ܘܙܒܢܐ ܗܘܐ ܕܠܛܪܐ ܠܝ ܕܐܘ ܙܠܡܢܐ ܡܣܬܥܡܐ ܠܝ ܘܗܘܐ ܠܝ ܢܥܝܡܐ ܚܬܢܐ، ܕܗܘܐ ܠܝ 10 ܓܕ ܗܝܙܝ ܗܘܐ ܒܪܝܬܐ. ܡܢ ܕܡܘ ܐܠܗ ܓܠܒܐ، ܒܣ ܐܘ ܙܒܢܐ طبعا ܐܝܢܐ ܩܕ ܫܘܦܐ. ܥܡܬ̈ܐ ܘܓܝܪ̈ܢܬܐ، ܗܪܟܐ ܟܡܫܓܠܝܢܐ ܥܠ ܐܘ ܙܒܢܐ ܕܡܩܡ، ܐܠܗܐ ܡܚܣܐ ܟܠܗ. ܗܝ ܣܬܢܐ ܐܘ ܙܠܡܢܐ ܣܬܐ ܕܟܬ ܗܘܐ ܐܘ ܥܕܬܐ ܕܒܝܬ ܥܒܕܠܐ، ܐܠܗܐ ܡܚܣܐ ܠܗ ܕܘܟܬܝ ܡܠܟܘܬܐ. يمكن ܗܬܐ ܐܝ ܛܝܠܘܬܐ ܐܠܗܝܬܐ ܗܘܐ، ܕܓܒܪ ܠܗ ܕܡܦܬܟܪ ܒܘ ܙܥܘܪܢܐ، ܒܘ ܛܠܝܢܐ، ܚܪܒܘܬܐ. ܠܫܢ ܕܡܗܙܡ ܣܚܘܠܢܝܕܐ، ܘܕܗܘܐ ܓܒܪܐ ܟܡܝܠܐ. ܕܘܒܠܗ ܝܘܠܦܢܐ، ܕܘܒܠܗ ܠܘܒܒܐ، ܓܒܪܘܬܐ، ܘܕܡܦܩܝ ܡܢܗ ܒܪܢܫܐ ܟܡܝܠܐ. ܘܡܚܣܝܢܐ ܕܘ ܥܕܬܐ ܕܒܝܬ ܥܒܕܠܐ، ܥܠܡܘ ܒܝܬܝܕܢ ܗܘܐ ܘܩܨܪܝܕܐ. ܝܘܬܐ ܗܘܐ ܒܘ ܒܠܩܘܢ ܕܝ ܥܠ ܓܘܪܐ ܕܘ ܩܨܪܝܕܐ ܚܘܝܪܐ ܒܕܪܬܝܕܢ. ܡܦܬܟܪܐ ܒܢܥܝܡܢ̈ܝ ܐܝܢܐ ܩܕ ܓܪܡܫܝ ܐ حركة ܕܬܐ، ܐ ܙܘܥܬܐ ܘܬܫܥܝܢܝܬܐ ܘܪܗܛܬܐ. ܗܢܘ ܐܕܥ فاهم ܡܢ ܓܒܪܐ ܓܢܦܩ ܡܘ ܙܥܘܪܢܐ. ܡܠܗ ܐܘ ܙܠܡ ܐܘ ܙܥܘܪܢܐ ܕܝܘܪܘ ܓܡܚܝܪ ܐ ܓܒܪܐ ܒܓܒܪܘܬܐ. ܡܠܗ ܛܘܬܪ ܡܕܐ ܕܐܘܥܕܘ ܗܫܝܐ ܢܥܝܡܐ ܩܛܠܝܢܐ ܠܗ، ܕܚܠܨܝܢܐ ܡܢܗ. ܠܐܢܐ ܒܘ ܙܒܢܐ ܗܘܐ ܥܫܝܪ̈ܝܬܐ ܗܘܝܢܐ. ܟܠ ܥܫܝܪܬܐ ܡܦܬܟܪܐ ܗܘܐ ܒܪܘܚܐ، ܐ ܓܒܪܝܕܐ ܕܗܘܢ ܩܘܝܬܪ ܡܐ ܓܒܪܐ ܕܐܚܪܢܐ، ܕܝ ܥܫܝܪܬܐ ܐܚܪܬܐ. ܐܝܢܐ ܩܕ ܡܦܬܟܪ ܠܗ ܗܘܟܐ ܩܪܐ ܠܗ ܠܢ ܢܫܝܕܐ ܘܫܓܝܠ ܐܘ ܡܝܕܢܐ ܩܘܡܝܐ ܡܥܓܒܝ. ܡܥܓܒܝ ܝܗܘܐ ܐܝ ܕܪܒܐ ܟܘ ܡܝܕܢܐ. ܛܠܝܘ ܢܥܝܡܐ 7 ܫܢ̈ܐ، 50 ܫܢ̈ܐ، 7 ܫܢ̈ܐ. ܡܦܬܟܪܐ ܬܘܟܐ ܩܛܠܬ ܠܗ. ܐܠܐ ܟܘܐ ܡܩܝܡܬ ܦܪܡܢ ܩܪܥܝܢܐ. ܡܪܗ ܠܗ ܠܐ، ܠܐ، ܠܐ ܙܝܥܝܬܘ. ܐܢܐ ܡܦܬܟܪ ܠܝ ܐܝ ܕܪܒܐ ܟܬܘܐ. ܓܡܠܦܝܢܐ ܐܢ ܢܥܝܡܐ ܚܘܪܘܢܝܕܐ، ܕܩܘܪܠ ܠܗ ܠܦܝܡܐ ܕܓܘܒܐ ܘܕܡܝ ܠܗ ܬܘܟ ܓܠܐ ܟܝܬܘ ܟܕܘ ܒܘ ܓܘܒܐ. ܐܝܢܐ ܩܕ ܡܩܕܡ ܕܚܘܪ ܒܘ ܓܘܒܐ، ܚܡܐ ܠܗ ܚܪܒ ܓܡܘ ܕܪܓܠܘܬܗ ܘܡܚܠܩ ܠܗ ܠܘ ܓܘܒܘ. ܗܢܘ ܚܠܝܨܝܢܐ ܡܢܗ. ܘܐܝܢܐ ܩܕ ܢܘܫܘ ܡܫܓܠܣܢܐ، ܓܕ ܡܝܢܐ ܢܥܝܡܐ ܘܝܢܐ ܠܕܥܝ ܗܘܐ ܣܡܐ ܓܕܫܘ، ܢܦܠ ܒܐܝܕܘ ܬܝܐ. ܝܥܢܝ ܟܝܒܢ ܡܚܠܨܝܢܐ ܪܘܚܝܢܐ ܒܡܣܠܬ̈ܐ ܕܟܬܢܐ ܢܥܝܡܐ ܗܢܐ. ܠܐ ܡܬܢܐ ܠܗ، ܚܡܝܢܝ ܕܟܬܘܝܐ ܝܬܝ ܗܘܐ ܒܓܘ ܕܝܕܗ، ܢܚܬ ܠܘ ܒܝܬܝܕܗ، طبعا جيران ܕܝܕܢ ܗܘܐ ܓܘܝܐ. ܢܚܬ ܠܘ ܒܝܬܘ ܟܠܝܐ ܐܝܬܘ ܕܡܟܬܘ، ܡܓܬܘ ܒܓܠܐ، ܫܛܚ ܠܗ ܪܘܚܗ ܗܝܣܬܢܐ، ܦܚܦܚ ܕܝܕܗ ܠܟ ܕܘܡܟ. ܡܪܠܗ ܠܗ ܩܝ ܠܟ ܕܘܡܟܬ؟ ܡܪܠܗ ܐܫܪ ܠܟ ܕܘܡܟܢܘ. ܝܐ ܡܪ ܡܟܝܕ ܒܠܒܘܟ. ܒܘ ܙܘܪ ܓܒܪ ܠܗ ܡܪܠܗ ܠܗ، ܡܪܠܗ ܠܗ، ܐܘ ܡܪ ܐܫܪ ܐܘ ܐܓܐ ܡܦܬܟܐ ܠܗ ܕܩܛܠ ܐܘ ܒܪܘ ܕܝ ܓܝܪܢܝܕܢ، ܘܝܬܘܡܘ ܕܝ ܓܝܪܢܝܕܢ. ܐܝ ܩܝܘ ܦܠܢ، ܐܘ ܡܪ ܡܝ ܟܘܕܢܘ، ܐܡܐ ܥܝܢܘܬܗ ܣܡܝܩܝ، ܟܘܡܪ ܓܬܘܐ ܙܠܡ ܪܒܘ، ܓܬܘܐ ܓܒܘܪܘ، ܟܘܒܥ ܩܘܛܐ ܠܗ ܡܘܥܕܘ. ܐܝ ܒܘܕ ܕܡܟܐ ܢܩܐ. ܡܕܡܟ ܠܗ ܨܦܪܝܬܘ ܫܒܩܐ، ܡܩܡ ܕܣܘܠܩ ܐܘ ܝܘܡܘ ܕܒܘܗܪܘ، ܥܒܝܪܘ ܠܕܪܬܝܕܢ ܡܚܐ ܠܗ ܒܘ ܬܪܥܘ، ܢܦܝܩܘ ܐܝ ܩܫܬܘ ܚܙܐ، ܡܘ ܚܝܪܝܘ ܡܘ ܐܠܘ، ܛܝܠܝ ܠܟ ܐܘ ܗܘܪ ܕܘܐ ܒܪܝܕܟ. ܟܒܥܝ ܩܛܠܝ ܠܗ، ܐܢܐ ܩܐ ܗܕ ܟܘܕܥܬ. ܐܝ ܡܘ ܢܝܣܢ ܡܘ. ܡܠܦܘܢܐ ܐܠܝܘ ܗܢܘ، ܐܝܢܐ ܣܗܡܘ ܪܒ ܛܪܝܘ، ܕܚܘܙܢ ܗܘܐ ܓܕܘܟ ܘܓܠܗ، ܟܬܠܗ caractère ܕܪܝܫܘ، ܝܥܢܝ leader type، ܗܢܘ ܗܘܐ problème ܠܓܢܝܗ، ܝܣܬܐ، ܓܕ ܚܕ ܡܠܘܟ ܡܬ ܒܠܟܝ ܣܬܐ ܐܘ ܚܕ ܡܦܬܟܪܐ ܗܢܘ ܓܕ ܗܘܐ ܠܢ ܝܘ، ܓܕ ܣܘܝܡ ܒܠܐ، ܓܕ ܣܘܝܡ ܒܠܒܘܠܐ ܒܩܪܥܝܢܐ، ܘܝܣܬܐ concurrence ܗܘܐ، ܐܝܢܐ ܡܢܗ ܗܘܐ ܝܥܢܝ ܒܘ ܙܘܝܕܘ؟ ܠܐ، ܕܗܘܐ ܚܡܐ ܓܒܘܪܐ ܕܘ ܚܘܠܘ. ܕܗܘܐ ܝܥܢܝ شخص ܓܒܘܪܐ ܡܩܬܠܘܢܘ، ܘܚܝܠܘ ܒܚܨܐ ܕܘ ܚܘܠܘ. ܡܐ ܝܙܘ ܝܥܘ. ܩܐܝܡܘ ܐܝ ܡܘܕܘ ܙܥܘܪܘ ܕܘ ܓܠܐ ܐܝ ܢܝܣܢܐ، ܡܠܐ ܡܫܝܐ ܠܗ ܐܝ ܚܡܘܬܘ ܡܘ ܡܢ ܟܝܬܘ، ܡܘ ܐܠܘ، ܐܬܝܘ ܐܝ ܓܝܪܢܐ ܡܛܝܠܐ ܠܢ ܚܒܪܘ ܕܘܪܝܫܘ ܕܝ ܩܪܝܬܘ، ܘܪܝܫܘ ܕܝ ܫܘܬܘ ܥܠܝܬܘ، ܡܚܬ ܠܗ ܥܝܢܐ ܕܡܩܛܠ ܐܘ ܓܠܐ. ܠܘ، ܡܘ ܓܡ ܠܝܬ. ܩܐܝܡ ܐܘ ܨܦܪ ܐܘ ܝܘܡܐ ܘܠܐ ܛܪܐ ܠܗ ܐܢܐ ܥܝܡܐ ܕܪܡܫܝ ܒܕܪܬܘ. ܛܪܐ ܠܗ ܚܒܝܣܐ ܒܕܪܬܘ، ܗܘܠ ܥܨܪܝܐ. ܘܥܨܪܝܐ ܒܠܠܝܘ ܩܐܝܡ ܪܘܚܐ. ܛܥܢ ܠܗ ܪܘܚܐ ܘܝܠܐ ܠܘܣܐ ܕܪܝ. ܒܘܠܐ ܠܝܘ ܗܝ ܪܘܚܐ ܟܝܒܗ ܒܝܢ ܐܪܒܥ ܠܘܣܐ ܕܪܝ ܟܝܒܗ ܒܘ ܢܘܩܘܨܘ 20، 15، 20 كيلومتر. ܡܛܝܘ ܒܠܠܝܘ ܠܘ ܒܝܬܘ ܕܘ ܒܒܘ، ܡܚܐ ܠܗ ܒܘ ܬܪܥܘ، ܢܦܝܩܝ ܩܐܝܡܝ ܐܢܐ ܚܘܢܘܢ̈ܐ ܒܪܒܪܕܬܐ، ܡܢܝ ܡܚܐ ܠܗ ܒܘ ܬܪܥܝܕܢ، ܡܘܕܝܘ ܓܒܪܘ ܠܐ ܬܘܠܝ ܬܘܝܕܘ. ܦܬܚ ܐܘ ܬܪܥܘ. ܐܠܘ ܦܬܚ ܐܘ ܬܪܥܘ، ܘܚܘܢܝܕܐ ܘܪܒܘ ܡܠܐ ܠܗ ܘܡܪ ܗܡܕ ܐܘ ܓܠܐ ܗܘܐ ܣܟ. ܡܘ ܐܠܘ ܐܘ ܗܘܪ ܕܝܕܗ ܡܛܝܠܝ. ܟܒܥܝ ܩܛܠܝ ܠܗ، ܐܢܐ ܩܐ ܡܫܡܥ ܠܝ ܠܘܟ، ܡܚܒܪ ܠܝ ܠܘܟ، ܐܢܐ ܩܐ ܚܙܐ ܒܗ ܡܟܣܝ ܡܬܣܡ. ܘܐܘܢܘ ܦܝܫ ܒܫܠܘܡܐ ܟܕܘܥܪܘܢܘ. ܗܝ ܦܠܢ ܦܝܫ ܗܪܟܐ، ܘܟܕܥܢܐ ܡܢ، ܡܘ ܕܦܝܫܘܢܘ ܗܪܟܐ، ܗܪܟܐ ܓܕ ܡܫܠ، ܓܕ ܐܡܪ ܐܝܟܘ ܗܘܝܬ. ܓܕ ܡܦܬܫ، يمكن ܐܘܕܥ ܡܣܡ ܠܝ. ܓܙܝܢܘ ܚܕ ܐܬܝܘܢܘ ܟܕܘܥܪܘܢܘ. ܬܪܘܬܐ ܐܚܘܢܐ ܚܕ ܥܡܟ ܡܘ ܠܐ. ܠܐ ܒܚܘܢܝ ܐܬܝܘܢܘ ܘܠܐ ܒܚܘܢܝ ܟܕܘܥܪܘܢܘ. ܐܘܢܘ ܡܛܝܠܝ ܠܘܟ ܐܘ ܚܒܪܘ، ܣܡ ܫܘܓܠܘܟ، ܐܘܢܘ ܟܣܝܡܘܢܘ ܫܘܓܠܝ. ܕܥܝܪܘ ܢܩܠܚ ܪܬܘ ܒܘܠܐ ܠܝܘ، ܕܥܝܪܘ ܪܫܐ ܕܐܢܐ ܥܝܡܝܕܐ. ܒܬܪ ܒܙܒܢܘ ܡܚܝܕܪ ܠܗ ܪܘܚܗ ܐܘ ܚܘܢܝܕܐ، ܡܝ ܗܘܐ ܠܗ ܐܒܪܬ ܟܓܘ. ܐܢܐ ܩܐ ܐܝܢܐ ܚܝܘ ܠܟܘܕܥܢܘ، ܐܘ ܚܘܠܘ ܐܫܡܗ ܚܢܐ ܗܘܐ، ܚܢܐ ܕܒܟܓܘ. ܐܢܐ ܩܐ ܗܝܐ ܗܘܐ، ܐܘ ܚܘܢܘ ܕܪܒܘܐ، ܚܡܢܗ ܗܘܐ. ܡܚܝܕܪ ܠܗ ܪܘܚܗ، ܡܠܡ ܠܗ ܚܝܠܘ ܕܝ ܥܫܪܬܝܕܗ، ܟܡܝ ܡܬܐ ܓܘܪܐ. ܡܛܐ ܠܗ ܥܡ ܪܘܚܗ ܘܢܚܬ ܠܪܒܘ. ܘܡܛܐ ܠܗ ܣܐ ܥܡ ܪܘܚܗ ܬܪܝ ܫܚܨܬ ܩܘܝܐ ܚܝܠܬܘܢܐ، ܛܘܥܢܝ ܐܗܐ ܛܠܘܝܐ، ܘܚܢܐ ܘܐܘ ܚܘܢܝܕܐ ܘܝܠܝܘ، ܘܓܠܐ ܘܐܘ ܚܘܢܝܕܐ ܘܝܠܝܘ. ܝܥܢܝ ܚܪܟܬܐ ܣܝܡܐ ܠܗ ܠܫܢ ܡܚܠܨܝ ܐܢܐ ܥܝܡܐ ܕܝ ܢܝܣܢܐ. ܒܣ ܠܫܢ ܡܚܠܨܝ ܐܚܘܪ ܙܝܢܕܬܐ. ܐܝܢܐ ܩܕ ܡܛܝ ܠܪܒܘ، ܘܚܘܠܬܐ ܒܪܟ ܠܗ ܒܝܬ ܠܡܘ ܣܝܡܩܬܘ ܟܡܝܢܐ ܠܗ ܒܪܒܘ، ܐܘ ܘܠܕ ܓܥܒܪܬ ܠܝ ܠܘ ܚܕܘܕ ܕܝ ܩܪܝܬܘ. ܟܡܝܢܐ ܠܐ ܐܝܬܠܡܘ ܣܝܡܩܬܘ، ܒܪܟܠܗ ܬܡܘ، ܛܠܒܠܗ ܡܐܠܘܗܘ، ܝܐ ܪܒ ܟܘܕܥܬ ܐܘܢܘ ܠܐܬܝܢܘ ܣܡܢܘ ܡܕܐ ܒܝܫܘ. ܠܘ ܕܩܛܠܘ ܬܩܬܝܠܘ ܘܠܘ ܣܡܢܘ ܙܪܪ ܥܠ ܢܘܫܘ، ܒܣ ܐܗܐ ܒܥܢܘ ܐܬܝܢܘ ܕܟܘܒܥܢܘ ܕܡܚܠܨܬܘ ܐܢܐ ܥܝ ܡܝܕܝ، ܐܬܘ ܡܝܕܝ. ܗܬ ܡܥܘܠܝ ܝܐ ܪܒ، ܠܘ ܛܘܪܬ ܠܘ ܟܠܒܐ ܢܘܒܚ، ܠܘ ܢܘܫܐ ܕܡܚܣ، ܠܘ ܬܡܐ ܕܗܘܝܐ ܒܩܪܝܬܘ، ܕܡܕܢܘ ܐܢܐ ܥܝ ܡܝܕܝ ܘܢܘܦܩܢܘ، ܕܠܐ ܣܝܡܢܐ ܙܪܪ ܥܠ ܚܕܘܕܐ. ܟܘܕܥܢܘ ܕܡܚܝܣܝ ܐܝܒܢ، ܐܪܒܘܣܐ ܩܘܝܢܐ، ܐܝ ܥܫܝܪܬܘ ܕܡܝܢܐ ܕܝ ܫܘܬܘ ܥܝܠܝܬܐ ܣܐ ܩܘܝܬܘ ܝܘ، ܘܐܚܢܢ ܣܐ ܐܬܝܢܐ ܚܐܨܪ̈ܐ ܩܕ ܡܚܪܘܝܢܐ ܚܕܘܕܐ غلبة. ܐܝܒܐ ܫܒܚܐ ܕܐܠܘܗܘ ܥܒܝܪܝ ܠܩܪܝܬܘ، ܘܥܒܝܪܝ ܠܕܪܬܝܕܢ، ܐܝ ܕܪܬܘ ܡܠܝܘ ܩܪܥܐ. ܡܘܦܩܐ ܐܢܐ ܥܝܡ̈ܐ ܘܡܕܐ ܐܢܐ ܥܝܡ̈ܐ ܡܚܬܢܐ ܥܠ ܚܨܐ ܕܐ ܫܟܨܐ ܕܩܘܝܐ ܕܟܬܘܐ ܡܒܠܐ ܥܡܪܘ ܚܝܐ، ܘܢܦܝܩܝ ܡܩܪܝܬܘ، ܒܫܒܚܐ ܕܐܠܘܗܘ ܠܘ ܒܥܒܘܪܘ، ܠܘ ܒܢܦܘܩܘ، ܢܘܫܐ ܠܘ ܡܚܣܠܗ. ܘܟܡܝ ܐܪܒܘ ܣܦܪܘܢܐ ܦܘܝܪ ܐ ܟܠܒܐ ܡܝܕܝܘܢܝ. ܘܟܠܗ ܠܝܘ ܡܕܐ ܠܐ ܡܚܣܠܗ ܒܩܪܝܬܘ. ܡܚܠܨܐ ܐܢܐ ܥܝܡܢܝ ܘܝܡܬܐ ܬܪܠܗ ܐܝ ܩܫܬܬܐ ܒܩܪܝܬܘ. ܣܦܪܘ ܡܚܣܠܗ ܐܘ ܥܕܬܐ، ܘܡܚܣܘ ܕܐܘ ܥܕܬܐ، ܗܘܪܠܗ ܚܙܐ، ܡܘܡܢܝܘ، ܘܡܪ ܐܝܟܘ ܝܘ ܐܝ ܢܝܣܢܐ، ܐܢܐ ܥܝܡܝܕܐ، ܡܘ ܐܠܘܗ ܝܐܒܘ ܐܬܝ ܘܐܚܘܢܘ ܡܒܠܝܠܗ. ܡܘ ܡܩܘܝܢܐ، ܡܘ ܐܠܗ ܐܝ ܕܪܬܬܐ ܡܠܝܬܘ ܩܪܥܐ ܝܘܐ، ܐܢܐ ܩܐ ܠܘ ܟܘܕܥܘܢܘ. ܡܩܘܝܢܐ ܠܘ ܟܘܕܥܘܢܘ. غلبة ܘܝܢܐ. ܘܡܪ ܟܘܕܥܢܘ. ܡܠܦܘܢ ܐܠܝܘ، ܝܥܢܝ ܝܥܕܘ ܐܘ ܡܕܐ ܕܟܡܚܟܬ ܟܠܗ ܗܫܡܐ ܩܡܘܣܐ ܝܦܘܝܘ. ܟܡܚܟܐ ܥܠ ܐܘ ܟܢܫܘ ܐܝ ܕܪܒܘ ܥܡܝܪܘ ܗܘܐ. ܝܥܢܝ ܟܬܘܐ ܬܡܣܬܐ ܗܘܚܐ ܩܠܐ ܕܐ ܥܫܪܝܘܬܐ، ܐܝܢܐ ܩܐ ܒܝܢ ܕܘ ܥܡܝܕܢ ܣܬܐ. ܘܡܘܚܣܬܐ ܠܘܫܐ ܠܘ ܒܥܘܐ ܬܘܐ ܩܘܝܬܐ ܪܘܚܪܢܘ. ܟܝܒܘܟ ܗܘܚܐ ܡܚܟܬ ܠܢ ܐܘ ܡܕܐ ܕܫܡܝܥܬ، ܐܘ ܡܕܐ ܕܟܘܕܥܬ، ܐܘ ܣܬܪܘܟܬܘܪܢܘ ܕܐ ܥܫܪܝܘܬܐ ܡܩܝܣ ܥܡܘܩܘ ܗܘܐ ܒܝܢ ܕܘ ܥܡܝܕܢ، ܝܥܢܝ ܐ ܩܠܬܢܝ ܐܝ ܕܪܒܘ ܡܚܘܢ ܗܘܐ، ܐܝ ܕܪܒܘ ܗܘܝܐ ܦܪܬܝܐ ܡܩܒܠ ܕܚܕܘܕܐ. ܐܝ ܩܪܝܬܘ ܡܩܒܠ ܕܝ ܩܪܝܬܘ ܝܣܬܐ ܟܬܘܐ ܥܫܪܝܘܬܐ ܒܩܪܝܬܘ ܕܡܝܢܐ ܗܢܐ ܗܘܚܐ، ܗܢܐ ܗܘܚܐ، ܚܠܝܛܐ ܢܣܬܐ ܒܩܪܝܘܬܐ ܡܫܟܠ ܗܘܐ؟ تقريبا ܟܠ ܩܪܝܬܘ ܐܘ system ܕܝ دولة ܚܠܩ ܘܝܠܗ ܬܪܬܝ ܥܫܪܝܘܬܘ. ܘܥܫܪܝܘܬܢܝ ܡܨܪܐ ܘܝܢܐ ܥܡ ܬܪܬܝ ܐܓܘܬ. ܝܥܢܝ ܗܘܢܐ ܡܩܒܠ ܕܚܕܘܕܐ ܒܩܪܝܬܘ، لشان خاطر ܕܘ ܫܡܘ ܕܘ ܐܓܬܐ. ܐܘ ܡܝܕܢܘ ܚܠܝܩ ܡܘ ܙܒܢܘ ܕܚܠܝܩܘ ܐܝ عثمانية، لشان ܕܩܕܪܘ ܦܝܫܘ ܟܠܝܘ ܥܠ ܪܓܠܗ، ܙܪܥ ܠܗ ܐܘ ܙܪܥܘ ܒܝܫܢܘ، ܒܝܢ ܟܘܪܕܘܝ، ܒܝܢ ܣܘܪܝܘܝ، ܒܝܢ ܐܘ ܥܠܡܘ ܟܠܗ. ܝܥܢܝ ܠܘ ܒܣ ܒܝܢ ܥܡܘ ܚܐ، ܒܝܢ ܐܘ ܥܡܘ ܟܠܗ ܙܪܥ ܐܘ ܙܪܥܢܘ، لشان ܕܩܕܪܝ ܦܝܫܝ ܥܠ ܪܓܠܘ. ܕܐܘ ܥܠܡܘ ܗܘܐ ܕܒܝܕܘ ܒܚܕܘܕܐ، ܕܠܘ ܡܦܬܘܚܝ ܥܝܢܘܬܐ ܘܕܚܘܙܢ ܐܝ ܫܘܠܛܢܘܬܘ ܡܟ ܣܝܡܘ، ܐܘ ܡܟ ܠܘܙܡ ܕܐܘܒܠܗ ܐܝ ܫܘܠܛܢܘܬܘ. ܘܐܝ ܫܘܠܛܢܘܬܘ ܣܘܚܪܘܐ ܥܝܢܘܬܐ ܥܠ ܐܘ ܡܕܐ ܕܣܘܝܡܘ ܐܘ ܥܡܢܘ. ܩܛܠܝ ܗܘܐ ܚܕܘܕܐ، ܣܘܚܪܘܐ ܥܝܢܘܬܐ. ܡܢܗܒܝ ܗܘܐ ܚܕܘܕܐ، ܣܘܚܪܘܐ ܥܝܢܘܬܐ. ܘܒܘ ܫܟܠܢܘ ܙܪܝܥ ܐܘ ܙܪܥܢܘ ܗܠ ܐܘ ܝܘܡܘ ܕܘ ܣܝܦܘ. ܐܘ ܥܠܡܘ ܟܠܗ ܥܡ ܚܕܘܕܐ، ܓܘܢܘܝܬ ܦܠܝܓܘ ܥܠ ܚܕܘܕܐ. ܡܛܝܐ، ܠܐ ܡܫܝܚܘܝܐ، ܠܐ ܟܠܟܘܝܐ، ܝܥܢܝ ܟܠܗ ܦܠܝܓܐ ܘܝܢܐ ܠܬܪܝ ܓܒ̈ܐ. ܩܐ ܝܘܕܥܪܝܢܐ ܗܘܚܐ ܚܕܡܬ ܕܕܥܝܢܐ ܐܫܡܘ، ܐܘ ܫܪܛܐ ܕܕܚܝܐ ܐܝ ܕܪܒܘ ܘܝܢܐ ܥܫܪܝܘܬܐ ܘܐܘ conflict ܒܝܢ ܕܘ ܥܡܘ ܡܢ ܗܘܐ ܡܝܕܐ ܕܗܢܘ ܟܡܫܬܥܐ ܕܘܪܘ ܒܘ ܣܝܦܘ ܣܬܐ. ܟܬܠܗ ܬܥܒܬܬܘ، ܟܬܠܗ تأثير ܥܠ ܐܘ ܣܝܦܘ، ܐܘ ܡܕܐ ܕܟܡܬ ܝܥܢܝ، ܐܘ ܣܬܪܘܟܬܘܪܢܘ ܡܘܛܝܢܐ ܗܝܕܝ ܗܝܕܝ ܐܢܐ ܩܐ ܥܕܘ، ܐܘ ܓܠܐ ܓܕܘܟ ܡܚܠܨܠܗ، ܡܘ ܗܢܘ، ܡܘ ܩܛܠܘ ܕܘ ܪܫܘ ܕܝ ܩܪܝܬܘ، ܡܛܝܢܐ تقريبا ܠܘܚ ܕܘ ܣܝܦܘ، ܐܘ ܣܝܦܘ ܐܝ ܕܪܒܘ ܐܬܝ ܩܘܠܐ ܗܝܕܝ ܗܝܕܝ ܠܐܪܒܘ ܠܘ ܣܝܕܪܝ ܝܣܬܐ، ܠܝ ܗܢܘ ܠܘ ܛܘܪܘ ܕܝܙܠܘ، ܐܝ ܕܪܒܘ ܡܚܘܐܠܗ ܪܘܚܗ، ܐܝ ܕܪܒܘ ܐܬܝܘ ܐܝ ܗܘܐ ܓܬܘܐ ܣܝܦܘ ܦܠܢ؟ ܐܘ ܣܝܦܘ، ܐܝܢܐ ܩܕ ܡܩܕܡܠܗ، ܡܩܪܒܠܗ ܠܛܘܪܝܙܠܘ، طبعا ܐܘ ܣܝܦܘ ܡܫܪܐ ܠܗ ܒܘ ܝܪܚܘ ܕܢܪܒܘ. ܟܠ ܕܡܛܝ ܛܘܪܝܙ ܠܗܘ ܐܬܝ ܚܐ ܒܐܘܒ، ܝܥܢܝ ܒܐܘܓܘܣܛܘܣ. ܡܐ ܐܘܓܘܣܛܘܣ ܗܠ 15 ܒܘ ܝܪܚܐ ܕܐܘܓܘܣܛܘܣ ܠܘ ܥܐܕܐ ܕܝܢ ܕܐܬܐ ܠܗ، ܒܘ ܙܒܢܢܐ ܕܐ 15 ܝܘܡܢ̈ܐ، ܗܘܝ ܩܪܘܒܐ ܩܫܝܐ ܥܠ ܐܚܘܐ ܘܥܠ ܒܕܒܐ. ܒܣ ܡܩܡ ܕܡܫܪܐ ܩܪܘܒܐ، ܡܩܡ ܕܗܘܐ ܗܓܘܡܐ ܥܠ ܒܕܒܐ، ܟܬܒܐ ܣܪܘܚܢ ܐܓܐ، ܐܘܢܐ ܟܬܒܠܝ ܫܪܘܟܝܢ. ܫܪܘܟܝܢ، ܐܘ ܟܘܪܕܘܝܐ، ܐܘ ܪܘܚܡܐ، ܐܘ ܚܒܪܐ ܕܣܘܪܝܝܐ. ܝܥܢܝ ܗܢܐ ܣܡܠܗ ܛܒܘܬܐ ܚܘܬ ܚܣܝܐ ܡܕܬܐ، ܚܘܬ ܩܫܐ ܡܕܬܐ ܕܣܘܪܝܝܐ، ܝܥܢܝ ܚܘܬ ܚܐ ܪܒܐ غلبة ܛܒܘܬܐ ܣܡܠܗ ܐܘ ܙܠܡܢܐ. ܐܝܢܐ ܩܕ ܡܚܠܐ ܒܡܥܪܐ، ܠܝܛܝܘܬܐ ܕܡܚܠܐ ܒܡܥܪܐ، ܘܫܡܝܥܝ ܟܠܗ ܐܣܘܪܝܝܐ ܕܟܣܠܩܝ ܡܘ ܡܕܒܪܐ ܕܢܨܝܒܝܢ ܡܩܪܝܘܬܐ ܕܘ ܩܠܟ، ܟܣܠܩܝ ܠܡܪܝ ܒܒܐ ܘܣܪܘܚܢ ܟܡܚܡܠܗ. ܘܡܬܡܐ ܟܡܫܕܪܗ ܠܒܕܒܐ ܐܘ ܠܐܚܘܐ. ܝܥܢܝ ܐܘ ܚܕ ܕܟܣܠܩ ܠܡܪܝ ܒܒܐ، ܟܣܠܩ ܠܝ ܐܠܦܐ ܐܘ ܠܝ ܓܡܝܐ ܕܘ ܫܝܢܐ. ܠܐ ܟܐܡܪ ܡܝܕܝ ܠإنسان ܣܘܪܝܝܐ، ܗܢܐ ܣܪܘܚܢ. ܟܘܠܗ ܡܪܐ ܘܟܡܫܕܪ ܢܫ̈ܐ ܐܥܡܝ̈ܐ ܟܡܣܠܩܢܗ ܡܚܠܨܢܗ. ܝܥܢܝ ܐܘ ܛܘܪܐ ܕܐܝܙܠܗ ܡܐ ܣܪܘܚܢܐ ܡܚܫܒܐ ܡܠܦܢܐ ܐܠܝܐ، ܝܥܢܝ ܐܘ ܐܓܐ ܗܝ ܗܘܐ ܬܡܐ ܝܣܬܐ. ܗܝ ܚܐ ܡܢܗ ܐܓܐ ܗܘܬ ܗܘܐ. ܟܬ ܗܘܐ ܒܝ ܚܓܐ ܘܒܝ ܣܪܘܚܢܐ. ܒܘ ܙܒܢܐ ܕܘ ܣܝܦܐ، ܟܠܒܝܐ ܘܥܡܝܕܐ ܘܥܡܐ ܕܣܪܘܚܢ ܒܘ ܚܒܝܣ ܗܘܐ. ܘܐܥܡܐ ܣܢܐ ܟܬ ܗܘܐ ܚܒܝܣܐ ܚܓܐ. ܚܓܐ ܛܪܝ ܗܘܐ ܠܗ ܐܘܐ ܒܪܝܕܐ ܚܣܢ. ܚܣܢ ܒܝ ܚܓܐ، ܘܐܢܐ ܥܡܝܕܐ ܛܪܝ ܗܘܐ ܠܗ ܒܬܪܗ، ܗܢܐ ܣܝܡܝ ܗܘܐ ܐܝ ܪܫܢܘܬܐ. ܘܣܪܘܚܢ ܒܕܘܟܬܐ ܕܟܠܒܝܐ ܗܘܐ. ܐܢܐ ܥܡܐ ܕܚܓܐ ܛܠܥ ܥܡܗ ܡܐ ܣܘܪܝܝܐ، ܒܣ ܐܢܐ ܥܡܐ ܕܒܝ ܣܪܘܚܢ ܠܐ ܛܠܥ. ܘܦܐܫ ܨܕܩ ܥܡ ܣܘܪܝܝܐ، ܘܣܠܩ ܠܒܕܒܐ، ܐܡܪ ܠܢ، ܐܡܪ ܐܢܐ ܐܝܕܥܘ ܒܫܪܪܐ ܕܐܕܡܐ ܡܐ إنسان ܣܘܪܝܝܐ ܠܐ ܟܡܚܪܢܐ. ܘܐܘ ܡܕܐ ܕܠܙܡܟܘ ܐܢܐ ܚܕܝܪܐ ܐܠܝܟܘ. ܡܐ ܡܕܦܢܟ، ܡܐ ܒܘܓܪܐ، ܡܘ ܒܪܬ، ܡܘ ܡܘܟܠܐ، ܡܘ ܡܫܬܝܐ، ܡܝ ܡܠܚܐ، ܡܐ ܚܝܛܐ، ܡܐ ܟܠ ܡܕܐ ܕܠܙܡܟܘ. ܐܢܐ ܩܘܡܝܟܘ، ܗܠ ܕܟܝܬܐ ܐܥܠܝܟܘ ܥܣܩܘܬܐ. ܒܣ يمكن ܢܩܠܬ ܣܘܠܩܢܐ ܥܠ ܪܫܝܟܘ بشكل ܟܡܩܬܢܐ. ܗܬܐ ܣܢܐ ܠܫܢ ܕܡܚܘܝܢܐ ܪܘܚܝ ܠܐ ܛܝܚ ܪܝܢܐ. ܕܠܐ ܡܕܝܪܝ ܐܝ ܥܫܪܬܝܕܢ، ܐܠܐ ܐܝܕܥܘ ܒܚܝܐ ܙܪܪ ܐܥܠܝܟܘ ܠܐ ܟܣܡܢܐ. ܝܥܢܝ ܡܢ ܐܡܪ ܗܘܐ، ܝܥܢܝ ܩܕ ܣܡܢܐ ܗܘܟܐ ܚܕ ܚܘܪܘ ܟܬܝܢܢ ܚܘ ܒܣ ܠܐ ܟܣܡܢܐ ܡܕܐ، ܝܥܢܝ. ܐܝ، ܠܐ ܟܣܡܢܐ ܡܕܐ. ܐܝ. ܘܗܝ ܐܘ ܙܠܡܢܐ ܕܘܡ ܠܝ، ܐܝܢܐ ܩܕ ܗܘܐ ܛܝܒܐ ܡܚܫܢܐ، ܛܝܒܐ ܡܥܓܙܢܐ، ܫܕܪ ܗܘܐ ܚܐ ܡܓܪܐ ܥܐܕܐ، ܡܚܒܪ ܗܘܐ ܒܕܒܐ، ܘܐܡܪ ܗܘܐ ܐܘ ܡܕܢܐ ܟܬܘܒܐ ܗܘܐ ܡܪܐ ܪܘܚܝܟܘ. حتى ܐܘ ܝܘܡܐ ܕܗܓܡܐ ܥܠ ܩܪܝܬܐ، ܥܠ ܒܕܒܐ، ܡܫܕܪ ܠܗ ܚܒܪܐ، ܐܡܪ ܠܗ ܐܕܠܐ ܠܝܘ ܩܕ ܗܓܡܝ ܐܥܠܝܟܘ ܗܘܘ ܚܕܝܪܐ. ܘܒܝ ܗܘܐ ܠܗ ܣܝܩܠܬ ܘܡܩܘܝ ܗܘܐ ܠܗ ܘܐܡܪܐ ܠܐ ܙܝܥܝܬܘ ܟܠܝܐ ܦܘܬܝܗ. ܠܐ ܫܡܥܝܬܘ ܠܘ ܚܒܪܐ ܕܬܢ ܢܫܐ، ܠܐ ܢܝܡܢܬ، ܠܐ ܕܝ دولة، ܠܐ ܕܐܢܐ ܐܓܘܐ، ܠܐ ܬܢ ܢܫܐ. ܡܠܦܢܐ ܐܠܝܐ، ܒܣ ܐܢܝ ܣܝܡܝܢܐ ܗܘܟܐ ܐܫܡܐ ܚܝܪܝܢܐ ܒܟܘܡܢܬܘܬ ܒܘ Facebook ܒܘ YouTube، ܟܬܠܢ ܦܪ̈ܓܢܐ غلبة، تقريبا 200، 250 ܒܦܠܛܦܘܪܡܬ ܐܝܕܢ، ܟܠ ܚܕ ܟܘܟܘܬܘ ܡܕܐ، ܟܡܥܒܪܝܢܐ ܐܫܡܐ ܫܝܘܠܐ ܕܡ ܦܪ̈ܓܢܐ ܣܬܐ، ܒܘܬܪ ܐܢܐ ܓܙܢܐ ܒܝ ܠܝܣܬܐ ܕܐ ܫܝܘܠܐ ܕܟܬܠܝ، ܒܩܡܝܬܐ ܚܝܪܝܢܐ ܗܪܟܐ ܒܘ YouTube ܡܢ ܟܝܬܘ، ܟܘܡܢܐ، ܩܕ ܣܝܡܝܢܐ ܗܘܟܐ، ܝܐ، ܟܝܬܘ، ܓܘܠܝ ܚܝܕܪܝ ܡܐ ܒܝܢܐ ܟܡܦܪܓܝ، ܡܐ ܣܘܝܣܪܐ ܡܠܟܐ ܫܩ، ܘܡܐ ܬܘܪܟܝܐ ܣܬܐ ܢܫ̈ܐ ܟܡܦܪܓ ܒܘ YouTube، ܘܡܐ ܐܘܣܛܘܪܝܐ ܘܡܐ ܐܘܣܬܪܠܝܐ ܟܘܚܘܙܢܐ ܒܘ Facebook ܢܫ̈ܐ ܕܟܡܦܪܓ، ܟܝܬܘ ܗܢܐ، ܝܘܡܢ ܡܟܪܘܡܐ ܟܘܡܪ، ܡܚܟܝ ܒܩܡܝܬܐ ܥܠܝ ܗܢܐ، ܥܠ ܡܕܐ ܕܗܘܝ ܒܡܥܪܐ، ܓܕܘܬܝܢܐ ܠܬܡܐ ܟܘܡܢܐ. ܒܣ ܐܘ ܫܝܘܠܐ ܕܡܥܪܐ ܒܩܡܝܬܐ ܕܘ ܣܝܦܐ ܝܘ ܗܘܝ ܝܣܬܐ ܒܬܪ ܝܘ؟ ܠܐ، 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 ܒܬܪ. ܗܢܐ ܥܣܐܣ ܟܬܒܐ ܠܗ ܣܒܪܘ ܕܐܘ ܚܓܝ ܕܝ ܩܪܝܬܘ ܠܐ ܩܘܛܐ ܠܗ، ܡܐ ܝܗܘܐ ܠܗ ܠܚܕܘܕܐ. ܗܬܐ ܟܠܝܡ ܠܬܘܢ ܐܠܝܘ. ܗܬܐ ܒܬܪ ܡܘܣܝܦܘ ܝܘ، ܗܬܐ ܐܝ ܚܕ ܝܢܐ ܕܟܘܪܡܢܓ ܣܡܐ ܕܗܢܐ ܕܥܫܪܝܘܬܐ ܕܟܘܪܡܢܓ ܣܡܐ ܝܘ، ܓܕܘܬܝܢܐ ܠܬܡܘ. ܒܣ ܚܘܙܝܢܐ ܐܝܕܐ ܟܝܬܘ ܟܘܡܢܬܘܬ ܫܝܘܠܐ ܡܐ ܡܦܪܓܘܢܐ، ܡܝܕܝܢܢܐ. ܟܬܒܐ ܚܕ ܟܘܡܢܘ ܟܬܘܒܐ ܝܠܗ، ܩܝܘ ܠܝܒܢ ܣܝܡܝܢܐ ܦܘ ܚܘܡܘ، ܝܣܬܐ ܟܠܘܙܡ ܣܝܡܝܢܐ ܦܘ ܚܘܡܘ ܒܝܢ ܠܘ ܡܣܥܕ ܘܓܠܐ ܢܝܣܢܐ ܒܝ ܓܒܘܪܘܬܘ. ܐܘܢܘ ܫܡܥܢܘ ܒܫܡܐ ܕܘ ܡܣܥܕ ܦܠܢ، ܒܣ ܓܠܐ ܢܝܣܢܐ ܠܐ ܫܡܥܢܘ، ܩܝܘ ܟܡܬ ܠܐ ܫܡܝܥܐ ܘܟܐ ܓܕܘܟ ܓܠܐ ܢܝܣܢܐ ܡܠܦܘܢ ܐܠܝܘ. ܗܝ ܓܠܐ ܢܝܣܢܐ ܝܕܝܥܘ ܗܘܐ، ܘܥܠ ܠܫܘܢܐ ܕܢܘܫܐ ܟܠܗ ܕܒܕܒܐ ܕܘ ܣܕܪܝ ܕܚܪܒܐ ܒܫܟܒܐ. ܝܥܢܝ ܝܕܝܥܘ ܗܘܐ ܒܝ ܡܢܛܝܩܝܕܐ. ܐܘ ܩܘܢܘ ܒܘ ܛܘܪܝܕܐ ܝܕܝܥܘ ܝܥܢܝ. ܝܕܝܥܘ ܗܘܐ ܗܘܠ ܐܕܝܘܡ ܐܣܘܝܕܢ، ܫܡܥܢܘ ܓܠܒܐ ܡܣܘܝܕܢ ܕܫܓܝܠܝ ܐܥܠܗ، ܒܣ ܐܘܢܘ ܠܐ ܒܥܘܝܢܘ، ܝܥܢܝ، ܡܫܓܢܘ ܥܠ ܓܕܝ، ܥܠ ܕܟܬܝܘ ܓܕܝ. ܕܗܘܐ غير ܢܘܫܘ ܕܡܪܘܝܢ ܡܫܓܠܘܝܢܘ ܐܥܠܗ، ܐܘܢܘ ܠܐ ܟܒܥܢܘ ܒشكل ܫܘܒܗܘܪܘ، ܐܠܘ ܓܕܝ، ܠܐ ܬܝܘ ܓܕܝ ܘܒܣ، ܐܘ ܓܕܘ ܕܢܘܫܐ ܕܥܨܢ ܗܘܐ ܒܕܒܐ ܟܠܗ ܗܘܐ. ܠܫܢ ܟܠܗ ܦܠܚ ܠܗ ܘܟܬܫ ܠܗ. ܡܘܚܣܬܢܐ، ܡܝܩܪܘ ܝܘ ܓܠܒܐ ܐܫܡܐ، ܘܓܠܒܐ ܢܘܫܐ ܡܚܟܢ ܗܘܐ ܐܥܠܗ، ܫܡܥܢܘ ܡܠܫܘܢܐ ܕܓܠܒܐ ܢܘܫܐ، ܐܡܝ ܗܩܐ ܣܒܪܢܘܫܘ ܒܘ ܢܝܫܢ ܕܝܕܗ ܩܘܝܘ ܗܘܐ، ܐ ܣܦܪܘܢܐ، ܐ ܩܩܘܢܐ ܒܝ ܗܘܐ ܩܘܛܐ ܗܘܐ ܠܗ، ܡܥܨܒ ܗܘܐ ܠܗ. ܓܡܚܟܝܢܐ ܥܠܗ ܒܬܪ ܡܢ ܣܡܠܗ ܒܕܒܐ ܠܝܟܘ ܡܛܝ. ܐܝܢܐ ܩܝܘ ܥܒܪܝܢܐ ܗܘܟܐ ܒܪܘܝܘ ܥܕܘ ܒܘܫܝܠܘ ܕܘ ܣܝܦܘ، ܐܝܢܐ ܩܕ ܠܬܝܡܝ ܚܝܕܘܪܐ، ܝܥܢܝ ܠܬܝܡܝ ܕܘܬܢ ܠܘ ܩܛܠܘ ܕܘ ܥܡܝܕܢ، ܒܩܡܝܬܘ ܠܝܟܘ ܐܬܢ ܡܠܦܘܢ ܐܠܝܘ، ܠܘ ܣܝܕܪܝܘ، ܠܐܪܒܘܝܘ، ܠܝܢܐ ܩܪܝܘܬܐ ܕܘ ܗܢܘ ܕܘ ܛܘܪܘܕܝܙ ܠܗ ܡܩܕܡܐ؟ ܗܝ ܐܘ ܥܡܝܕܢ ܛܘܪܝܙܠܘ، ܝܥܢܝ ܐܘܢܘ ܚܘܙܝܢܘ ܕܟܬܒܐ ܡܛܟܣܘ. ܟܬܒܐ ܝܠܗ بشكل ܛܘܟܘܣܘ، ܘܦܨܝܚܘ ܝܘܢܘ ܕܗܘܟܐ ܣܡܐ ܕܩܕܝܪܝ ܡܚܠܨܝ ܪܘܚܝܐ. ܙܐ ܐܕܝܘܡ ܡܣܬܢܐ ܩܘܕܪܝ ܘܝܢܐ ܥܠܡܝܕܐ ܡܚܝܕܝܢܐ. ܗܢ ܡܚܝܕܝ ܒܘ ܫܡܘ ܕܘ ܣܝܦܘ. ܐܕ ܠܐ ܬܘܝܢܐ ܡܚܝܕܐ ܝܥܢܝ. ܒܥܝܕ ܒܘܒܐ ܘܝܢܐ، ܩܛܠܝ ܗܘܐ ܚܕܘܕܐ، ܡܕܝܪܝ ܗܘܐ ܚܕܘܕܐ، ܐܬܝ ܐܘ ܣܝܦܘ ܡܚܝܕܝ. ܘܒܝܘܕܥܘ ܕܬܐ ܗܘܝ سبب ܠܘ خلاص ܟܠܗ. ܠܬܝܡܝ ܠܚܕܘܕܐ، ܡܩܪܪܐ، ܡܪܗ ܓܠܘܙܡ ܛܘܪܝܢܐ ܐܪܒܘ. ܡܪܦܝܢܐ ܠܗ. ܐܪܒܘ ܠܝܒܐ ܩܠܥܘܬܘ، ܕܟܝܘܬܘ ܡܚܨܝܐ، ܘܪܚܩܬܘ ܝܘ ܡܛܘܪܝܙܠܘ، ܪܚܩܬܘ ܝܘ ܡܩܪܝܘܬܘ ܕܒܝܬ ܪܝܫܐ، ܕܗܘܝܢܐ ܪܚܘܩܐ ܡܚܕܘܕܐ، ܕܗܘܝܢܐ ضعيف ܓܠܒܐ. ܓܠܘܙܡ ܩܝܡܝܢܐ، ܗܘܝܢܐ ܩܪܝܒܐ ܠܚܕܘܕܐ. ܘܥܡܘ ܕܐܪܒܘ، ܗܢ ܡܢܗ ܐܙܝܘ ܠܚܘܘ، ܥܨܝ ܒܡܪ ܐܠܝܘ، ܘܝܫܘܬܘ ܥܠܝܬܘ، ܐܙܢܝܘ ܠܡܪ ܡܠܟܐ، ܥܨܢ ܒܡܪ ܡܠܟܐ. ܘܐܘ ܣܝܕܪܝ ܘܚܪܒܐ ܡܫܟܐ، ܣܬܝܪܝ ܒܕܒܐ. ܘܐܝ ܚܪܒܐ ܠܗ ܣܬܝܪܘ ܒܡܪ ܡܠܟܐ. ܘܗܢܘ ܐܘ ܪܢܝܢܘ ܕܣܡܐ، ܠܫܢ ܕܗܘܢ ܡܘܪܘ ܠܚܕܘܕܐ، ܕܗܘܢ ܩܪܝܒܐ ܠܚܕܘܕܐ. ܘܐܝܢܐ ܩܕ ܡܫܪܐ ܠܗ ܐܘ ܩܪܘܒܐ ܒܕܒܐ، ܟܠ ܝܘܡܘ ܐܙܝܘ ܡܡܪ ܡܠܟܐ، ܡܘ ܓܒܪܐ ܡܨܠܚܐ، ܠܝ ܡܥܘܢܐ ܕܒܕܒܐ. ܥܨܪܝܐ ܕܘܥܪܝ ܗܘܐ، ܡܫܕܪܝ ܗܘܐ ܣܦܪܘ ܡܘ ܚܪܢܐ. ܒܘ ܫܟܠܘ، ܗܘܠ ܬܝܡ ܐܘ ܣܝܦܘ، ܗܘܟܐ ܒܘ ܛܘܟܘܣܢܘ، ܐܝ ܡܥܘܢܐ ܠܐ ܩܛܝܥ ܠܗ ܡܚܕܘܕܐ. ܘܒܘ ܫܟܠܢܘ ܡܚܫܪܐ. طبعا ܐܘ ܣܝܕܪܝ ܘܚܪܒܐ ܡܫܟܐ، ܡܘ ܣܝܕܪܝ ܐܙܝܘ ܟܬܒܐ ܠܗ 20 ܒܘܬܐ، ܡܩܡܐ ܐ 20 ܒܘܬܐ، ܘܐܙܢܝܘ ܠܒܕܒܐ، ܓܠܐ ܢܝܣܢܐ، ܘܥܒܪܘ ܕܝ ܚܘܠܬܘ، ܘܡܚܠܬܝܕܐ ܘܫܪܘ، ܐܢܐ ܒܢܝ ܕܘ ܚܘܠܘ. ܐܣܝܘܡܐ ܕܘ استراتيجي، ܝܘܢ ܡܟܪܘܡܣܬܐ ܟܡܫܐܠ، ܐܣܝܘܡܐ ܕܘ استراتيجي، ܗܢܝ ܐܡ ܒܝܢܘܢܐ ܡܢ ܘܝܢܐ ܡܠܦܘܢ ܐܠܝܘ؟ ܒܕܒܐ. ܐܝ، ܒܣ ܡܢ ܘܝܢܐ، ܝܥܢܝ، ܐܪܝܫܘܢܐ ܡܢ ܘܝܢܐ؟ ܚܕ ܡܢܗ ܗܝ ܓܕܝ ܗܘܐ، ܘܕܢܚ ܕܒܟܓܘ، ܘܟܬܘܐ ܡܒܕܒܣܢܐ ܫܩܨܬ. ܝܥܢܝ ܗܢܝ ܡܛܟܣ̈ܐ ܒܩܡܝܬܐ ܕܟܠ ܡܕܐ ܣܟܪܗ ܐܕ ܕܪܒܐ، ܐܕ ܬܪܥܐ، ܐܕ ܬܠܡܘܬܐ ܕܟܬܘܐ ܦܬܝܚܐ ܚܕܪܐ ܩܪܝܬܐ. ܣܟܪܗ ܫܘܪ̈ܘܢܐ ܘܡܥܕܠܗ ܡܛܟܣ̈ܐ ܪܘܚܝ̈ܐ ܕܐܘ ܗܘܓܡ ܠܐ ܗܘܐ ܩܘܝܐ ܘܓܠܒܐ. ܠܐ ܩܕܪܝ ܚܝܦܘ ܗܘܓܡܝ. ܝܥܢܝ ܣܡܗ ܕܪܓܐ. ܡܛܟܣ̈ܐ 3 ܣܝܥܘܬܐ ܩܬܠܘܢܐ. ܚܕܐ ܡܢܗ ܩܪܘܬܐ ܠܝ ܩܪܝܬܐ، ܠܫܢ ܕܐܕ ܣܘܒܐ، ܐܕ ܢܪܡܠܘܬܐ، ܐܘ ܥܡܐ، ܐܕ ܢܥܝܡܐ، ܕܗܘܢ ܡܣܪܐ، ܕܠܐ ܙܝܥܝ، ܕܠܐ ܪܓܦܝ ܓܠܒܐ. ܘܣܡܗ ܓܘ ܕܐ ܚܪܬܐ، ܕܐ ܬܪܬܝ ܡܚܬܠܗ ܒܘ ܦܠܓܐ، ܘܐܝ ܩܘܝܬܐ ܕܟܠܗ ܡܚܬܠܗ ܒܘ ܪܝܫܐ. ܠܫܢ ܐܗ ܗܓܘܡܐ ܕܣܝܡܢܗ ܡܬܡܐ. ܘܓܕܝ ܒܘ ܪܝܫܐ ܗܘܐ. ܟܬܘܐ ܐܥܡܗ ܟܡܐ ܫܩܨܬ ܡܗܝܡܢܘܐ ܐܦܗ، ܐܡܪܘܐ ܠܗ ܗܬܘ ܦܘܫܘ ܚܘܬ ܛܝܠܠܐ ܐܠܝ، ܢܛܪܘ ܚܨܝ، ܒܝܢܘܬܢܐ ܠܐ ܥܒܪ ܢܫܐ، ܘܗܬܘ ܠܐ ܚܪܘܟܘ ܡܚܪܢܐ. ܐܘܙܦܘܐ ܥܠ ܫܘܪܘܢܐ ܚܕܘ ܛܝܪܐ، ܘܡܗܘܪܘܐ ܥܠ ܐܝ ܛܝܘܬܐ ܡܗܙܡܡܐ ܩܘܡܗ. ܝܥܢܝ ܓܕܘܟ ܒܘ ܓܪܘܦܢܐ ܕܟܬܘܐ ܝܢܐ ܒܩܡܘܬܐ، ܚܕ ܪܡܚܐ ܗܘܐ، ܝܥܢܝ ܗܢܝ ܛܘܪܝ ܐܝ ܥܝܢܐ ܕܘ ܕܫܡܢ ܝܢܐ ܩܕ ܓܠܒܐ ܙܝܥܝ ܗܘܘ ܡܢܝ ܝܢܐ ܩܕ ܡܫܡܥܘܐ ܩܘܠܗ، ܕܡܗܘܪܘܐ ܥܠܝܗ، ܝܥܢܝ ܕܡܙܪܛܘܐ ܥܠܝܗ. ܘܒܘ ܫܟܠܢܐ، ܝܥܢܝ، ܩܛܝܠܗ ܓܠܒܐ ܢܫ̈ܐ ܣܢܐ، ܘܣܡܠܗ ܢܡܣ ܫܦܝܪܬܐ ܠܘ ܥܡܝܕܢ. ܝܥܢܝ ܠܐ ܪܘܚܗ ܣܡܠܗ، ܣܡܠܗ ܠܘ ܥܡܝܕܢ ܟܠܗ ܕܒܕܒܗ. ܒܣ ܡܠܦܘܢܐ ܐܠܝܐ، ܝܥܢܝ، ܐܘ ܗܢܐ ܩܡܘܝܐ ܕܣܡܗ ܬܡܐ ܒܘ ܛܘܪܐ ܕܐܙܠܐ، ܡܠܡܗ ܐܘ ܥܡܐ ܠܚܕܘܕܐ، ܡܠܬܡܢܗ ܒܕܟܘܬܐ ܢܘܩܙܝܘܬܐ، ܕܐܘ ܕܦܘܥܘܬܐ ܗܘܐ ܦܫܛܪ ܐܠܗ، ܘܕܠܐ ܗܘܢ ܡܒܪܒܙܣܬܐ ܕܩܘܕܪܝ ܗܓܡܝ ܥܠܝܗ ܡܚܨܒܪ، ܝܥܢܝ، ܟܬܘܐ ܦܬܟܪ ܒܬܪܐ. ܠܬܝܡܝ ܚܕܝܪܐ. ܒܠܐ ܐܘ ܡܘܟܠܬܐ، ܐܝ ܡܘܢܬܐ، ܐܗ ܚܝܘܢܕܬܐ، ܟܠ ܡܕܐ ܕܟܬܘܐ ܠܗ ܡܘܒܠܗ، ܐܗ ܓܠܬܐ، ܝܥܢܝ ܒܪܚܐ ܡܘܒܠܗ ܐܘ ܡܕܬܐ ܕܠܐ ܦܝܫܝ ܩܡܘ ܩܘܪܐ، ܩܡܘ ܚܡܐ، ܝܥܢܝ ܟܠ ܡܕܐ ܚܘܬ ܓܠܘܙ ܡܘܒܠܗ ܥܡ ܪܘܚܝܗ. ܘܗܘ ܚܣܢܐ ܒܚܘܐ ܡܕܪܪܐ ܗܘܢ ܒܚܘܝܘܕܐ ܪܒܐ، ܡܥܘܢܐ ܚܕܘܕܐ، ܘܒܚܘܐ ܟܬܘܐ ܠܗ ܚܕ ܡܕܝܘܝܐ ܐܫܡܗ ܡܘܣܐ ܐܣܘ. ܗܢܘ ܐܝܢܐ ܩܕ ܐܬܝ ܠܚܘܐ، ܐܕܝܥܝ ܠܗ ܕܟܬܘܐ ܙܠܡ ܓܠܒܐ ܚܟܝܡܐ، ܝܕܥܬܢܐ ܒܘ ܩܪܒܐ، ܘܝܥܢܝ ܙܠܡ ܪܟܝܘܝܐ. ܗܘܐ ܠܗ ܐܝ ܐܕܪܐ ܕܘ ܚܪܒ ܟܠܗ ܒܐܝܕܗ. ܘܒܗܘܐ ܐܡ ܡܝܐ ܒܟܝܠܐ، ܐܘ ܡܘܟܠܐ ܒܟܝܠܐ. ܠܫܢ ܕܐܘ ܡܘܟܠܐ ܘܫܬܘܝܐ ܠܐ ܬܘܝܐ. ܘܐܡܪܘܐ ܕܐܝܕܐ ܕܐܘ ܡܘܟܠܐ ܘܫܬܘܝܐ ܬܘܝܐ ܡܥܠܝܢܐ، ܢܩܝܐ ܓܡܝܬܝܢܐ. ܡܠܦܘܢܐ ܐܠܝܐ، ܣܥܝܕ ܕܡܝܪ ܟܘܟܘܬܘ ܫܝܠܐ ܟܐܡܪ ܐܘ ܣܒܒ ܕܠܐ ܢܦܩ ܐܫܡܐ ܕܓܕܘܟ ܓܠܐ ܢܝܣܢܐ ܥܓܒܐ، ܐܝ ܩܠܬܐ ܕܐ ܥܫܝܪܝܘܬܐ ܕܟܬܘܐ ܡܩܡ. ܗܠ ܓܕܘܟ ܡܝ ܥܫܝܪܬܐ ܕܘ ܡܩܒܠ ܗܘܐ ܡܘܚܐ ܠܐ ܢܦܩ ܐܫܡܐ ܕܡܢܐ ܘܩܫܐ ܣܠܝܡܢ ܚܢܘܣܬܐ ܒܘ ܟܬܒܐ ܟܐܡܪ ܠܐ ܟܡܒܚܣ ܡܐ ܓܕܘܟ ܡܐ ܓܠܐ ܢܝܣܢܐ. ܥܓܒܐ. ܒܠܐ، ܚܘܪܝ ܚܢܘ، ܚܘܪܝ ܣܠܝܡܢ ܟܬܒܠܗ ܥܠܗ. ܐܘܟܝ. ܟܬܒܠܗ ܥܠܗ ܫܦܝܪܐ ܓܠܒܐ. ܗܝ ܟܘܕܥܬ، ܚܘܕ ܡܠܝ ܠܘܟ، ܐܘ ܫܡܝܕܐ، ܐܘ ܫܘܒܗܪܝܕܐ ܒܘ ܣܕܪܝ ܒܚܪܒܐ ܡܫܟܒܐ ܘܒܕܒܗ. ܒܣ ܐܘܢܘ ܚܘܕ ܡܪܠܗ ܠܘ ܡܢ ܘܫܡܗ؟ ܣܥܝܕ ܕܡܝܪ. ܣܥܝܕ ܕܡܝܪ ܣܐ ܚܘܕ ܡܪܠܗ، ܐܘܢܘ ܒܘ ܙܒܢܐ ܕܟܬܝ ܒܪܒܘ، ܡܐ ܒܪܢܫܐ ܥܪܒܝܐ ܠܐ ܫܡܥܢܐ ܕܡܚܟܐ ܠܗ ܘܡܪܠܗ ܓܠܐ ܢܝܣܢܐ. ܘܐܝ ܕܪܒܐ ܟܘܐ، ܗܝ ܥܪܒܝܐ ܢܫܐ ܠܐ ܟܡܫܓܠܐ ܥܠ ܡܐ ܥܪܒܐ. ܐܝ، ܒܣ ܗܝ ܝܪܘ ܒܘ ܣܕܪܝ تحت ܟܢ ܓܕ ܐܓܦܐ ܕܐ ܚܘܠܘܢܐ ܕܒܟܓܘ. ܒܟܓܘ. ܘܡܘܪܘܐ ܘܗܢܐ ܣܡܐ، ܗܢܐ، ܝܥܢܝ، ܣܡܐ ܓܒܪܐ ܪܒܐ. ܐܢ ܢܘܟܪ̈ܝܐ ܟܡܛܢ ܒܚܙܝܕܐ. ܒܣ ܐܘܢܘ ܒܪܒܘ ܠܐ ܫܡܥܢܐ. ܫܪܪܐ. طبعا ܚܠ ܟܘܕܥ يمكن حسد ܝܘ، ܐܢ ܢܫ̈ܐ ܟܡܝܚܙܕܝ ܡܚܕܘܕܐ، ܐܝ ܒܘܢܝܐ ܕܘ ܐܬܪܐ غير شكل ܝܘ. ܒܣ ܓܠܒܐ ܫܡܥܢܐ ܡܐ ܢܫ̈ܐ ܕܡܝܢܐ ܐܘ ܒܒܐ ܕܩܫܐ ܣܠܝܡܢ، ܫܡܥܘܢ ܡܛܘ، ܕܗܘܐ ܡܠܝ ܡܫܓܠ ܗܘܐ ܐܥܠܗ ܗܪܟܐ. ܘܒܪܘܡܐ، ܒܐܠܡܢܝܐ ܘܒܗܘܠܢܕܐ ܡܫܓܠ ܗܘܐ ܐܥܠܗ ܓܠܒܐ. ܝܥܢܝ ܫܓܝܠܐ ܥܠܗ ܒܣܘܪܝܘܬܐ ܘܓܠܒܐ. طبعا ܗܝ ܐܘ ܪܟܠܡ ܟ ܠܙܡ ܗܘܐ ܡܢ ܐܢܫ̈ܐ ܕܘ ܒܝܬܐ. ܡܢ ܢܘܟܪܝܐ ܝܠܗ ܚܠܒܐ ܢܛܪ ܡܕܐ. ܝܐ. ܐܝܢܐ ܩܝܘ ܕܥܪܝܢܐ ܠܘ ܗܢܘ ܠܗܓܘܡܐ ܕܗܘܝ ܒܘ ܣܝܦܐ، ܐܘ ܡܕܐ ܕܡܚܟܐ ܠܘܟ ܕܡܛܟܣ̈ܐ ܪܘܚܝ̈ܐ ܒܘ ܛܘܪܐ ܕܐܝܙܠܐ، ܐܝܢܐ ܩܕ ܡܫܓܘܐ ܠܢ ܠܘ ܚܕܪܐ ܕܝ ܬܚܪܙܬܐ، ܐܝܢܐ ܩܕ ܡܚܟܐ ܠܘܟ ܐܘ ܫܟܠ ܕܣܡܐ ܟܕ ܚܕ ܡܥܡܪ ܫܘܪܐ ܕܬܚܘܡܐ ܚܕܪܐ ܕܐ ܩܪܝܘܬܐ، ܒܩܡܝܬܐ ܚܕ، ܘܒܬܪ ܕܬܪܝ، ܝܥܢܝ ܟܕ ܥܣܩܬܐ، ܡܚܘܨܪܐ، ܬܘܠܗ ܩܘܢܛܪܘܠ ܥܠܗ. ܗܢܐ ܐܝ ܕܪܒܐ ܡܐܝܟܐ ܠܝܟܐ ܐܙܝܘܐ ܐܘ ܫܘܪܢܐ ܕܣܡܐ ܡܠܦܢܐ ܐܠܝܘ؟ ܗܝ ܟܡܢܘ، ܐܘ ܥܠܡܐ ܕܛܘܪ ܐܝܙܠܐ ܓܒܪ̈ܐ دايما ܡܦܬܟܪܝܐ ܒܘ ܩܪܒܐ. ܝܥܢܝ ܗܘܐ ܩܪܒܐ ܥܠܝܗ. ܐܝܬ ܦܢܓܐ ܡܝܕܝܗ ܠܐ ܢܚܬܘܐ. ܟܬܘܐ ܒܘ ܣܕܪܝ، ܓܒܝܢܐ ܒܘ ܣܕܪܝ، ܚܘܠܝܢܐ ܚܢܐ، ܒܟܓܝܘ، ܟܬܘܐ ܝܠܗ ܒܫܟܠ ܕܡܕܪܫܬܐ، ܕܡܘܠܦܐ ܐܥܠܗ ܡܕܝ ܩܪܝܬܐ ܥܠ ܐܘ ܙܝܢܐ. ܥܠܝܡܐ ܠܐ ܛܪܐ ܗܘܐ ܕܠܐ ܡܘܠܦ ܠܗ ܐܘ ܙܝܢܐ، ܐܝ ܕܪܒܐ ܟܡܣܬܥܡܠ ܐܝܬ ܦܢܓܐ، ܐܘ ܢܝܫܢ. ܐܡܐ ܕܘܢܢܝ ܟܠܗ ܡܘܠܦܐ ܠܗ. ܐܘ ܚܕ ܕܠܝܬ ܠܗ ܙܝܢܐ ܝܐ ܟܫܩܠ ܝܐ ܗܝ ܟܫܩܠܐ. ܠܐ ܛܪܐ ܗܘܐ ܥܠܝܡܐ ܕܠܐ ܙܝܢܐ. ܝܥܢܝ عسكر ܟܡܠܬܐ ܗܘܐ ܛܘܪ ܐܝܙܠܐ. ܡܦܬܟܪܝܐ دوام ܠܝ ܕܟܝܬܘ ܩܢܛܐ ܓܕܘܬܐ ܥܠܝܗ، ܘܠܙܡܐ ܐܝܬ ܦܢܓܐ. ܡܘܚܣܐ ܐܝܢܐ ܩܕ ܕܗܘܝܐ ܐܝ مسألة ܕܒܕܒܐ، ܡܦܬܟܪܐ ܓܠܒܐ ܥܡܘܩܐ، ܓܠܘܙܡ ܝܥܢܝ ܒܘ ܫܟܠܢܐ استراتيجي ܗܘܐ ܡܝܣܡ، حتى ܕܡܬܐܣܪ ܐܘ ܥܡܢܐ ܒܓܘ ܕܝ ܩܪܝܬܬܐ. ܠܐ ܟܘ ܫܘܓܠܐ ܕܐܢܐ ܥܝܡ̈ܐ. ܘܐܬܝ ܗܘܐ ܠܗ ܓܠܒܐ ܓܠܘܝܐ ܡܘ ܥܡܝܕܢ ܡܠܠܬܚ، ܡܫܓܠܝܢܐ ܐܥܠܝܗ، ܝܥܢܝ ܒܠܟܐ ܗܢܐ ܠܐ ܢܦܩܝ ܗܘܘ ܐܠܦ̈ܐ ܕܥܡܐ، ܒܬܪ ܙܝܕܝ ܙܬܪ ܡܘ ܡܕܐ ܕܟܬܒ ܛܘܪ ܐܝܙܠܐ، ܐܬܝ ܡܝ ܡܕܒܪܐ ܕܢܨܝܒܝܢ. ܡܩܪܝܐ ܗܘܐ ܕܘ ܩܠܟ. ܡܠܦܢܐ ܐܠܝܘ، ܐܘ ܐܒܪܗܡ ܟܡܫܝܠ، ܟܐܡܪ ܐܘ ܛܘܪܐ ܕܐܝܙܠܐ، ܐܘ ܥܡܐ، ܒܘ ܘܩܬܐ ܕܘ ܣܝܦܐ، ܠܝܬ ܗܘܐ ܠܗ ܐܣܘܪ̈ܐ ܥܡܢܝ ܒܘ ܗܢܐ ܕܟܠܢ ܒܥܝܘܪܕܐ ܡܩܒܠ ܕܐ ܩܛܠܐ. ܐܣܘܪ̈ܐ ܟܬܘܐ ܒܘ ܘܩܬܐ ܒܝܢܠܗ ܘܠܥܝܘܪܕܐ؟ ܠܐ ܟܡܬܝܩܢ ܕܟܬܘܐ، ܐܕܪ ܒܣ ܚܝܪܐ ܗܘܝܢ، ܢܘܫܘ ܠܐ ܡܓܠܐ ܗܘܐ ܙܝܘ، ܩܪܝܘܬܐ ܛܝܐ ܟܬܘܐ ܒܘ ܕܪܒܐ ܓܠܒܐ، ܝܥܢܝ ܠܝܬ ܗܘܐ ܐܘ ܕܪܒܐ ܗܩܣ ܦܫܝܛܐ. حتى ܡܡܕܝܬ ܕܥܝܘܪܕܐ ܥܣܩܐ ܗܘܐ ܐܘ ܡܙܠܐ. ܐܘ ܡܕܐ ܕܗܘܝ ܒܡܕܝܬ ܒܘ ܙܘܪ ܫܡܝܥܝ ܒܥܝܘܪܕܐ. ܐܘ ܡܕܐ ܕܗܘܝ ܒغير ܩܪܝܘܬܐ ܩܪܝܘ ܠܡܕܝܬ ܒܘ ܙܘܪ ܫܡܝܥܢܗ. ܝܥܢܝ ܛܘܪ ܐܝܙܠܐ ܪܚܘܩܐ ܗܘܐ. ܘܗܢܐ ܛܘܪ ܐܝܙܠܐ ܟܬܘܐ ܠܗ ثقة ܒܪܘܚܝܗ. ܝܥܢܝ ܐ ܪܝܫܘܢܐ ܕܛܘܪ ܐܝܙܠܐ ܓܠܒܐ ܩܘܝܐ ܗܘܝܢܐ. ܘܐܝܢܐ ܩܕ ܠܬܝܡܝ ܠܚܕܘܕܐ، ܝܥܢܝ ܓܒܪ̈ܐ ܓܒܘܪ̈ܐ ܗܘܝܢܐ، ܟܠܗ ܒܙܝܢܘ، ܒܘܚܢ ܗܘܐ ܥܠܘܟܐ ܬܫܬܥܢܝܘ. ܝܥܢܝ ܚܫܝܒܐ ܝܠܗ ܨܝܕܐ ܕܩܩܘܢܐ. ܐܝܢܐ ܩܕ ܗܘܟܐ ܐܫܡܘ ܟܠܝܢܐ ܩܪܝܬܐ ܒܩܪܝܬܐ ܡܠܦܢܐ ܐܠܝܘ، ܡܢ ܐܘ ܣܝܦܐ ܐܝܢܐ ܩܕ ܐܬܝ، ܒܩܡܝܬܐ ܠܐ ܝܢܐ ܩܪܝܬܐ ܡܛܝ ܗܘܐ ܘܡܢ ܗܘܝ ܩܛܠܐ ܬܡܐ ܕܩܛܝܠܐ، ܐܝܢܐ ܩܪܝܬܐ ܘܐܝ ܕܪܒܐ ܫܦܐ ܥܡܐ؟ ܛܘܪ ܐܝܙܠܐ. ܐܝ. ܛܘܪ ܐܝܙܠܐ ܠܐ ܗܘܝ ܡܕܐ ܓܘܢܚܐ ܠܐ ܗܘܝ ܓܠܒܐ، ܒܩܡܝܬܐ ܡܚܠܐ ܒܕܒܐ، ܘܒܬܪ ܘܢܝܫܬܐ ܐܚܪܢܐ، ܐܚܘܐ ܗܘܐ. ܝܥܢܝ ܐܚܘܐ ܠܬܝܡܝ ܗܘܐ ܐ ܓܒܘܪ̈ܐ ܕܐܪܒܥܐ ܗܢ ܡܢܗ. ܒܐܪܣܢ، ܒܣܝܢܐ، ܒܚܪܒܢܕܐ ܗܢܐ، ܗܢܝ ܬܡܐ ܗܘܝܢܐ. ܘܒܡܪ ܡܠܟܐ ܐܘ قسم ܕܠܠܥܠ ܕܡܝܢܐ ܝܫܘܬܐ ܥܠܝܬܐ، ܒܥܬܐ ܪܝܫܐ ܕܝܫܘܬܐ ܥܠܝܬܐ ܗܘܐ ܬܡܐ. ܘܠܡܪ ܡܠܟܐ ܠܐ ܗܘܝ، ܥܠ ܡܪ ܡܠܟܐ ܠܐ ܗܘܝ ܫܪ. ܩܠܐ ܠܐ ܗܘܝ ܥܠ ܡܪ ܡܠܟܐ. ܡܪ ܡܠܟܐ ܗܝ ܡܫܕܪ ܗܘܐ ܐܡ ܩܬܠܘܢܝܕܐ، ܐܡ ܚܪܒܘܢܝܕܐ ܗܢܐ ܙܢ ܗܘܐ ܠܒܕܒܐ. ܘܡܕܐ ܕܟܬܘܐ ܒܐܚܘܐ، ܗܢܐ ܡܟܦܠܐ ܘܚܝܠܬܐ ܕܡܕܦܥܝ ܪܘܚܝܗ. ܠܐ ܩܛܝܠ ܒܐܚܘܐ غير ܡܐ ܐܪܒܥܐ ܫܚܨܬ. ܘܙܒܢܐ ܟܠܗ. ܝܥܢܝ ܐܚܘܐ ܐܪܒܥܐ ܫܟܣܬ، ܘܗܬܐ ܡܝܕܐ ܕܡܛܟܣܐ ܪܘܚܝܐ ܠܐ ܩܕܪܝ ܥܒܪܝ ܪܫܗ. ܠܐ، ܠܐ ܩܕܪܝ ܘܡܚܪܒܝ ܗܘܘ، ܝܥܢܝ ܣܝܡܝ ܗܘܘ ܟܘܬܘܫܐ ܕܘܪܪܐ ܚܕܝ ܥܕܐ. ܗܬܐ ܪܢܐ ܣܦܪܘܢܐ ܕܐܬܐ ܠܦܢܝܬܬܐ ܚܕܪܝܐ. ܢܩܠܐ ܐܘܐ ܒܪܘܬ ܚܓܐ ܘ15 ܓܪܥܐ ܡܕܝܕܐ ܥܒܝܪܝ ܠܚܘܐ. ܘܗܢܝ ܐܢܫ̈ܐ ܕܚܘܐ ܚܙܢܐ. ܥܒܝܪܝ ܠܒܝܬܐ، ܣܟܪܐ ܩܡ ܪܘܚܝܗܝ، ܝܥܢܝ ܕܡܟܝ ܬܡܐ ܘܠܐ ܠܝܘܐ، ܒܬܪ ܩܝܡܝ ܣܦܪܐ، ܕܘ ܬܝܡܢܐ ܣܝܡܝ ܒܩܪܝܬܐ. ܚܙܢܐ ܐܙܢ ܡܪܗ ܠܡܘܣܐ ܐܣܘ، ܡܪܗ ܠܗ ܚܙܝܠܢ ܐܘܐ ܒܪܘܬ ܚܓܐ ܘܟܡܐ ܓܪܥܐ ܥܡܗ ܟܠܢ ܒܦܠܢ ܕܘܟܬܐ ܣܬܝܪܐ. ܣܝܡܝ ܢܦܠ ܘܡܪ ܟܠܝܐ. ܗܘܠܗ ܚܒܪܐ ܠܣܪܘܚܢ. ܣܪܘܚܢ ܐܓܐ ܡܪܗ ܠܗ ܐܘܐ ܒܪܘܬ ܚܓܐ ܐܬܝ ܘܙܒܛܠܢ ܡܣܝܡܝܢܐ ܒܗ. ܩܛܠܝܢܢܗ ܐܘ ܡܪܦܝܢܢܗ. ܐܘ ܡܪ ܣܝܡܝܬܘ ܒܕܝܕܝ ܡܪܦܝܢܗ. يمكن ܗܘܐ سبب ܗܢܘ ܘܬܪܦܝܢܘ ܕܐܚܪܢܐ ܣܢܐ ܩܝܡܝ ܡܥܠܝ ܩܪܝܬܐ. ܩܐܡ ܛܥܝܪܝ ܡܪܗ ܗܘ ܩܕ ܟܐܡܪ ܡܪܦܢܗ. ܡܪܦܢܗ ܣܡܗ ܡܢܝܗ ܐܥܠܝܗ ܟܪܕܐ ܐܥܠܝܗ، ܘܩܕܘܡܐ ܕܡܪ ܠܗ ܣܪܘܚܢ ܐܓܐ ܗܘܝ، ܒܬܪ ܡܐ ܩܡܗ ܐܢܫ̈ܐ ܐܚܪ̈ܢܐ ܟܠܗ ܡܥܠܐ ܩܪܝܘܬܐ ܐܝܕܢ. ܘܡܟܠܠܗ ܐܘܩܪܒܐ. ܒܣ ܕܙܐ ܗܘܐ ܠܗ ܠܘܪܝܫܘ ܗܢܝ ܒܚܓܐ، ܝܥܢܝ ܡܡܛܢ ܗܘܐ ܗܝ ܕܪܒܐ ܩܕ ܣܝܡܝ ܗܘܐ ܣܝܦܐ ܦܝܣ ܬܡܐ ܒܕܒܐ. ܕܐܬܝܐ ܒܝܕܝܗ ܩܕ ܣܝܡܝ ܗܘܐ ܩܪܒܐ ܪܒܐ، ܚܕ ܣܡܗ ܒܡܥܪܐ. ܗܢܐ ܣܡܗ ܒܡܥܪܐ. ܒܡܥܘܢܢܘܬܬܗ، ܒܡܥܕܪܢܘܬܬܗ، ܘܕܩܕܘܪ ܒܟ ܕܘ ܚܓܝ ܕܝ ܩܪܝܬܐ، ܩܛܠܗ ܐܝ جماعة ܕܡܥܪܐ ܟܠܗ. ܒܣ ܡܥܪܐ ܒܬܪ ܟܬܝܐ، ܠܐ ܬܝܘܚܐ ܒܬܪ ܡܐ ܒܕܒܐ ܟܬܝܐ. ܩܕ ܐܬܝܢܐ ܬܡܐ. ܒܣ ܡܠܦܢܐ ܠܝܘܥܕܐ ܡܚܟܐ ܠܘܟ أغلب ܡܢܐ ܓܘܐ ܕܟܘܪܡܢܓ، ܚܛܐ ܘܗܢܐ ܦܝܣܢ ܐܬܢ ܢܘܚܪܝ ܒܘ ܥܡܝܕܢ. ܡܝ ܕܘܠܐ، ܚܣܝܟܪ، ܪܝܫܘܢܐ، ܦܠܢ، ܒܘ ܛܘܪܐ ܕܐܝܙܠܐ، ܟܬܘܐ ܗܘܚܐ ܝܣܬܐ، ܗܢܘ ܐܘ ܣܝܦܐ ܐܝܢܐ ܩܕ ܢܦܩ، ܚܕ ܚܕ ܐܡܪ ܡܪܦܐ ܐܩ ܩܛܘܠܢܝ، ܟܠ ܚܡܢܐ ܡܢ ܕܣܘܝܡ، ܐܝܟܘ ܕܣܘܝܡ، ܟܦܘܫ ܠܗ، ܝܥܢܝ ܐܝ ܕܘܠܐ ܟܬܘܐ ܡܛܟܣܢܘܬܐ ܒܬܪ ܕܘ ܣܝܦܐ ܐܒܝܥܝ ܣܝܡܝ ܒܘ ܛܘܪܐ ܕܐܝܙܠܐ؟ ܗܢܐ ܐܘ ܫܘܐܠܐ ܕܘ ܛܘܪܐ، ܛܘܪ ܐܝܙܠܐ ܗܘܐ ܠܩܕܘܪ ܒܟ، ܚܕ ܘܟܝܠܐ ܒܢܨܝܒܢ ܕܝ ܕܘܠܐ. ܗܘܐ ܠܗ 50 ܫܟܣܬ، ܡܢܝ ܕܘܡܠܝܣ، ܗܝ ܘܪܝܫܐ ܕ50 ܗܘܐ. ܡܐ ܩܡ ܠܗ ܐܝ ܐܘ ܓܪܘܒܢܐ ܕܝܕܗ ܘܥܡ ܟܘܪܕܘܝܐ ܡܫܕܪܝ ܠܗ ܥܠ ܛܘܪ ܐܝܙܠܐ. ܒܣ ܠܐ ܩܕܪܝ ܣܝܡܝ ܡܕܐ. ܠܐ ܐܟ ܟܘܪܕܘܝܐ ܘܠܐ ܐܡ ܡܠܝܣ ܕܝ ܕܘܠܐ. ܒܬܪ ܒܙܒܢܐ، ܚܪܐ ܠܐ ܟܘܐ ܡܕܐ ܒܝܕܝܗ، ܠܐ ܟܘܬܐ ܡܕܐ ܒܝܕܝܗ، ܘܥܠܡܐ ܕܐܬܝ ܥܠ ܪܝܫܝܗ ܣܐ ܩܐܡ، ܩܐܡ ܫܕܪܗ ܠܝ ܕܘܠܐ ܠܘ ܘܟܝܠܐ ܕܡܪܕܐ، ܡܪܐ ܠܗ ܐܘ ܡܕܐ ܕܡܘܟܐ ܠܘܟ ܠܢ ܐܥܠܗ ܠܐ ܙܐ ܠܘܪܝܫܐ، ܘܠܐ ܒܢ ܣܝܡܝܢܐ ܡܕܐ ܒܓܡܥܬܐ، ܠܐ ܡܩܛܘܠܝ، ܠܐ ܒܢ ܐܥܠܝܗ. ܩܛܠܝ ܡܝܢܢ ܙܬܪ ܡܕ ܐܚܢܢ ܩܛܠܝܢܐ ܡܢܗ. ܡܘܚܐ ܛܘܪܝܢܐ ܐܝ ܘܠܝܬܬܐ ܘܕܥܪܝܢܐ ܠܒܘܬܝܕܢ. ܗܢܘ ܐܘ ܟܡܝܠܗ ܐܘ متصرف ܕܡܪܕܐ، ܟܡܘ ܕܚܫܝܘ ܗܠܘܠܗ ܡܝܕܐ ܪܘܕ ܙܥܦܪܢ، ܘܟܘ ܡܫܕܪ ܠܗ ܠܛܘܪ ܥܒܕܝܢ ܛܘܪ ܐܝܙܠܐ. ܟܘ ܡܪ ܠܗ، ܟܘ ܡܪ ܡܪܐ، ܙܘܚ ܡܪܐ، ܪܐ ܡܣܠܡܝ ܪܘܚܝܗ ܐܠܗ ܛܘܬܪܝܘ ܕܐܝ ܕܘܠܐ ܕܐܒܥܐ ܟܝܒܐ ܩܛܠܐ ܟܠܗ. ܘܡܪܐ ܪܐ ܕܘܥܪܝ ܠܩܪܝܘܬܬܐ ܘܠܘ ܦܠܚܘܢܬܐ ܘܡܪܐ ܠܝܬܘ ܦܘܩܕܢܐ ܕܘ ܩܛܠܐ ܥܠܝܟܘ. ܐܬܝ ܐܘܙܠܡ، ܩܪܐ ܠܗ ܠܝ جماعة ܕܡܪ ܡܠܟܐ، ܝܬܘ ܥܒܝ ܥܠܝ ܥܝܢܐ ܕܘ ܣܕܪܝ، ܘܫܓܝܠܐ ܥܡܝܗ ܡܪ ܠܗ ܠܢ ܐܡܪ ܐܘ متصرف ܟܘ ܡܪ ܡܣܝܡܘ ܪܘܚܝܟܘ. ܐܝ ܕܘܠܐ ܠܐ ܟܡܐ ܩܒܠܐ ܕܢܫܐ ܣܘܝܡ ܪܕܐ ܓܘ ܕܝ ܕܘܠܝܕܐ ܕܘ ܥܦܪܝܕܐ ܥܠܝ ܕܘܠܐ. ܘܩܕܘܪ ܒܓ ܡܢ ܗܘܐ، ܝܥܢܝ ܟܘܪܡܢܓ ܗܘܐ ܝܣܬܐ موظف؟ ܩܕܘܪ ܒܓ ܗܝ موظف ܒܢܨܝܒܢ ܗܘܐ. ܗܢܘ ܚܝܨܐ ܠܗ مال وملك ܕܣܘܪܝܝܐ غلبة. ܒܬܪ ܡܚܟܝܢܐ ܥܠܗ، ܐܝܢܐ ܩܕ ܡܚܟܝܢܐ ܥܠ ܩܪܝܘܬܐ. ܗܝ ܝܥܢܝ ܬܘܪܟ موظف ܕܝ عسكر ܗܘܐ ܬܡܐ ܝܥܢܝ. ܠܐ، ܟܘܪܕ ܝܘ ܟܡܢܘ. ܟܘܪܕ. ܩܕܘܪ ܒܓ ܬܘܪܟ ܝܘ، ܟܘܪܕ ܝܘ ܟܡܢܘ. ܟܘܪܕ، ܐܘܟܝ. ܝܐ. ܐܘܟܝ، ܕܘ ܐܬܝܢܐ ܒܕܒܐ ܗܘܟܐ، ܒܣ ܒܐܪܒܘ ܘܒܘ ܣܝܕܪܝ ܘܕܙܢܘ ܒܩܪܝܬܘ ܡܢ ܗܘܝ ܡܠܦܘܢܐ ܠܝܘ، ܟܝܒܘܟ ܡܚܟܬ. ܐܪܒܘ ܠܐ ܦܐܫ ܗܘܐ ܢܘܫܘ ܒܩܪܝܬܘ. ܟܠܗ ܐܙܢܝܘ ܕܡܝܢܐ ܠܐܚܘܘ ܘܠܡܪܝ ܡܠܟܐ. ܩܝܘܠܗ. ܒܘ ܣܝܕܪܝ ܢܩܝܘܠܗ ܠܒܕܒܐ. ܚܪܒܐ ܡܫܟܐ ܢܩܝܘܠܗ ܠܒܕܒܐ. ܝܥܢܝ ܐܘ ܥܠܡܐ ܬܪܝ ܗܘܐ ܝܠܗ ܐܩܪܝܘܬܐ. ܐܘܟܝ. ܒܣ ܬܡܐ، ܡܢ ܗܘܝ ܒܬܪ ܐܩܪܝܘܬܐ ܐܢܝ ܢܐ ܩܕ ܚܙܢ ܚܠܝܐ ܠܐ ܡܚܪܘܢܐ، ܠܐ ܡܘܩܕܢܐ ܡܕܐ ܣܡܐ ܐܦܐ؟ ܠܐ، ܠܐ، ܕܥܝܪܝ ܒܬܪ ܐܝܢܐ ܩܕ ܟܠܝ ܐܘܩܪܒܘ. ܦܐܫܝ ܒܡܪܝ ܡܠܟܐ، ܡܕܐ ܗܘܠ ܐܘ ܝܪܚܐ ܕ9، ܕ10. ܐܘ ܝܪܚܐ ܕ10 ܟܡܢܘ. ܒܘ ܙܒܢܘ ܟܠ ܚܕ ܕܥܪ ܠܩܪܝܬܐ. ܡܕܥܪ ܐܢܝ ܩܪ̈ܘܬܬܐ، ܕܥܝܪܝ ܠܩܪܝܘܬܬܐ ܘܥܝܫܝ ܚܘܕ ܡܩܡ. ܒܣ ܐܘ ܙܪܪ ܕܚܙܠܗ ܒܬܪ ܡܘ ܣܝܦܘ، ܗܘ ܐܘ ܙܪܪ ܕܚܙܠܗ. ܓܕܝ ܕܡܝܢܐ ܒܘ ܣܝܦܘ ܩܛܝܠܗ ܓܠܒܐ ܢܘܫ̈ܐ ܡܢܗ. ܒܣ ܒܬܪ ܡܕ ܕܥܝܪܝ ܠܒܘܬܗ ܘܟܝܘܠܗ ܘܡܐܬ، ܐܡܪܠܗ ܠܘ ܐܒܪܘ، ܐܡܪ ܐܒܪܝ ܚܘܪ ܐܬܦܢ ܓܝܕܝ ܟܠܗ ܡܥܠܩܬܘ. ܒܘ ܙܒܢܘ ܐܬܦܢܐ ܟܠܗ ܟܘܪܡܢܓܟܝ ܗܘܝܢܐ. ܒܣ ܟܐܡܪ ܗܢܝ ܕܟܬܘܠܗ ܐܫܡܘ، ܕܟܬܘܠܗ مال، ܐܘ ܕܟܬܘܠܗ ܗܝܡܢܘܬܐ ܒܪܘܚܝܐ، ܩܦܢ ܗܘܢܗ ܕܦܢܟ ܝܘܢܢܝ. ܓܕܝ ܝܘܢܢܝ ܗܘܐ. ܐܡܪܠܗ ܠܘ ܐܒܪܘ، ܐܡܪ ܟܠܗ ܐܝ ܕܦܢܓܐ ܝܘܢܢܝ ܡܥܠܩܬܘ، ܐܡܢܐ ܕܒܝ ܕܦܢܓܐ ܟܘܪܡܢܓܟܝ ܠܐ ܢܦܩܬ ܡܥܝܙܐ. ܒܛܥܢܐ ܐܝ ܕܦܢܓܝܕܝ، ܠܫܢ ܐܝܢܐ ܩܕ ܫܡܥܝ ܩܘܠܐ ܣܕܡܝ ܗܝܐ ܝܘ. ܠܐ ܡܐܬ. ܝܥܢܝ ܠܐ ܟܪܝ ܚܘܝܕܐ ܥܠ ܐܝ ܕܦܢܓܐ ܕܘ ܒܒܘ، ܘܛܥܢ ܠܗ ܐܝ ܕܦܢܓܐ ܕܪܘܚܗ، ܢܦܩܐ ܥܡ ܡܥܝܙܐ ܠܘ ܛܘܪܘ، ܡܩܘܡܘ ܐܥܠܗ. ܐܬܠܗ ܐܢܩܠܐ، ܟܘܬܠ ܚܕܪ ܩܪܝܬܘ، ܫܡܝܥܝ ܣܕ ܡܐܬ ܐܘ ܒܒܘ، ܡܫܝܐ ܗܘܐ ܠܗ، أساس ܡܫܝܐ ܗܘܐ ܠܗ ܐܬܬܘ، ܐܙܠܬܘ ܠܘ ܩܠܫܘܐ. ܐܡܪܐ ܠܡܝ ܟܒܥܝܢܐ ܕܡܬܠܢ ܫܪܘܪܘ. ܕܡܬ ܐܫܪܘܪܘ، ܙܟܝܘ ܒܫܠܘܡܘ. ܕܠܡܬ ܐܫܪܘܪܘ ܩܛܠܝܢܐ ܠܟ. ܡܢܝܘ، ܐܡܪܐ ܠܡܝ ܡܠܢ ܓܠܝ ܢܝܣܢܐ ܡܐܬ، ܠܐ ܡܐܬ. ܐܡܘ ܐܠܘ ܡܐܬ. ܐܡܘ ܥܘܡܪ ܒܝܬܟ ܙܟܝܐ ܢܩܠܐ. ܕܪ ܬܪܝ ܝܘܡܐ ܐܘ ܒܬܪ ܒܟܡܐ ܝܘܡܐ ܟܘܬܠܢ ܠܘ ܣܝܕܪܝ، ܓܡܘܚܢ ܥܠ ܐܘ ܬܠܢ ܕܘ ܣܝܕܪܝ. ܘܥܡܝ ܩܡ ܥܝܙܝܕܐ ܝܬܘ ܩܘܡܝܐ ܘܠܐ ܟܡܪܦܐ ܐܘ ܩܛܥܘ. ܐܝ ܕܦܢܓܝܕܐ ܢܩܠܐ ܡܦܣܝܢܝܘ، ܠܐ ܫܓܝܠܘ، ܠܐ ܬܝܩܘ، ܠܐ ܒܝܛܘ ܐܥܡܐ، ܡܚܠܐ ܐܝܒܗ. ܡܚܠܐ ܐܝܒܗ ܡܓܪܚܗ ܘܗܝܐ ܠܐ ܟܡܗܙܡ. ܟܐܡܪ ܗܘܪܝܐ ܒܘ ܟܡܗܙܡܝ ܒܣ منفعة ܠܝܬܘ، ܒܒܘ ܠܝܬ. ܢܩܠܐ ܒܒܝ ܓܡܘ ܕܝ ܕܦܢܓܐ ܕܘ ܒܒܝܕܐ ܡܝ ܓܘܪܘ ܓܡܘܚܐ ܒܘ ܕܘܟܬܐ ܕܟܘܬܐ ܐܘ ܩܘܠܘ. ܡܝܠܘ ܗܘ ܕܟܘܬܐ ܠܢ. ܗܬܐ ܗܢܐ ܐܘ ܩܘܠܘ ܕܝ ܕܦܢܓܝܕܐ. المهم، ܒܘ ܫܟܠܢܘ ܩܛܠܗ ܥܡܝ، ܘܠܐ ܬܝܡܐ ܠܚܕܪܐ، ܐܒܝܥܝ ܡܚܪܒܝ ܐܘ ܓܘܫܡܝܕܐ ܢܩܠܐ. ܚܡܢܐܝ ܐܡܪܠܗ ܠܐ. ܗܬܐ ܙܘܝܬܘ. ܩܛܠܚܘ، ܒܣ ܕܘܬܐ ܕܐܘ ܙܠܡܢܘ ܕܐܘ ܫܡܣ ܕܘ ܒܒܘ ܕܠܐ ܡܬܒܪ ܗܘܐ، ܡܝܬܘܩܘ ܐܝ ܕܦܢܓܝܕܐ، ܚܡܢܐ ܠܐ ܩܘܕܪܐ ܡܩܕܡ ܠܗ. ܗܝ ܕܥܪ ܐܡܪܠܗ ܠܗ ܐܡܪ ܐܒܪܝ ܐܘ ܫܡܣ ܐܘ ܣܥܘܕ ܒܒܘܟ ܬܒܝܪ. ܐܝ ܕܦܢܓܝܕܘܟ ܡܝܬܘܩܘ ܗܘܐ، ܠܐ ܩܕܪܝܢܐ ܡܩܕܡܝܢܐ ܠܘܟ. ܡܣܠܡ ܐܝ ܕܦܢܓܐ، ܐܙܠ. ܗܘܐ ܡܣܠܡ ܠܗ ܐܝ ܕܦܢܓܝܕܐ، ܘܡܐܬ ܐܘ ܙܥܘܪܘ ܬܡܐ. ܐܢܐ ܓܠܒܐ ܢܘܫ̈ܐ ܗܘܟܐ ܚܣܝܪܝ ܐܒܢܐ، ܐܚܘܢܘܢܐ، ܒܢܘܬܘ، ܢܝܫܐ، ܒܬܪ ܡܘ ܣܝܦܘ، ܩܕ ܕܪܒܘܢܐ، ܘܡܙܠܘ ܡܬܝܘ. ܗܬܐ ܒܬܪ ܡܘ ܣܝܦܘ ܓܘ ܕܘܬܝܢܐ ܠܐ ܐܫ، ܝܥܢܝ، ܟܡܚܘܝܘ ܡܢ، ܝܥܢܝ ܡܢ بشكل ܡܢ ܥܠܗ ܡܩܕܡܐ ܠܘ ܥܡܝܕܢ، ܡܢ ܚܝܢܐ ܗܘܟܐ، ܣܝܦܘ ܘخنجر ܒܘ ܚܨܘ ܡܚܠܗ. ܒܣ ܕܡܝܢܐ ܐܝܢܐ ܩܕ ܡܠܝܡܝܢܐ، ܒܘ ܛܘܪܘ ܕܐܙܠܘ ܐܩܪܝܘܬܐ، ܠܐ ܬܝܡܝ ܠܚܕܘܕܐ، ܟܠܢ ܟܠܝܬܘ ܘܩܕܝܪܝ ܟܠܢ ܦܘܬܐ ܕܩܛܘܠܐ. ܐܝܢܐ ܩܐܝ ܐܘܕܘ ܟܡܬܐ ܚܝܨܘ ܝܥܢܝ ܡܠܦܘܢܐ ܐܠܝܘ، ܠܐ ܡܪܦܐ ܠܗ ܪܘܚܝܐ، ܝܥܢܝ ܒܘ ܘܩܬ ܕܘ ܣܝܦܘ. ܒܘ ܘܩܬ ܕܘ ܣܝܦܘ، ܒܘ ܘܩܬ ܕܘ ܣܝܦܘ، ܩܘܝܬܪ ܡܢܗ ܠܐ ܬܘܐ ܒܦܢܝܬܝܘ. ܚܝܠܘ ܪܒܘ ܗܘܝܢܐ. إذا ܐܘܬܝܘ ܥܠܝܗ 100 ܫܚܨܬ ܗܢܐ ܐܠܦܝܘ ܗܘܝܢܐ. ܝܥܢܝ ܙܕܡܐ 1000 ܫܚܨܬ ܟܬܘ ܡܙܝܢܐ ܛܘܪܝܙܠܘ. عسكر ܟܡܠܬܘ. ܘܓܒܘܪܐ، ܓܒܘܪܐ قوي، ܓܠܒܐ قوي. ܒܬܪ ܗܢܐ ܗܘܢ سبب ܡܫܕܪܐ ܢܘܫܘ، ܐܙܐ ܐܓܘܐ ܒܪܓܠܝܐ ܠܐ ܩܪܝܘܬܐ ܕܘ ܡܕܒܪܐ ܕܢܨܝܒܝܢ، ܡܛܠܐ ܩܪܝܘܬܐ كاملة ܡܚܠܨܢܐ. ܐܝܕܐ ܕܪܘܚܡܬ ܕܡܝܢܐ ܡܫܓܠܝܢܐ ܐܫܡܐ ܥܠ ܩܪܝܘܬܐ ܕܚܕܪ ܢܨܝܒܝܢ. ܐܝ، ܡܚܟܝ ܥܠܝ ܣܬܐ، ܐܢܝ ܣܬܐ ܟܘܢ ܗܢܘ ܩܪܝܒܐ ܠܘܛܘ ܪܘܕܝܙܠܘ. ܡܫܓܠܝܢܐ ܥܠ ܢܨܝܒܝܢ، ܢܨܝܒܝܢ ܒܘ ܙܒܢܐ ܕܘ ܣܝܦܐ، ܟܬܘܐ ܐܝ ܒܡܬܐ ܒܬ̈ܐ ܡܫܝܚܝ̈ܐ. ܡܘ ܕܡܝܢܐ ܣܘܪ̈ܝܝܐ، ܘܡܘ ܣܢܐ ܦܪܘܛ، ܐܪ̈ܡܢܝܐ ܘܟܠܕܝ̈ܐ. ܝܥܢܝ ܡܬܐ ܒܬ̈ܐ ܡܫܝܚܝ̈ܐ. ܐܡܐ ܕܠܬܢܐ ܣܘܪ̈ܝܝܐ، ܗܢܝ ܪܘܚܝܐ ܩܛܝܠܢܐ، ܟܦܪܢܐ. ܓܚܝܚ ܥܠܘ ܥܡܝܕܢ ܡܪܗ ܗܬܘ ܠܝܬܘ قرار ܕܘ ܩܛܠܐ ܥܠܝܟܘ، ܠܐ ܙܝܥܝܬܘ، ܠܐ ܪܡܝܫܝ. ܐܝܕܢ ܠܐ ܪܡܝܫܝ، ܠܐ ܡܗܙܡܐ، ܠܐ ܡܚܠܨܐ ܪܘܚܝܐ. ܒܣ 20 ܫܩܨܬ ܡܢܗ، ܠܐ ܡܬܝܩܢܐ ܠܘ ܠܐ ܕܘܓܠܐ ܕܢܨܝܒܝܢܝ̈ܐ، ܣܠܝܩܐ ܠܛܘܪܝܙܠܘ ܡܚܠܨܐ، ܘܐܚܪܢܐ ܟܠܗ ܡܬܗܬܚܢܐ ܩܛܝܠܢܐ. ܗܢܝ ܐܝܢܐ ܩܪܝܘܬܐ ܕܡܝܢܐ ܚܕܪܐ ܕܢܨܝܒܝܢ ܓܪܝܡܝܪܐ ܗܘܐ ܐܝܓܘܢ ܕܟܐ ܗܘܐ ܐܝܢܢܐ؟ ܒܓܘܐ ܕܢܨܝܒܝܢ. ܒܓܘܐ ܕܢܨܝܒܝܢ. ܐܘܟܝ. ܗܢܝ ܒܢܨܝܒܝܢ ܛܠܗ ܡܬܐ ܒܬ̈ܐ. ܒܬܪ ܣܡܐ فرقة ܪܒܬܐ، ܠܐ ܫܩܨܬ ܕܢܨܝܒܝܢ ܒܪܝܫܢܘܬܐ ܕرفيق نظام الدين ܩܕܘܪ ܒܟ ܘسليمان مجر. ܐ ܬܠܘܬܢܝ ܣܡܐ ܛܘܟܣܐ ܕܐܝ ܕܪܒܐ ܓܘܕ ܓܘܪܕܝ ܓܘܕ ܡܚܢ ܐܝ ܣܘܪܝܝܘܬܐ ܡܐ ܩܪܝܘܬܐ ܕܘ ܡܕܒܪܐ. ܟܬܢܐ ܒܘ ܩܠܫ. ܒܩܡܝܬܐ ܚܠܘܐ. ܟܝܬܘ ܩܪܝܬܘ ܐܫܡܐ ܚܠܘܐ. ܟܬܘܐ ܐܝܒܐ 40 ܒܬ̈ܐ ܣܘܪ̈ܝܝܐ ܡܝ ܛܘܪ ܥܒܕܝܢ. ܗܢܝ ܕܡܪܠܝ ܥܠܝܐ ܡܫܕܪܝ ܗܘܘ ܡܝ ܟܠ ܒܝܬܐ ܚܕ ܐܘ ܬܪܝ ܕܡܥܡܪܝ ܒܬ̈ܐ ܘܡܙܒܛܝ ܐܪܥܘܬܐ ܘܕܘܪܝ ܘܚܘܨܕܝ. ܝܥܢܝ ܬܡܐ ܐܝ ܐܪܥܐ ܫܦܝܪܬܐ. ܘܐܝ أغلبية ܚܘܝ̈ܐ ܗܘܝܢܐ ܘܚܚܘܝ̈ܐ ܘܥܝܘܪܢܝ̈ܐ. ܘܟܘܪܕܬܐ ܒܣ 10 ܒܬ̈ܐ. ܐܝ ܣܓܝܘܬܐ ܡܫܝܚܝ̈ܐ ܗܘܝܢܐ. ܘܐܘ ܡܪܐ ܕܝ ܩܪܝܬܬܐ ܥܠܝ ܥܝܣܐ، ܘܐܢܫ̈ܐ ܕܝ ܩܪܝܬܬܐ ܠܐ ܡܗܙܡܐ ܠܛܘܪ ܥܒܕܝܢ ܐܠܐ ܦܝܫܝ ܟܡܗܝܡܢܝ ܕܐܘ ܐܓܐ ܠܐ ܩܛܠܢ. ܒܬܪ ܡܕ ܩܛܝܠܝ ܐ ܣܘܪ̈ܝܝܐ ܕܢܨܝܒܝܢ، ܐܘܨܢܝܥܐ ܒܝܫܢܐ، ܐܘܨܢܝܥܐ ܒܝܫܘ ܩܕܘܪ ܒܟ ܕܡܪܠܢ ܐܥܠܗ، ܡܕܠܗ ܐܥܡܐ ܣܦܝܪܐ، ܡܕܠܗ group ܩܘܝܐ ܕܦܠܚ̈ܐ ܘܟܘܪ̈ܕܝܐ ܕܠܐ عدد. ܘܗܓܡ ܠܗ ܥܠ ܐܝ ܩܪܝܬܐ ܕܚܠܘܐ ܘܠܝܦܐ ܠܗ ܡܝ ܗܘܝܪ. ܠܫܢ ܢܫܐ ܠܐ ܢܦܩ ܡܢܗ ܘܡܗܙܡ. ܗܝܕܝ ܙܒܛ ܠܗ ܠܟܠܗ ܐ ܙܠܡܐ ܕܟܬܘܐ ܒܝ ܩܪܝܬܐ ܘܡܨܪܝ ܠܗ ܒܚܒܠܐ ܘܡܒܠܝ ܠܗ ܨܘ ܢܗܪܐ، ܐܝ ܕܘܟܬܐ ܕܟܡܝܡܪ ܠܗ ܩܝܪܐ، ܩܝܪܐ، ܘܬܡܐ ܩܛܝܠܝ ܠܗ ܘܠܘ ܢܗܪܐ ܡܚܠܩܝ ܠܗ. ܒܬܪ ܟܐ ܡܠܡ ܠܗ ܠܢ ܢܝܫ̈ܐ ܠܒܝܬܐ ܚܕ ܘܬܡܐ ܩܛܝܠ ܠܗ ܠܟܠܗ ܡܘܩܕܝ ܠܗ. ܘܟܘܬܐ ܠܓܪܝܡܝܪܐ ܣܬܐ ܩܕܪ ܒܓ، ܟܬܘ ܐܣܟܢܕܪ ܓܒܪܝܠܣܘܢ ܟܘ ܟܘܬܘ comment ܒܘ YouTube، ܓܕܘܬܢ ܠܬܡܐ ܒܣ ܟܬܠܘܟ ܝܘ ܓܪܝܡܝܪܐ ܣܬܐ ܒܘ ܪܝܫ، ܒܘ ܕܘܪܐ. ܟܝܬܘ ܓܪܝܡܝܪܐ ܣܬܐ. ܒܬܪ ܟܘܡܪ ܕܘܓܪܐ، ܒܝܫܬܐ ܕܘ ܣܝܦܐ ܟܬܘܐ ܒܝ ܩܪܝܬܐ ܚܘܬ 50 ܒܬ̈ܐ. 50 ܒܬ̈ܐ ܣܘܪ̈ܝܝܐ ܛܘܪ ܥܒܕܝܢܝ̈ܐ، ܘܐܝ أغلبية ܡܝ ܐܚܘܐ. ܘܛܝܐ ܬܠܬܐ ܐܘ ܐܪܒܥܐ ܒܬ̈ܐ ܗܘܝܢܐ. ܘܡܪܐ ܕܝ ܩܪܝܬܬܐ ܟܘܪܕܝܐ ܡܚܡܕ ܥܒܣ ܗܘܐ. ܘܗܢܐ ܡܫܕܪ ܠܗ ܐܘ ܩܛܘܠܐ ܠܚܠܘܐ، ܐܘ ܩܛܘܠܐ ܕܚܠܘܐ، ܘܙܒܛ ܠܗ ܠܐ ܓܒܪܐ ܕܬܡܐ، ܡܫܕܪ ܠܗ ܐܘ ܢܟܝܠܐ ܩܕܘܪ ܒܟ ܚܘܬ 15 ܦܠܚ̈ܐ ܠܕܘܓܪܐ، ܘܬܡܐ ܣܬܢܐ ܙܒܝܛܝ ܠܗ. ܙܝܥܝ ܐܢܫ̈ܐ ܕܝ ܩܪܝܬܐ، ܡܫܘܪܐ ܒܚܕܕܐ ܡܓܝ ܣܝܡܝ. ܥܠܝܡܐ ܚܕ ܐܫܡܗ ܝܘܣܦ ܒܝ ܡܠܟܐ ܟܠܘܫ ܘܒܘܓܢܣܐ ܡܝ ܙܙ، ܣܠܩ ܠܘ ܩܨܪܐ ܕܚܘܙܐ ܡܢ ܟܝܬܘ، ܡܢ ܓܪܝ ܚܕܪ ܩܪܝܬܐ. ܚܙܐ ܠܗ ܐ ܦܠܚ̈ܐ ܕܐܢܘ ܕܩܕܘܪ ܒܟ، ܟܠܗ ܟܠܢ ܕܡܝܟܐ ܘܬܦܢܓܕܬܐ ܒܪܒܢܕܬܐ. ܘܗܝܕܝ ܐܬܝ ܡܘܕܥ ܠܗ ܠܘ ܩܫܐ، ܐܡܪ ܠܗ ܠܢ ܐܘܡܪ، ܐ ܕܫܡܢ ܟܠܢ ܝܘ ܕܡܝܟܐ، ܬܘܟܘ ܗܓܡܝܢܐ ܥܠܝܐ ܡܕܝܢܐ ܘܙܝܢܬܐ، ܩܛܠܝܢܢ ܠܗ. ܘܡܗܙܡܝܢܐ ܒܬܪ ܠܘ ܛܘܪܐ. ܗܢܐ ܡܕܥܪܗ ܐܡܪܗ ܠܐ، ܠܐ ܒܢ ܣܝܡܝܢ ܐܘ ܡܝܕܢܐ. ܐܡܪܠܗ ܐܠܢ ܥܘܡܪ ܐܝܕܐ ܠܐ ܟܛܪܝܬܘ ܠܐ ܡܝܕܝܢܐ ܐܘ ܙܝܢܬܐ ܘܠܐ ܩܛܠܝܢܢܗ، ܐܢܐ ܡܘܥܕܐ ܟܐܡܪܢܟܘ، ܐܘ ܚܕ ܕܟܒܥ ܕܥܡܝ ܕܡܠܟ ܬܪܘ ܡܠܟ، ܟܣܠܩܝܢܐ ܠܘ ܛܘܪܐ، ܠܐ ܟܡܩܛܠܝܢܐ ܪܘܚܝܢܐ. ܘܐܚܪ̈ܢܐ ܟܠܗ ܩܛܝܠܢܗ. ܒܩܪܝܬܐ ܕܡܚܪܟܢ، ܟܬܒܐ ܐܝܒܐ 15 ܒܬ̈ܐ، ܐܡܘܪܐ ܕܝ ܩܪܝܬܬܐ ܣܢܐ، ܒܫܡܫܐ ܐܚܘܝܢܐ ܚܘܝܐ. ܘܐܘ ܪܝܫܬܐ ܓܝܘܪܓܝܣ ܐܘ ܒܪܐ ܕܫܡܥܘܢ، ܘܥܒܕܘ ܐܘ ܒܪܐ ܕܘ ܥܡܝܕܐ، ܢܩܠܐ ܚܪܬܐ ܠܢܝ ܣܢܐ ܩܛܠܗ، ܘܠܝ ܦܠܚܘܬܐ ܡܫܕܪܢܗ، ܒܬܪ ܡܗܙܡܐ ܗܢܡܢܗ، ܘܡܛܠ ܠܝ ܩܪܝܬܐ ܕܚܘܐ ܘܚܠܝܨܝ ܬܡܐ. ܝܐ. ܟܝܬܘ ܓܪܡܝܪܐ ܟܐܡܢܐ ܕܘܬܬ ܠܗ ܡܠܦܢܐ ܐܠܝܘ ܒܬܪ ܕܥܪܝܢܐ ܠܘ ܛܘܪܐ ܕܐܝܙܠܐ ܘܒܬܪ ܡܘ ܣܝܦܐ ܡܢ ܗܘܝ. ܥܠ ܐܘ ܗܢܐ ܐܘ ܪܝܫܐ ܕܝ ܬܚܪܙܬܐ ܥܠ ܐܘ ܛܘܪܐ ܕܐܝܙܠܐ ܝܘ، ܐܠܐ ܐܘ ܐܣܟܢܕܪ ܓܒܪܝܠܣܘܢ ܟܐܡܪ ܩܕܪ ܒܓ ܐܘ ܙܠܡܐ ܕܝ ܕܘܠܐ ܗܘܐ. ܩܕܪ ܒܓ. ܐܝ. ܩܕܪ ܒܓ. ܐܝ. ܐܘ ܙܠܡܐ ܕܝ ܕܘܠܐ ܗܘܐ، ܐܝ. ܒܣ ܐܢܫ̈ܐ ܕܝ ܕܘܠܐ أغلب ܕܝܬܐ ܟܘܪܕܝܐ ܗܘܝܢܐ، ܡܐ ܡܢ ܗܘܝܢܐ. ܝܐ. ܗܝܐ ܟܐܡܪ ܟܐܡܢܐ، ܗܝܐ ܘ18 ܐܚܪ̈ܢܐ ܩܛܝܠܝ ܒܓܪܡܝܪܐ، ܝܐ ܬܡ ܠܐ ܟܡܦܗܡ ܛܒܐ ܐܘ ܡܕܝ ܕܟܬܒܠܗ ܐܠܘ ܐܣܟܢܕܪ، ܒܣ ܒܓܪܡܝܪܐ ܗܘܝ ܡܚܝܐ 18 ܫܚܨܐ ܕܐܬܝ ܗܓܡܠܗ ܥܡ 18 ܫܚܨܐ ܬܡܐ ܒܬܪ ܩܛܠܗ ܐܘ ܩܫܐ ܝܘܣܦ ܒܚܘ. ܗܢܐ ܒܡܥܪܐ ܝܘ. ܒܡܥܪܐ ܝܘ، ܠܐ ܬܝܘ ܒܓܪܡܝܪܐ. ܠܐ، ܓܪܡܝܪܐ ܟܬܒܐ ܐܝܒܐ 70 ܒܬ̈ܐ ܣܘܪܝܝܐ. ܘܛܝܐ ܟܘܪܕܝܐ 10 ܗܘܝܢܐ، 10 ܒܬ̈ܐ. ܘܪܝܫܢܐ ܕܣܘܪܝܝܐ، ܡܠܟ ܐܘ ܒܪܐ ܕܫܡܥܘܢ ܡܠܟܐ ܗܘܐ. ܘܗܢܝ ܣܝܢܐ ܩܕ ܫܡܥܝ ܥܠ ܐܘ ܩܛܠܐ ܕܣܘܪܝܝܐ ܕܚܠܒܐ ܘܕܘܓܪ ܘغير، ܩܝܡܝ ܒܠܠܝܐ ܡܛܥܢ̈ܐ ܐܘ ܡܕܝ ܕܩܕܝܪܝ ܕܛܥܢܝ ܘܐܬܠ ܡܪ ܒܒܐ. ܡܪ ܒܒܐ ܕܘܟܬܐ ܝܥܢܝ ܕܘ خلاص ܗܘܐ. ܘܚܕ ܡܛܐ ܗܘܐ ܠܗ خلاص ܗܘܐ. ܘܡܬܡܐ ܣܠܝܩܝ ܠܘ ܛܘܪܐ ܠܒܕܒܐ ܘܥܒܝܪܝ ܝܥܢܝ ܒܫܠܡܐ ܘܢܩܠܐ ܚܪܬܐ ܒܬܪ ܡܕ ܗܘܝ ܫܝܢܐ ܘܫܠܡܐ ܕܥܝܪܝ ܠܩܪܝܬܬܐ. ܒܓܪܡܝܪܐ ܐܢܫ̈ܐ ܠܐ ܩܛܝܠ. ܟܠܗ ܣܠܝܩܝ ܠܘ ܛܘܪܐ. ܒܠܟܐ ܠܐ ܟܘܕܢܐ، ܐܘ ܐܣܟܢܕܪ ܟܐܡܪ ܗܢܐ ܩܕܪ ܒܓ ܒܓܪܡܝܪܐ ܗܘܝ ܡܚܝܐ ܘܩܛܝܠ ܬܡܐ. ܬܡ ܠܐ ܟܦܗܡܢܐ ܗܟܐ ܗܘ ܚܝܐ ܟܬܒܐ ܝܢܐ ܩܐ ܚܪܬܐ ܐܣܟܢܕܪ ܝܢܐ ܩܝܐ. ܕܥܪܝܢܐ ܠܘ ܛܘܪܐ ܡܠܦܢܐ ܐܠܝܘ ܥܕܘ. ܩܕܪ ܒܓ ܦܐܫ ܗܘܐ ܒܬܪ ܒܘ ܣܝܦܐ ܒܒܝܣ ܚܙܐ ܠܗ. ܕܐܡܪܝ ܡܚܟܐ ܗܘܐ ܥܠܗ، ܝܥܢܝ ܠܐ ܩܛܝܠ ܗܢܐ. ܐܘܟܝ، ܐܘܟܝ. ܐܝܢܐ ܩܝܐ ܐܢܐ ܠܐ ܟܦܗܡܢܐ ܛܒܐ ܐܘ ܡܕܝ ܕܟܬܒܠܗ ܐܘ ܐܣܟܢܕܪ. ܡܠܦܢܐ ܐܠܝܘ ܥܕܘ ܡܫܓܠܢ ܒܒܕܐܝܐ ܒܕܝܠܐ ܢܫܡܥ، ܝܥܢܝ ܥܠ ܐܘ ܡܘܙܓܐ، ܥܠ ܐܘ atmosphere، ܥܫܪܬܐ ܕܚܝܐ ܬܡܐ ܐܝ ܕܪܒܐ ܝܢܐ ܡܩܡܘ ܣܝܦܐ، ܘܒܘܚ ܕܘ ܣܝܦܐ ܐܝ ܕܪܒܐ ܡܛܟܣܐ ܪܘܚܝܐ ܐܩܪܝܐ ܕܛܘܪ ܐܝܙܠܐ، مدافعة ܪܘܚܝܐ بشكل systematic. ܐܠܐ ܐܘ ܩܛܠܐ ܪܒܐ ܐܬܝ ܒܬܪ ܡܘ ܣܝܦܐ. ܗܢܐ ܐܝܟܐ ܒܕܐܠܗ، مشكل ܒܕܐܠܗ ܡܠܦܢܐ ܐܠܝܘ؟ ܐܘ ܩܛܠܐ ܐܘ ܐܘ ܡܘܬܐ ܕܘ ܥܡܝܕܢ ܡܫܪܐ ܠܗ ܒܬܪ ܡܘ ܣܝܦܐ، ܚܕ ܡܘ ܟܐܒܐ، ܢܦܠ ܗܘܐ ܟܐܒܐ ܒܘ ܥܡܝܕܢ ܒܘ شكل ܕܐܕܝܘܡ ܕܟܝܬܘ كورونا، ܐܝܢܐ ܩܠܝܐ ܡܝ ܗܘܐ ܠܗ ܚܡܬܐ ܫܚܢܬܐ. ܚܡܘܡܝܬܐ. ܒܚܡܘܡܝܬܝܐ ܡܐܬ غلبة ܐܢܫ̈ܐ. ܓܕܝ ܒܚܡܘܡܝܬܝܐ ܡܐܬ. ܘܐܝܢܐ ܩܠܐ ܕܟܬܒܐ ܝܢܐ ܒܡܪܝ ܡܠܟܐ ܐܢܫ̈ܐ ܕܢ، ܢܩܠܐ ܐܙܝܐ group ܕܥܡܐ ܡܢ ܐܢܫ̈ܐ ܕܗܘܢܐ ܒܡܪܝ ܡܠܟܐ، ܒܠܐ ܥܡܝܗ group ܪܒܐ ܕܢܫ̈ܐ ܡܛܥܢ̈ܐ ܓܘܕܐ، ܠܫܢ ܕܡܛܢ ܡܝܐ ܡܘ ܢܗܪܐ ܕܡܝܫܘܢ، ܡܝ ܢܘܠܐ. ܒܘ ܕܪܒܐ ܠܩܢ ܒعسكر ܬܘܪܟ. ܗܓܡܐ ܥܠܝܗ ܠܕܝܕܢ. ܐ ܓܢܕܪܡܐ ܡܗܙܡܐ ܗܢܡܢ̈ܐ، ܘܗܢܡܢ̈ܐ ܣܙܒܝܛܢܐ. ܘܡܕܐ ܕܙܒܛܐ 30 ܫܚܨܐ ܬܘܝܢܐ. ܒܬܪ ܡܡܛܠܐ ܡܝܬܐ ܘܕܥܝܪܝ ܡܡܛܢܐ ܠܝ ܕܝܪܐ. ܒܝܢܬܐ ܢܦܩ ܐܘܣܝܘ ܒܟܘܣ، ܗܢܘ ܐܒܥ موضع ܪܘܚܐ ܠܫܢ ܕܡܥܘܢ ܐܘ ܥܡܝܕܢ ܕܚܙܐ ܠܗ ܟܐܒܐ ܟܝܬܘ، جريحة، ܒܘ ܟܐܒܐ ܕܝ ܟܘܪܘܢܬܐ، ܝܥܢܝ غلبة ܟܬܘܐ ܣܢܝܩܘܬܐ ܠܐܘܣܝܘ ܬܡܐ. ܠܐ ܒܝܥܝ ܕܐܕܥܝ ܠܗ، ܝܥܢܝ ܠܐ ܩܕܪܝ ܕܐܕܥܝ ܠܗ ܗܢܐ، ܕܡܗܝܡܢܝ ܕܟܬܝܘ ܣܘܪܝܘܝܘ، ܡܫܕܪ ܠܗ ܒܬܪܗ ܡܘܣܐ ܐܣܘ، ܐܬܝ ܚܙܐ ܠܗ، ܐܝܢܐ ܩܕ ܚܙܐ ܠܗ ܐܡܪ ܗܢܘ ܐܘܣܝܘ ܒܟܘܣܝܘ ܟܘܕܥܢܐ. ܩܐܡ ܡܪܦܠ ܠܗ ܐ ܓܢܕܪܡܐ، ܐ ܥܣܟܪ ܡܪܦܠ ܠܗ، ܠܐ ܩܛܝܠܢ ܠܗ. ܛܪܠ ܠܗ ܐܘ ܐܘܣܝܘ ܒܝܢܘܬܝܗܝ، ܗܝ ܣܐ ܛܠܒ ܠܗ ܡܢ ܠܛܪܝܘ ܠܝ ܗܪܟܐ ܓܠܘ ܙܢܘ. ܘܦܐܫ ܒܝܢܬܗ ܡܥܘܢܝ ܠܗ. ܝܥܢܝ ܐܘ ܟܐܘܐ غلبة ܡܕܪܘܐ ܠܗ ܐܘ ܥܡܝܕܢ. ܐܝܢܐ ܐܘ ܥܡܘ ܟܠܝܬ ܒܚܕܘܕܐ، ܡܘ ܡܕܒܪܘ ܕܢܨܝܒܢ، ܡܐ ܩܪܝܘܬ ܕܘ ܩܠܓ، ܡܐ ܐܘܬܢܐ ܡܐ ܡܕܝܕ، ܐܘܬܢܐ ܡܐ ܛܘܪܘ ܥܠܘܝܘ، ܡܐ ܟܠ ܕܘܟܬܘ ܗܝܘܐ ܛܘܪܙܠܘ بشكل ܕܣܦܝܬܘ، ܓܡܝܐ. ܐܘܚܕ ܥܘܒܪ ܗܘܐ، خلاص ܗܘܐ. ܐܢܐ ܩܡ ܡܡܛܢ ܗܘܐ ܟܐܘܐ ܟܘܪܗܘܢܐ ܥܡ ܪܘܚܝܐ. ܝܐ، ܚܝܪܝܢ ܗܫܡܘ، ܒܐ commentator ܟܡܠܦܘܢ ܐܠܝܘ ܒܘ Facebook ܝܬܘ، ܟܘܡܢܘ ܚܝܪܝܢܐ ܗܪܟܐ، ܝܘܣܦ ܒܫܗܝܢ ܟܘܟܘܬܘ ܟܘܡܪ. ܒܘ ܟܬܘܐ ܐܫܡܘ ܕܐܣܘܪܐ ܟܡܚܘܐ ܒܘ شكل ܐܥܝܘܪܢܐ ܐܝܢܐ ܩܕ ܐܘܬܢ ܗܘܐ ܡܡܛܢ ܗܘܐ ܡܠܚܘ ܡܐ ܐܢܚܠ ܗܘܐ ܠܗ ܐܣܘܪܐ ܥܡ ܐܘ ܛܘܪܘ ܕܐܝܙܠܘ، ܘܟܡܚܘܐ ܐܘ ܒܒܝܕܐ ܝܐ ܐܘ ܓܕܘ ܡܚܟܐ ܗܘܐ ܠܝܘ. ܟܝ ܒܕ ܗܘܐ. ܟܝ ܒܕ ܗܘܐ، ܠܐ ܟܘ ܪܚܘܩܘ ܠܝܢܘ ܐܘ ܛܘܪܘ ܟܘܠܗ، ܝܥܢܝ، ܚܦܝܬܘ ܝܘ. ܗܘܐ إمكانات ܩܕܪܝ ܚܘܙܢ ܚܕܘܕܐ، ܚܝܦܘ ܟܚܘܙܢ ܚܕܘܕܐ. ܟܝܬܘ ܗܪܟܐ ܩܪܝܬܐ ܕܣܪܘܓ، ܐܝ ܩܪܝܬܬܐ ܟܘܡܪ ܕܠܚܕܘ ܒܪܨܘܡܘ ܐܘ ܚܘܘ ܝܘܐ. ܘܟܬܘܐ ܐܝܒܐ 30 ܒܘܬܐ ܣܘܪܝܘܝܐ، ܘܟܬܘܐ ܠܗ ܣܝ ܩܫܘ ܐܫܡܗ ܡܠܟܐ ܘܥܕܬܘ، ܘܐܢܘܫ ܕܝ ܩܪܝܬܬܐ ܠܐ ܩܛܝܠܝ، ܡܝܩܡ ܕܡܘܛܐ ܠܢ ܐܘ ܩܛܠܘ ܥܪܝܩܝ ܡܗܙܡܐ، ܘܬܗܙܝܡܬܐ ܣܐ ܗܘܟܐ ܗܘܝ، ܐܬܝ ܠܝ ܡܥܘܢܬܐ ܡܘ ܛܘܪܘ ܟܘܕ 50 ܓܒܪ̈ܐ ܩܪܒܬܘܢܐ، ܒܪܝܫܘܢܘܬܐ ܕܚܦܨܘܢܘ ܐܪܣܢ، ܘܡܠܟܐ ܫܘܢܐ، ܘܪܝܫܘ ܚܦܨܘܢܘ ܐܪܣܢ ܪܝܫܘ ܕܢܪܒܘܝܐ، ܕܐܪܣܢ، ܘܡܠܟܐ ܫܘܢܐ ܪܝܫܘ ܕܚܘܘ. ܘܡܘܦܩܢܐ ܡܝ ܩܪܝܬܘ ܣܪܘܓ ܘܠܚܘ ܠܘ ܛܘܪܘ ܡܒܠܢܐ، ܘܡܡܛܢܐ ܠܝ ܩܪܝܬܘ ܒܫܠܘܡܘ. ܘܒܕܪܒܝܐ ܚܙܠ ܠܗ ܫܝܪܬܘ، ܚܙܠ ܠܗ ܟܪܘܢ ܬܓܘܪܐ ܛܝܘܝܐ ܕܟܬܘܐ ܐܥܡܝܐ ܚܕ 50 ܒܓܠܝܘܬܘ ܡܛܥܢܐ ܩܡܫ. ܐܢܝ ܣܢܐ، ܗܢܐ ܣܢܐ ܡܕܐ ܘܩܡܫܐ ܛܥܢܐ ܐܘܡܐ ܕܩܕܪܝ ܛܥܢܝ ܡܡܛܠܗ ܥܡ ܪܘܚܝܐ ܠܝ ܩܪܝܬܘ، ܠܚܘܘ. ܐܢܘ ܣܢܐ ܡܕܟܪܘܝܐ. ܝܐ. ܐܣܟܢܕܪ ܟܘܡܪ، ܝܥܢܝ ܗܢܘ ܩܕܪ ܒܓܐ ܩܛܝܠܐ ܕܘܟܬܘ ܟܝܬܘ ܐܫܡܐ ܟܡܚܘܐ ܟܬܟܐ ܟܝܠܐ ܒܠܟܘܕܢܘ ܗܘܟܐ ܟܘܟܘܬܘ، 18 ܣܘܪܝܘܝܐ ܩܛܠܗ ܠܬܡܘ، ܩܛܝܠܐ ܠܬܡܘ، ܩܕܪ ܒܓ ܝܥܢܝ ܩܛܝܠܐ ܬܡܘ، ܗܢܘ. ܡܠܦܘܢܐ ܠܝܘ ܟܬܘܐ ܚܫܝܘܠܘܟ ܡܝ ܐܘ ܩܒܪܘ ܕܓܠܐ ܢܝܣܢܐ ܐܝܟܘ ܝܘ ܥܕܘ ܡܪܘܐ ܠܘܟ، ܡܐ ܐܝܬܘܐ ܡܚܣܐ ܐܘ ܩܒܪܐ ܐܝܟܘ ܝܘ؟ ܗܝ ܡܐ ܐܝܬܘܐ ܒܬܪ ܡܘ ܣܝܦܘ ܒܫܬܘ ܘܠܘܟܬܢܘ. غلبة ܩܪܝܘܐ ܠܘ ܣܝܦܘ، ܒܬܪ ܡܕܥܝܠܝ ܠܝ ܩܪܝܬܘ، ܟܝܘܠܐ. ܘܗܘܟܐ ܟܘܕ ܡܫܓܠܝܢܐ ܥܡ ܚܕܘܕܐ ܡܫܓܠܝ ܗܘܐ ܣܝܕܝܢܐ ܒܘ ܒܝܬܘ، ܘܐܬܝ ܐܘ ܩܫܘ ܡܪܠܗ ܠܗ ܘܡܪ ܟܘܒܥܢܘ، ܐܢܐ ܐܘ ܩܫܘ ܡܪܠܗ ܠܗ ܡܪ مستعرف. ܡܪ ܗܡܟ مستعرفܢܘ. ܘܡܪ ܕܝ يلا نفاقوا جماعة، ܡܪ ܠܘ، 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 ܠܘ. ܕܪܢܘܫ ܠܐ ܢܘܦܩ. ܘܡܪ ܒܣܛܘܬܘܟ ܠܝܬܘ ܒܩܕܘܠܝ ܡܕܐ غير ܡܘ ܩܛܠܘ ܕܒܕܒܐ. ܒܩܡܝܬܐ ܠܐ ܦܗܡ ܐܘ ܩܫܘ، ܗܕܝ ܐܝܢܐ ܩܕ ܐܕܥ ܥܠ ܛܝܐ ܟܘܡܪ، ܐܘܡܪ ܗܘܐ ܬܡܚܣܫܘ، ܡܐ ܠܫܢ ܪܘܚܘܟ ܨܡܠܘܟ ܐܘ ܡܝܕܢܘ، ܡܚܠܨܠܘܟ ܐܘ ܥܡܘ ܕܡܫܝܚܘ. ܗܕܝ ܡܐܬ ܒܘ ܣܝܕܪܝ، ܩܒܪܗ ܢܦܠ ܐܘ ܩܒܪܝܕܐ تحت ܐܘ ܡܕܒܚܘ ܕܝܘܠܕܬܐ ܐܠܗܘ ܕܘܥܕܘ ܕܡܥܡܪܠܗ ܚܬܘ. ܒܘ ܣܝܕܪܝ. ܒܘ ܣܝܕܪܝ. ܐܝܢܐ ܩܕ ܡܐܬ ܠܐ ܬܘܐ ܥܕܬܬܐ، ܟܬܘܐ ܥܕܬܘ ܢܥܡܬܘ. ܐܝܢܐ ܩܕ ܡܪܘܠܗ ܡܐ حتى ܐܘ ܩܒܪܝܕܐ، ܝܥܢܝ ܢܦܠ ܐܘ ܩܒܪܝܕܐ ܒܘ ܡܕܒܚܘ. ܝܥܢܝ ܥܕܘ ܐܝ ܥܕܬܬܐ، ܐܝ ܥܕܬܘ ܚܬܘ ܟܬܝܘ ܥܡܪܬܘ ܒܘ ܣܝܕܪܝ ܐܘ ܡܕܒܚܘ، تحت ܕܘ ܡܕܒܚܘ ܓܕܘܟ ܟܘܕܘܡܟ ܬܡܘ. ܬܡܘ ܟܘܕܘܡܟ، ܐܝ. ܝܐ. ܡܠܦܘܢܐ ܠܝܘ غلبة ܡܦܪܓܘܢܐ ܟܘܟܘܬܘ ܟܡܝ ܩܕܪܒܓ ܢܚܬ ܒܬܪ ܠܠܬܚܬ ܘܟܝܬܘ ܫܘܬܘ ܒܫܡܐ ܕܩܕܪܒܓ ܒܝ ܩܡܫܠܘ، ܗܢܘ ܥܝܢܝ ܫܩܨܝܘ. ܐܝ، ܥܝܢܝ، ܥܝܢܝ. ܙܠܡ ܓܠܒܐ ܒܝܫܘܐ ܐܙܝܘ ܠܩܪܝܬܘ ܡܕܘܟܘܠ، ܐܙܝܘ ܩܪܐ ܠܗ ܠܢ. ܐܘܡܪܬܘܟܘ ܡܩܝܕܘ ܐܘ ܡܕܐ ܕܟܬܟܘ، ܗܘ ܠܝܘ ܠܫܢ ܕܢܘܛܪܢܘ ܠܗ. ܟܠܘܐ ܕܗܘ ܡܢ ܕܟܬܟܘ. ܐܘܡܪ ܓܕ، ܘܒܬܪ ܓܕ ܡܘܒܢܢܟܘ ܠCD ܠܢܨܝܒܢ. ܗܢܝ ܣܐ ܟܡܝܢܢ ܒܪܝܪܐ، ܝܥܢܝ، ܡܬܝܩܢ ܚܕ ܐܝܦܘ. ܡܣܠܡܐ ܠܗ ܐܘ ܕܗܘܬܐ ܘܙܘܙܬܐ ܘܡܠܟܬܐ، ܟܠ ܡܕܐ ܕܟܬܘܐ ܠܗ ܡܣܠܡܐ ܠܗ ܠܢܘ. ܨܦܪܘ ܩܝܡܝ ܡܨܪ ܠܗ ܟܠܗ. ܡܝܩܝ ܡܨܪܬ ܠܢ، ܐܘܡܪ ܡܨܪܢܢܟܘ ܠܫܢ ܕܚܘܙܢ ܐܛܝܐ ܕܚܕܘܪܝܢܐ ܟܠܗ ܡܘܒܢܢܟܘ ܠܘ ܩܛܠܘ، ܠܘ ܗܓܡܝ ܗܢܐ ܩܛܠܢܟܘ. ܡܝܕܐ ܝܠܐ. ܐܘ ܐܝܦܘܬܝܐ على أساس ܕܢܨܝܒܢ، ܡܒܠܢ ܠܗ ܒܓܝܪ ܕܪܒܘ، ܐܡܪܢ ܠܗ ܡܝ ܗܢܘ ܠܐ ܬܝܘ ܕܪܒܘ ܕܢܨܝܒܢ. ܐܚܣܐ ܟܕ ܥܡܝ ܡܠܝܟܘ، ܡܠܝܟܘ، ܡܦܩܝܢܢܟܘ ܠܢܨܝܒܢ. ܡܘܒܠܢ ܠܗ ܐܢ ܢܘܫܢܐ ܟܠܗ ܥܠ ܦܡܐ ܕܘ ܢܗܪܘ ܕܡܝܫܘܢ، ܕܘ ܓܩܓܩ. ܘܥܡܝ ܟܘܗܢܘ، ܡܪܐ ܠܗ ܡܪܗ ܠܘ ܟܘܗܢܘ، ܡܪܗ ܠܢܝ ܓܠܘܙܡ ܗܘܢ ܛܝܐ، ܕܠܘ ܗܘܢ ܛܝܐ ܘܥܕܘ ܒܝܫܘ ܚܬܬܐ ܩܛܠܢܐ ܟܠܝܟܘ. ܐܝ ܡܪܫܠ ܠܟܘ ܗܘܢ ܛܝܐ، ܠܟܘ ܗܘܝܢܐ ܛܝܐ. ܡܢ ܕܒܥܝܬܘ ܣܘܡܘ. ܛܠܗ ܚܕ ܒܚܕ ܡܢܗܘ ܡܚܠܩܗ ܒܘ ܢܗܪܘ. ܕܥܝܪܝ ܢܩܢ ܢܝܫܬܐ ܦܝܫܝ ܗܘܘ ܒܝ ܩܪܝܬܘ، ܚܒܝܣܐ ܒܕܪܬܘ. ܕܥܝܪܝ ܡܕܐ ܐܢ ܢܝܫܬܐ ܣܢܐ. ܡܒܠܢ ܩܪܝܘ ܠܬܠ ܚܬܘܢ، ܛܝܠܢ ܬܡܘ. ܝܥܢܝ ܗܢܘ ܩܕܪܒܓ ܐܘ ܢܝܫܝܕܐ، ܐܘ ܕܪܕܝܕܐ ܕܩܘܫܥܘܐ ܐܝ ܡܫܝܚܝܘܬܘ. ܒܣ ܟܬܘܐ ܗܢ ܡܪܝܫܘܢܐ ܕܝ ܛܝܘܬܘ، ܠܐ ܒܥܝ ܗܘܘ ܕܗܘܐ ܐܘ ܡܕܐ ܕܟܘܒܥ. ܘܐܬܢܘ ܡܚܒܪܝ ܗܘܘ ܐܢ ܢܘܫܬܐ، ܡܗܙܝܡܘ، ܙܘܟܘ، ܠܐ ܟܘܠܝܬܘ، ܠܐ ܢܛܪܝܬܘ ܕܐܘܬܐ ܗܢܘ ܒܝܫܘܝܘ ܩܘܛܠܟܘ، ܡܚܠܨܝ ܗܘܘ ܐܢ ܢܘܫܬܐ. ܝܥܢܝ ܗܢ ܡܪܝܫܘܢܐ ܕܝ ܛܝܘܬܘ ܡܚܠܨܐ ܓܠܒܐ ܥܡܘ. ܡܠܦܘܢܐ ܠܝܘ ܟܝܬܘ ܣܪܛܘ ܡܚܘܝܢܐ ܠܗ ܗܪܟܐ، ܡܢܝ ܗܘܐ ܗܢܘ ܒܝ ܣܪܛܘ، ܦܝܢܐ ܘܩܬ ܗܘܐ ܒܘ ܣܝܦܘ؟ ܗܢܘ ܚܣܝܘ ܨܡܘܐܝܠ ܕܐܘ ܚܘܘܝܘ، ܟܬܝܘ ܒܘ ܫܪܫܝܕܐ ܟܦܪܙܘܝܘ، ܝܘܬܘܐ ܒܡܘܪ ܡܠܟܐ. ܒܣ ܒܘ ܙܒܢܐ ܕܘ ܣܝܦܘ، ܠܐ ܬܘܐ ܒܡܘܪ ܡܠܟܐ ܐܘ ܚܣܝܢܘ. ܝܘܬܘܐ ܒܕܝܪܐ ܕܘ ܙܥܦܪܢ. ܟܠ ܬܝܡ ܐܘ ܣܝܦܘ. ܐܝܢܐ ܩܐ ܗܢܘ ܡܩܡ ܐܘ ܣܝܦܘܝܘ، ܥܡܝ ܩܫܘ ܝܘܣܦ ܒܚܘ، ܗܢܘ ܕܩܛܠ ܠܗ ܒܡܥܪܐ. ܒܩܛܠ ܥܡܘ، ܩܛܠ ܠܗ ܠܡܥܪܐ. ܝܐ. ܐܢܐ ܩܐ ܕܘܬܝܢܐ ܠܬܡܘ ܓܠܒܐ ܡܢܦܪܓܘܢ ܐܣܬܐ ܟܡܝ ܡܚܟܝ ܠܢ ܥܠ ܡܥܪܐ. ܡܥܪܐ ܡܢ ܗܘܝ، ܐܝ ܕܪܒܘ ܗܘܝ، ܗܬܐ ܟܡܚܘܝܘ ܐܝܦܘܬܘ ܕܝ ܛܝܘܬܘ ܘܕܟܘܪܡܢܓ ܓܠܒܐ ܩܪܚܬܘ، ܝܥܢܝ، ܐܝ ܕܪܒܘ، ܡܚܟܝ ܠܢ ܝܘ. ܡܥܪܐ، ܟܕ ܡܪܠܝ ܫܘܥܝܒܘܬܐ، ܝܥܢܝ، ܐܝ ܣܓܝܘܬܘ ܡܫܝܚܝܐ ܗܘܝܢܐ، ܘܐܝ ܩܠܝܠܘܬܘ ܛܝܐ ܗܘܝܢܐ. ܘܐܙܐ ܗܘܐ ܣܢܐ ܡܝ ܬܠ ܝܥܩܘܒ، ܘܡܝ ܓܪܝܒܝܐ ܗܘܐ ܠܟܬܢܘ ܛܥܝܢܘ. ܬܪܬܝ ܩܪܝܘܬܘ ܥܨܪܘ ܥܨܪܘ ܒܘܬ ܣܐ ܣܠܝܩܝ ܠܡܥܪܐ، ܗܢܝ ܣܐ ܐܒܝܥܝ ܡܬܣܬܪܝ ܬܡܘ. ܩܕܘܪܒܓ ܘܚܒܪܘܢܝܕܐ ܥܡ ܚܣܢ ܒܚܓܘ، ܝܬܝܒܝ ܥܡ ܐܘ ܫܝܚ، ܐܘ ܚܓܝ ܕܡܥܪܐ، ܘܡܪܐ ܠܗ ܓܠܘܙܡ ܐܝ ܓܡܥܬܐ ܩܛܠܬ ܡܩܛܘܠܝ. ܐܝܡܝܠܝ ܦܠܢ ܕܠܘ ܣܘܝܐ ܡܢܘ ܡܕܦܐ ܡܝ ܐܘ ܚܕ ܩܘܛܠ ܐܡܫܝܚܝܐ ܬܡܘܝܘ ܐܝ ܛܒܘܬܘ، ܬܡܘܝܘ ܐܠܗܘ ܟܡܩܒܠ. ܘܐܝܡܢ ܛܪܝܐ ܠܚܨܪܐ. ܐܝ ܡܩܢܥܐ ܘܒܬܪ ܥܡ ܚܕܘܕܐ ܡܦܬܟܪܐ ܡܫܟܠ ܩܛܠܢܐ. ܥܡܝ ܓܠܘ ܕܚܡܢܝ ܕܡܚܘܐ ܠܘܟ ܒܝ ܣܪܛܘ، ܥܡܝ ܡܩܣܝ ܓܠܘ. ܥܡܘܟ ܨܢܝܐ ܐܝܢܐ ܩܝܘ ܚܘܙܝܢܐ ܗܪܟܐ ܒܝܢ ܕܐ ܣܪܛܘܬܐ ܕܘܟܬܘ ܘܝܕܘܟ ܡܘܦܩ ܠܝ. ܗܢܘ ܕܝ ܫܦܩܐ ܐܚܪܢܘ. ܗܢܘ ܘܚܘܢܝܕܐ ܝܘ. ܗܢܘ. ܥܡܝ ܡܩܣܝ ܙܐ ܐܘܬܐ ܗܘܐ ܠܝܘܕܝܐ ܕܘ ܚܓܝ. ܢܥܝܡܐ ܗܘܐ 7 ܫܢ̈ܐ ܗܘܐ، 6 ܫܢ̈ܐ، 7 ܫܢ̈ܐ. ܠܐ ܬܘܐ ܠܗ، ܠܐ ܡܝ ܬܘܐ ܠܗ ܒܝܪ ܕܗܢܘ ܡܫܓܠ ܐܘ ܓܕ ܫܘܡܥ ܡܕܐ ܡܚܦܛ ܠܗ ܒܠܒܗ. ܝܘܬܒܐ ܒܝܢܬܬܗ ܡܫܓܘܠܝ ܗܘܘ، ܡܦܠܓܝ ܗܘܘ ܐܢ ܢܝܫ̈ܐ ܥܠ ܚܕܘܕܐ، ܐܒܘܬܐ ܥܠ ܚܕܘܕܐ، ܝܥܢܝ، ܚܘܙܐ ܗܘܐ، ܫܡܥ ܗܘܐ ܐܠܘ ܗܢܝ ܟܝܬ ܡܕܐ ܒܠܐ ܒܥܝܐ، ܟܣܝܡܝ ܡܕܐ. ܐܬܐ ܡܠܗ ܠܘ ܒܒܘ ܩܫܘ، ܩܫܘ ܝܘܣܦ، ܡܠܗ ܠܗ ܝܒܘ ܡܪ ܡܢܝܘ ܘܡܪ ܝܒܘ ܒܠܘܗܘ ܟܩܛܠܝ ܠܢ ܗܢܝܫ. ܡܪ ܡܘ ܫܡܝܥܬ؟ ܘܡܪ ܝܒܘ ܡܪ ܝܬܝ ܗܘܐ ܒܝܢܬܬܗ، ܚܐ ܟܡܦܠܓ ܐܢ ܢܝܫ̈ܐ ܕܘ ܥܡܝܕܢ ܥܠܝ ܥܠ ܚܕܘܕܐ، ܚܐ ܐܒܘܬܐ ܟܡܦܠܓܝ ܥܠ ܚܕܘܕܐ. ܗܢܝ ܚܝܪܬܬܐ ܠܐ ܬܝܘ ܡܥܕܠܬܘ. ܟܝܬ ܡܕܐ ܒܠܐ ܒܥܝܐ. ܡܦܬܟܪ ܠܗ، ܐܡܪ ܩܘܪܢ ܠܘ ܓܡܥܝܕܝ ܚܘܙܢܐ ܕܘܡܢܢ. ܡܠܡ ܠܗ ܐܝ ܡܪܥܝܬܝܕܐ ܠܘ ܒܝܬܘ، ܡܪܠܗ ܠܢ ܐܡܪ جماعة ܣܝܡܝܬܘ ܒܕܝܕܝ ܬܘܟܘ ܡܗܙܡܝܢܐ. ܐܘ ܚܘܪܝ ܐܘ ܩܫܐ ܡܠܗ ܠܢ. ܐܡܪ ܐܘ ܓܠܘ ܐܙܝܘ ܠܝ ܩܝܠܝܬܝܬܐ، ܠܝ ܐܘܕܝܬܐ، ܘܫܓܝܠܝ ܥܠ ܐܘ ܩܛܠܘ، ܘܡܦܠܓܐ ܐܢ ܢܝܫ̈ܐ ܥܠ ܪܘܚܝܐ، ܝܥܢܝ ܗܢܝ ܟܡܚܘܐ ܐܘ ܦܟܪܬܐ ܠܐ ܬܝܘ ܡܥܕܠܘ، ܘܩܛܠܝ ܠܢ. ܕܪܘܚܡܝܬܘ ܟܩܝܡܝܢܐ ܥܡ ܚܕܘܕܐ. ܩܝ ܟܦܝܫܝܢܐ، ܒܬܪ ܡܕܟܩܘܪܢ ܠܢ ܠܒܕܒܐ ܟܡܝ ܬܘܟܘ. ܕܝܠܢܘܝܬ، ܝܥܢܝ، ܓܕܝ ܐܡܪ ܗܘܐ ܠܗ ܬܘܟܘ ܠܪܟܐ، ܝܥܢܝ، ܩܝ ܟܦܝܫܝܬܘ ܒܝܢܝ ܛܝܒܝܬܘ. ܐܝ جماعة ܡܪܐ ܠܗ ܡܝ ܩܝܡܐ ܡܢ ܫܡܝܥܬ، ܐܡܪ ܡܘ ܓܠܘ. ܐܘ ܓܠܘ ܫܡܥ ܗܘܟܐ ܐܡܪ ܠܗ. ܓܚܝܟ ܝܥܠܐ، ܡܝ ܡܐܬ ܡܝ ܙܘܥܬ. ܠܐ ܡܬܝܐ ܩܢܢ. ܚܝܪܐ ܡܗܙܡܝܢܐ، ܩܝ ܟܦܝܫܝܢܐ ܗܪܟܐ ܒܝ ܬܗܠܝܟܬܐ. ܣܡܠܗ ܠܐ ܣܡܠܗ ܠܐ ܪܕܢ. ܩܡ ܓܒܝܪ ܗܝܐ، ܐܝ شخصية ܕܘ ܚܘܪܝ، ܕܘ ܩܫܘ. ܡܠܗ ܠܘ ܒܪܝܕܐ، ܠܝܬܬܘ ܘܠܘ ܒܪܝܕܐ ܘܪܒܘ. ܐܡܪ ܗܬܘ ܙܘܟܘ، ܡܕܡ ܗܘܟܐ ܝܘ ܗܬܘ ܙܘܟܘ. ܐܘܢܘ ܟܘܗܢܘܢܘ ܪܘܥܝܘܢܘ، ܠܐ ܒܝ ܡܪܦܢܐ ܐܝ ܡܪܥܝܬܘ، ܕܡܗܙܡܢܘ ܓܕ ܡܝ ܡܪܦܐ ܠܗ ܡܪܥܝܬܘ. ܘܪܘܥܝܘ ܛܪܐ ܠܗ ܐܝ ܡܪܥܝܬܝܕܐ ܘܩܛܥܝܕܐ. ܝܥܢܝ ܡܝ ܒܗܕܢܘ، ܟܘܗܢܘܢܘ ܠܟܘܐ. ܬܪܘ ܡܩܛܢܘ ܐܥܡܝܐ ܒܣ ܗܬܘ ܙܘܟܘ ܡܚܠܨܘ. ܗܢܐ ܟܡܗܙܡܐ ܐܬܢ ܣܝ ܓܕܝ. ܘܒܬܪ ܗܕ ܡܕܒܪܐ ܐܘ ܫܘܠܘ، ܘܚܓܝ ܡܕܠܗ ܐܓܐ ܓܒܘܪܬܐ، ܐ شخص ܕܩܘܝܐ ܕܟܝܒܢ، ܡܠܝܡܝ ܠܗ، ܡܫܕܪܝ ܠܗ ܠܓܪܝܡܝܪܐ، ܕܡܕܪܢ ܐܝ ܝܕܪܘ ܕܘܐܓܐ ܕܡܝܢܐ ܕܣܘܪܝܘܝܐ ܕܓܪܝܡܝܪܐ. ܒܚܓܝܘ، ܡܬܪܐ ܠܗ ܐܬܦܢܓܕܬܐ ܕܠܘ ܡܝ ܬܘܩܝ، ܘܗܘܠܗ ܐܡܪܘ ܠܓܪܝ ܥܝܕܐ، ܕܙܢܝܘ ܒܬܪܝܐ ܒܬܪܝܐ، ܡܕܗܘܝ ܥܨܪܝܐ ܕܡܘ ܚܢܦ. ܗܢܝ ܡܩܘܡ ܠܗ ܐܥܠܝܐ، ܪܗܝܬܝ ܠܐ ܬܦܢܓܕܬܐ ܟܒܥܝ ܕܡܫܓܠܢ ܠܗ ܫܘܓܠܝ. ܗܘܠ ܦܗܝܡܝ ܐܝ مسألة ܡܢܝܘ، ܠܘ ܦܐܫ ܠܘ تهزيم ܩܘܕܪܝ ܡܗܙܡܝ، ܘܠܘ ܡܕܐ، ܛܝܠܝ ܟܠܗ ܬܡܐ. ܘܗܕܝ ܢܚܪܐ ܐܘ ܥܡܘ ܕܦܐܫ ܒܡܥܪܐ ܟܠܗ. ܥܨܪܝܐ ܡܘܙܥ ܠܗ، ܡܦܠܓ ܠܗ، ܐ ܩܛܘܠܝܕܐ، ܐܝ ܓܡܥܝܕܐ ܡܦܠܓܝ ܠܗ، ܥܠ ܐܒܘܬܐ ܕܡܫܝܚܘܝܐ، ܟܠ ܥܨܪܘ. ܥܡܘ غلبة ܐܬܝ ܗܘܐ ܠܗ. ܝܥܢܝ، ܡܝ ܩܕܘܪ ܒܓ، ܡܝ ܚܣܢ ܒܚܓܘ، ܐܝ جماعة ܠܐ ܬܝܡܝ ܗܘܐ ܬܡܘ ܠܘ ܩܛܠܘ، ܘܡܘܙܥܐ ܟܠ ܒܝܬܘ ܥܨܪܘ شخص ܕܡܫܕܪܢܐ ܠܘ ܩܛܠܬܐ. ܠܐ ܛܪܐ ܠܗ ܚܡܐ ܢܝ. ܗܘܠܢ ܢܥܝܡܐ ܡܚܠܩܢܐ ܒܓܘ ܒܗܢܐ ܣܚ. ܝܥܢܝ، ܐܘ ܓܘܢܚܐ ܕܣܡܐ ܒܡܥܪܐ، ܛܪܐ ܠܗ ܕܠܒܐ ܕܣܘܪܝܘܝܐ ܟܠܗ ܬܪܥܝܙ ܠܘ ܝܘܩܕ. ܐܝܢܐ ܠܐ ܚܙܐ ܠܗ ܩܛܠܘ، ܘܩܛܠܘ ܪܒܘ ܕܗܘܝ ܥܠ ܡܥܪܐ ܗܘܝ. ܘܙܒܢܐ. ܘܗܬܐ ܒܬܪ ܡܘ ܣܝܦܘ ܗܘܝܘ، ܒܣ ܐܬܝ ܗܘܐ ܫܠܩܗ ܗܪܝܬܘ ܒܬܪ ܡܬܐ ܐܝܢܐ ܩܕ ܣܝܡܝ ܗܘܐ ܫܝܢܘ ܡܠܦܘܢܐ ܠܝܘ. ܫܝܢܘ ܠܘ ܣܡܐ، ܥܡܢ. ܝܥܢܝ ܗܬܐ ܐܘ ܥܕܘ ܐܘ ܓܢܚܢܘ ܐܘ ܩܛܠܢܘ ܕܗܘܝ ܗܘܐ ܒܡܥܪܐ. ܝܥܢܝ ܒܘܚܬܐ ܗܘܐ ܐܝܢܐ ܩܕ ܝܬܝ ܗܘܝ ܩܕ ܣܝܡܝ ܫܝܢܘ. ܠܘ، ܠܘ ܗܢܘ ܗܫ، ܝܥܢܝ، ܘܥܡܝܕܢ ܒܕܒܐ ܗܘܐ. ܝܥܢܝ ܟܠܝܘ ܒܩܪܘܒܘ ܗܘܐ. ܚܪܒ ܗܘܐ، ܡܫܕܪܗ ܒܬܪܝܐ ܬܘܟܘ ܒܝܢܘܬܝܢܐ ܩܝ ܟܦܝܫܝܬܘ ܬܡܘ. ܗܢܝ ܕܦܐܫܝ ܗܘܐ ܠܐܬܢ، ܠܐ ܡܛܢ، ܠܐ ܡܠܚܩܝ ܪܘܚܐ ܠܐ ܩܪܝܐ ܗܘܐ ܬܢܝ ܕܘ ܛܘܪܐ ܕܝܙܠܘ. ܗܢܝ ܕܠܐܬܢ ܠܒܕܒܐ، ܦܐܫܝ ܒܡܥܪܐ ܩܛܝܠܝ. ܝܥܢܝ ܐܝܢܐ ܩܝܘ ܗܢܣܬܐ ܗܫ ܒܘ ܣܝܦܘ ܗܘܐ، ܒܘ ܘܩܬ ܕܘ ܣܝܦܘ ܗܘܐ، ܝܥܢܝ. ܣܝܦܘ ܗܘܐ، ܐܝ، ܒܘ ܣܝܦܘ ܗܘܐ. ܡܕܩܛܠ ܠܗ ܐܘ ܥܡܝܕܢ ܕܡܥܪܐ ܢܚܝܬܝܐ ܢܩܐ، ܡܙܪܛܐ ܥܠ ܣܪܘܚܢ ܐܓܐ. ܒܚܓܘ ܗܢܘ ܘܚܓܝ، ܡܪܐ ܠܗ مجبور ܘܩܕܘܪ ܒܓ، مجبور ܓܠܘܙܡ ܗܬܣܢܐ ܗܘ ܕܥܡܝܢܐ ܘܩܛܠܬ ܒܣ ܫܘܪܝܐ ܒܡܫܝܚܘܝܐ. ܐܝܘ ܟܡ ܟܘܠܬ ܠܓܪܡܫܐ ܕܥܡܝܢܐ. ܡܪܠܗ ܠܢ ܐܘ ܡܪܥܘܢܐ ܚܘܬܝܟܘ ܠܐ ܒܝ ܡܕܓܢܗ. ܠܐ ܓܝܘܡܢܗ ܘܒܬܪ ܕܘܥܪܢܗ ܒܝ ܡܢܐ ܕܝܕܝ. ܠܐ ܩܘܛܢܗ ܒܣ ܩܘܛܢܗ. ܗܢܘ ܠܐ ܟܘ وجدان. ܐܝܢܐ ܩܕ ܠܐ ܒܥܝܬܘ ܩܛܠܝܬܢܗ، ܠܐ ܩܛܠܝܬܢܗ. ܘܐܝܕܐ ܟܒܥܝܬܘ ܩܛܠܝܬܢܗ، ܩܝ ܓܝܘܡܝܬܢܗ؟ ܝܥܢܝ ܠܐ ܬܗܬܘ ܢܘܫܐ ܕܚܡܝ ܘܟܠ ܐܥܠܝܟܘ. ܐܘܢܘ ܠܐ ܩܘܛܢܗ ܣܘܪܝܘܝܐ، ܘܠܐ ܡܡܛܢܗ ܚܒܪܢܘ ܥܠ ܪܘܚܝ. ܗܬ ܪܘܚܝܟܘ ܐܘܢܘ ܪܘܚܝ. ܠܐ ܡܩܒܠܐ ܒܘ ܐܡܪܬܐ. ܡܠܦܘܢ ܐܠܝܘ، ܚܝܪܝܢܐ ܐܫܡܘ ܒܐ comment ܒܬ، ܟܝܬܘ ܗܢܐ ܡܢ ܦܪܓܘܢܐ ܟܡܝ ܩܝ ܟܘ ܩܘܪܬ ܕܘ ܣܘܪܝܘܝܐ. ܝܒܘ ܐܘܢܘ ܒܣ ܠܫܢܘ ܬܪܝ ܟܘܕܥܢܘ، ܠܬܢܘ Google ܝܥܢܝ ܕܘܕܥܢܐ ܠܫܢܐ ܟܠܗ. ܒܣ ܒܘ ܣܘܪܝܘܝܐ ܗܪܟܐ ܡܢ ܟܘ ܟܘܬܘ ܡܠܦܘܢ ܐܠܝܘ ܟܝܬ ܡܕܐ ܕܝܠܘܢܘܝܐ ܟܘ ܩܘܕܪܬ ܚܘܙܬ ܠܗ ܟܘܡܢܘ. ܐܫܪ ܢܥܝܡ ܘܓܠܒܐ. ܐܘܟܝ، ܡܪܘܝܢܐ ܠܗ ܨܢܝܐ. ܐܘܟܐ. ܠܐ ܟܡܚܘܐ ܐܫܪ. ܠܐ ܟܡܚܘܐ، ܐܘܟܝ. ܡܓܪܒܝܢܐ ܡܥܕܢܗ ܐܝ ܣܪܛܘ ܠܓܢܘܟ. ܒܣ ܒܘ ܥܪܒܝ ܟܘܕܥܬ ܡܠܦܘܢ ܐܠܝܘ ܝܣܬܐ؟ ܟܘܕܥܢܗ، ܗܐ. ܐܝܕܐ ܐܘ comment ܢܘ ܟܝܬܘ ܒܘ ܥܪܒܝ ܠܐ ܟܘܕܥܢܗ، ܒܣ ܓܪܒܢܗ ܡܘܦܩܢܗ ܠܗ. ܒܣ ܡܢܣܢܗ ܕܡܫܦܪܢܗ ܐܝ ܣܪܛܘ ܩܘܕܪܬ ܚܘܙܬ ܠܗ. ܘܥܕܘ ܟܘܡܢܘ ܛܘܛܪ ܟܡܚܘܝܘ ܡܠܦܘܢ ܐܠܝܘ. ܐܫܪ ܠܐ ܟܡܚܘܝܘ. ܝܐ. ܫܠܡܐ ܘܬܘܕܝܬܐ ܠܟܠܟܘ. ܐܝ. ܓܝܪܘܐ ܛܒܐ؟ ܝܐ، ܓܡܠܝܬ ܡܠܦܘܢ ܐܠܝܘ، ܠܝܒܢ ܟܘܠܝܢܐ، ܐܢ ܟܢ ܠܝܬܘ ܕܩܘܪܝܢܐ ܟܠ ܡܕܐ، ܘܠܐ ܟܘܕܥܝܢܐ ܒܗܢܐ ܟܠܗ. ܡܠܦܘܢ ܐܠܝܘ ܟܝܬܘ ܐܝ ܫܡܝܪܡ ܟܘ ܟܬܒܘ ܫܝܘܠܘ ܟܡܘ ܥܓܒܐ ܐܘ ܡܠܦܘܢܘ ܟܘܕܥ ܐܝܕܐ ܟܝܬ ܡܕܐ ܟܬܝܒܘ ܒܕܝܪܐ، ܒܘ ܘܟܬ ܕܘ ܣܝܦܘ، ܐܡܐ ܕܘܢܐ ܕܗܘܝ ܒܘ ܛܘܪܘ ܕܐܝܙܠܘ. ܢܘܫܐ ܙܒܛ ܠܗ document، ܟܬܒ ܠܗ، ܐܡܐ ܕܘܢܢܝ ܕܗܘܢ ܬܡܘ، ܒܫܟܠ ܡܕܐ ܒܕܝܪܐ ܡܕܐ ܟܝܬܘ ܟܘܕܥܬ؟ ܠܐ، ܠܝܬ. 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 ܢܩܠܐ ܙܝ ܠܡܪ ܡܠܟܐ، ܐܘܟܐ ܡܫܝܡܢܗ ܥܠ ܟܬܒܝܘܬܘ، ܒܥܝܢܗ ܣܡܢܗ ܟܬܒܘ. ܕܝܪܘܝܘ، ܡܢ ܝܫܡܗ، ܕܝܪܘܝܘ ܕܡܪ ܡܠܟܐ ܘܚܪܒܠܝ، ܘܟܚܘܝܘ. ܐܘܡܪ ܟܬܠܗ ܠܓܕܘܟ، ܟܝܬܘ ܟܬܒܬܘ ܥܠ ܓܕܘܟ، ܚܘܣܘܝܐ ܠܐ ܕܥܢܗ ܒܡܢܝܘ، ܐܘܡܪ ܗܬܐ ܓܠܒܐ ܫܦܝܪܘ ܟܬܒܘܐ ܐܥܠܗ. ܠܐ ܡܬܢܐ ܠܝ. ܥܕܘ ܒܚܪܝܬܬܐ، ܐܒܥܢܗ ܣܡܢܗ ܟܬܒܘ ܐܚܪܢܘ. ܛܠܒ ܠܝ ܟܬܒܬܝܘ ܡܫܕܪ ܠܝ ܚܘܪܙܝܕܢ ܘܒܪܘ ܕܝܚܘܬܘ، ܘܒܪܘ ܕܘܒܪܘ ܕܝܚܘܬܘ ܕܓܕܝ، ܕܝ ܒܪܬܐ ܕܓܕܝ. ܒܪܣܐ ܙܙܘܝܘ ܘܡܪܘ ܓܬܡܘܝܘ ܡܫܕܪ ܠܝ ܠܡܪ ܡܠܟܐ ܘܡܢܘ ܡܪ ܠܗ ܠܘ ܕܝܪܘ ܐܝܕܐ ܩܘܕܪ ܕܡܫܕܪ ܟܬܒܬܬܐ. ܚܘܙܝܢܐ ܠܐ ܕܡܚܬܢܐ ܠܗ ܒܘ ܟܬܒܘ. ܫܓܝܠܐ ܥܡܝ ܕܝܪܘܝܘ ܡܪܝܘ ܠܘܡ ܠܝ ܐܘܟܐ ܡܕܐ ܐܘܢܘ ܥܠ ܟܬܒܘ ܕܣܠܝܡܢ ܚܢܘ ܡܪ ܠܝ. ܡܢܘ ܘܠܘ ܐܘܢܘ ܣܟܬ ܠܝ ܟܬܒܘ ܕܣܠܝܡܢ ܚܢܘ. ܡܪ ܠܗ ܠܝܬ. ܟܬܒܐ ܠܝ ܣܒܪܐ ܕܟܝܬ ܟܬܒܬܘ ܡܕܐ. ܗܝ ܣܠܡܝ. ܝܐ. ܗܬܐ ܒܠܟܐ ܐܝ ܢܘܩܨܢܝܐ ܪܒܬܘ ܕܘ ܥܡܕܢ ܕܠܐ ܟܘ ܩܘܪܐ ܘܠܐ ܟܘ ܟܘܬܘ، ܐܝܢܐ ܩܕ ܚܕ ܩܘܪܐ ܟܘܬܘ، مكتب ܙܒܢܣܬܐ ܠܐ ܟܫܘܦܐ ܥܠܗ ܗܘܟܐ. ܒܪܣܘܡ ܡܠܟܐ ܟܘ ܡܪܘ ܓܣܢ ܗܢܘ ܕܟܬܒܐ ܠܗ ܒܘ ܣܘܪܝܘ comment ܟܘ ܡܪܘ ܡܕܐ ܕܟܡܝ ܬܘܡܪ، ܝܥܢܝ ܓܠܒܐ ܡܝܢܗ ܟܝܬܘ ܒܘ ܟܬܒܘ ܕܣܠܝܡܢ ܚܢܘ. ܩܫܘ ܣܠܝܡܢ، ܗܢܘ ܫܪܘܠܘ ܝܘ ܙܕܢ ܐܝ ܥܠܬܘ ܕܐ ܬܚܪܣܝܘܬܢܝ ܕܟܘ ܣܝܡܝܢܐ، ܟܠ ܢܘܫܐ ܠܐ ܟܘ ܩܘܪܐ ܟܬܒܐ، ܘܟܠ ܢܘܫܐ ܠܐ ܟܘܕܥ ܠܫܢܢܝ، ܟܬܠܢ ما شاء الله ܠܫܢܐ ܓܠܒܐ ܕܟܘ ܡܫܓܘܠܝܢܐ ܣܬܐ، ܟܘ ܩܘܪܝܢܐ ܣܬܐ. ܐܝܢܐ ܩܕ ܟܣܝܡܝܢܐ ܒܘ ܣܘܪܝܘ ܐ ܬܚܪܣܝܘܬܢܝ، ܟܘܢ populariseret، ܝܥܢܝ ܟܘܢ ܢܘܚܬܝ ܠܘ ܦܝܡܘ، ܟܘ ܡܘܛܢ ܠܘ ܥܡܘ ܙܬܪ. ܘܣܒܒ ܗܢܘ ܝܘ. ܟܬܘܐ ܐܘ ܝܘܢ ܟܡܚܘܐ ܗܢܟܣܬܐ، ܗܘܟܐ ܟܘܡܪ ܡܢ ܗܘܝ ܒܘܬܪ ܡܘ ܩܛܠܘ ܕܡܥܪܐ ܡܠܦܘܢܘ ܐܠܝܘ. ܚܒܣܘܢܘ ܕܒܝ ܐܪܣܢ ܩܝܠܘ ܟܡܚܟܬ ܐܝ ܬܫܥܝܬܘ ܕܐܙܢ ܡܥܪܐ ܥܡ ܚܝܠܐ ܪܒܐ. ܓܕ ܬܝܒܐ، ܓܕ ܬܝܒܐ. ܐܫܡܘ ܟܡܠܝ ܙܝ، ܘܝܘܢ ܟܡܠܐ ܙܝ. ܐܢܐ ܩܐ ܠܘܙܡ ܗܘܐ ܕܬܘܠܢ ܐܘ حيف. ܝܐ. ܡܦܬܟܪܐ، ܒܬܪ ܠܫܓܠܝܢܐ ܥܠ، ܐܝܢܐ ܩܕ ܟܠܝ ܐܘ ܣܝܦܐ، ܘܐܝܛܝܘܬܐ ܩܝܡܘܢ ܥܠ ܡܥܪܐ، ܐܘ ܫܡܥܢ ܒܥܕܬܐ، ܝܥܢܝ ܙܠܡ ܒܥܩܠ ܗܘܐ، ܡܦܬܟܪ ܠܗ ܠܘܙܡ ܠܐ ܝܡ ܐܘ ܥܡܐ ܣܘܪܝܝܐ ܩܐ ܠܚܕܕܐ ܡܒܕܒܐ ܐܘܬܐ ܠܡܪܝ ܡܠܟܐ. ܡܠܦܘܢ ܐܠܝܘ ܒܣ ܨܢܝܐ ܟܠܝ. ܟܝܬܘ ܐܣܪܬܘ ܬܢܝ ܗܢܝ ܡܘܟܬܘ ܐܝܕܘܟ ܡܦܩܝܠܝ ܠܟܘ ܕܥܢܘ ܐܝܕܐ ܟܬܐ ܕܘܪܐ ܗܪܟܐ ܒܘܗܢܘ ܡܚܘܝܢܢܐ ܡܚܟܐ ܠܢ ܥܠܝܗ، ܝܥܢܝ ܟܬܐ علاقة ܕܥܒܪܝ، ܗܢܘ ܡܢ ܗܘܐ ܡܠܦܘܢ ܐܠܝܘ ܒܘܟܬܘ؟ ܗܢܘ ܒܒܝ ܗܘܐ. ܐܘܟܝ، ܘܗܝܐ طبعا ܒܘ ܣܝܦܐ ܠܬ ܗܘܐ ܗܫ؟ ܠܐ، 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 ܒܘ ܣܝܦܐ. ܒܘ ܣܝܦܐ ܗܘܐ. ܐܘܟܝ. ܒܘ ܣܝܦܐ ܗܘܝܐ ܗܘܐ. ܗܘܝܐ ܗܘܐ. ܫܢܬ 7 ܫܢ̈ܐ ܘحتى 8 ܫܢ̈ܐ ܒܠܟܝ. ܐܘܟܝ. ܘܗܝܐ ܫܡܝܥܬ ܡܕܘܢܐ ܡܢܗ، ܗܝܐ ܣܬܐ ܡܚܟܐ ܠܗ ܡܕܘܢܐ؟ ܡܚܟܐ ܠܗ ܠܝ. ܗܝܐ ܡܚܟܐ ܠܗ ܠܝ ܐܓܠܒ ܕܘ ܡܕ ܡܫܓܢܘ. ܝܐ. ܘܗܢܘ ܡܬ ܐܝܢܐ ܩܕ ܡܥܪܐ، ܡܬ ܗܢܘ ܥܡܝ ܓܠܘ، ܥܡܝ ܡܟܣܝ ܗܘܐ. ܥܡܘܟ ܓܠܘ. ܘܗܢܘ ܡܢ ܗܘܐ ܡܠܦܘܢ ܐܠܝܘ؟ ܗܢܘ ܐܘ ܐܒܪ ܕܘ ܥܡܘ ܕܒܒܝ ܗܘܐ. ܥܡܝ ܫܡܥܢ. ܐܘܟܝ. ܘܗܢܘ ܒܘܟܬܘ ܗܢܘ ܣܬܐ ܟܬܘܐ ܒܐܣܪܬܘ؟ ܗܢܘ ܣܢܕ ܒܝ ܥܡܝ ܒܚܘܝܘ. ܐܢܝ ܟܠܗ ܒܘܚ ܕܘ ܣܝܦܐ ܗܘܢܐ عايشي ܝܥܢܝ. ܣܝܦܐ، ܐܝ. ܒܘ ܣܝܦܐ، ܐܢܝ ܟܠܗ عايشي ܣܝܦܐ. ܘܗܬܐ ܐܣܪܬܘ ܚܪܝܬܘ ܡܠܦܘܢ ܐܠܝܘ؟ ܗܢܘ ܥܡܝ ܓܘܪܓܝܣ ܐܘ ܐܒܪ ܕܘ ܐܚܘܢܐ ܕܥܡܝ ܡܟܣܝ ܓܠܘ ܝܘ. ܗܢܘ ܐܘ ܓܕܘ ܕܘ ܚܦܨܘܢܐ ܝܘ. ܝܐ. ܡܕܘܡܝܢܐ ܒܝ ܕܘܟܬܘ ܕܟܠܬ ܡܠܦܘܢ ܐܠܝܘ ܐܝܢܐ ܩܐ ܐܣܪܬܘ ܬܣܬܐ ܡܫܓܠܢܐ ܥܠܝܗ. ܐܘ ܫܡܥܢ ܒܥܕܬܐ ܐܘ ܪܝܫܐ، ܝܥܢܝ ܐܘ ܡܕܒܪܢܐ ܕܡܪܝ ܡܠܟܐ ܒܘ ܙܒܢܐ ܘܐܘ ܡܕܒܪܢܐ ܕܕܪܒܐ ܣܢܐ ܓܠܒܐ ܩܘܝܐ ܗܘܐ. ܗܘܠܗ ܚܒܪܐ ܠܒܕܒܐ ܡܪܠܗ ܓܠܘܙܡ ܐܢܐ ܩܐ ܛܘܪܝܬܘ ܒܕܒܐ ܐܘܬܝܬܘ ܠܡܪܝ ܡܠܟܐ ܠܬܡܝܢܐ ܠܚܕܕܐ. ܕܘܬܐ ܕܐܩܘܛܘ ܠܗ ܕܗܘܓܡܝ ܘܐܘܬܢ ܣܘܟܪܝ ܒܝܢܘܬܝܢܐ ܒܝܢ ܡܪܝ ܡܠܟܐ ܠܒܕܒܐ، ܗܘ ܟܝܒܢ ܥܘܢܝܢܐ ܚܕܕܐ. ܘܐܘ ܗܪܟܐ ܒܘ ܢܘܩܘܨ ܬܘܝܢܐ، ܝܥܢܝ ܩܪܝܒܐ ܠܚܕܕܐ ܐܘ ܥܘܕܪܢܐ ܙܕ ܓܡ ܕܘܝܐ ܩܪܝܒܐ. ܗܕܝ ܡܠܡ ܠܗ ܐܘ ܥܠܡܐ ܟܠܗ ܠܡܪܝ ܡܠܟܐ، ܘܦܬܚ ܠܗ ܣܡܐ ܚܝܡܐ ܘܣܡܐ ܟܘܝܕܪ ܘܝܥܢܝ ܫܓܝܠܝ ܕܡܥܪܢ ܐܘ ܥܠܡܐ ܟܠܗ ܚܕܪ ܡܪܝ ܡܠܟܐ. ܦܝܫܝ ܬܪܝ ܬܠܬܐ ܝܪ̈ܚܐ ܬܡܐ. ܬܡܐ ܢܩܠܐ ܡܦܬܟܪܗ ܓܠܘܙܡ ܐܘ ܚܝܦܢܐ ܕܡܥܪܐ ܬܘܠܝܢܐ ܠܗ. ܡܢ ܣܝܡܝܢܐ ܡܩܡܗ ܗܘ ܘܠܝܬܐ ܠܘ ܚܦܨܘܢܐ ܕܒܪܣܢ. ܡܪܐ ܠܗ ܡܠܡ ܓܒܘܪܐ، ܡܠܡ ܐܢܐ ܐܓܘܬ، تحت ܚܝܪܬܐ ܐܝܕܘܟ، تحت إدارة ܐܝܕܘܟ، ܡܘܒܠܝܘ ܐܥ ܥܠܝܡ̈ܐ ܐ ܓܒܘܪ̈ܢܝ ܥܠ ܡܥܪܐ، ܓܠܘܙܡ ܐܘ ܥܠܡܐ ܕܡܥܪܐ ܐܛܝ ܟܠܗ ܡܩܛܘܠܝ. ܓܡܝܣܢ plan، ܐܘ ܦܝܠܢܢܐ ܓܕܘܝܐ ܒܘ ܫܟܠܢܐ، ܓܕ ܡܫܕܪܝܬܘ ܡܬܝ ܓܒܪܐ ܕܡܘܚܢ ܥܠ ܐܘ ܬܠܢ ܕܩܪܝܬܘ، ܡܝ ܨܦܪܐ ܐܘܠ ܢܦܩܝ ܐ ܩܛܥܐ، ܡܢ ܢܦܝܩܝ ܩܛܝܥܝ ܡܡܥܪܐ ܓܡܘܚܢ ܥܠܝܗ. ܐܝܢܐ ܩܕ ܡܘܚܢ ܥܠ ܩܛܥܢܝ، ܐܢ ܢܘܫ̈ܐ ܕܠܐ ܪܓܘܠ ܓܘ ܕܡܥܪܐ ܓܕܘܬܐ ܠܗ ܐܘ ܗܘܪ ܓܢܦܩܝ. ܡܢ ܢܦܝܩܝ ܡܚܠܨܐ ܐ ܡܥܪܐ، ܪܚܝܩܝ ܡܡܥܪܐ ܕܚܘܙܢܐ ܕܠܠܥܠ، ܟܬܢܐ ܠܨܝܐ ܠܠܥܠ ܡܢܝܗ ܕܚܘܙܢܐ ܩܘܡܝܐ، ܐܝܢܐ ܩܠܝܘ ܦܠܢ ܓܒܪܐ ܓܡܘܚܐ ܐܝ ܬܦܢܓܐ ܩܡܝܬܘ. ܗܘܠ ܕܗܘܐ ܠܐ ܡܘܚܐ ܬܦܢܓܐ، إنسان ܠܟܘ ܗܘܐ ܕمستعمل ܙܝܢܘ. ܘܗܢܝ ܐܢܐ ܐܓܘܬ ܣܢܐ، على أساس ܠܫܢ ܕܘܝܐ ܫܝܢܘ ܫܠܘܡܘ، ܣܡܐ ܟܢܘܫܝܘ ܠܬܝܡܝ ܒܚܕܘ ܕܘܟܬܘ، ܩܪܝܒܘ ܠܝ ܕܘܟܬܘ ܕܘ ܩܪܘܒܘ، ܐܠܘ ܠܫܢ ܕܟܘܠܢ ܦܘܬܐ ܕܐ ܟܘܡܪܝܐ، ܐ ܟܠܟܘܝܐ ܕܠܘܬܢ ܘܡܥܘܢܝ ܐ ܡܥܪܘܝܐ. ܠܘ ܟܡܬ ܚܡܢܝ ܡܚܘܪܘ ܢܬܬ ܟܬܝܘ ܠܬܝܡܘ ܐܥܡܝܐ، ܗܘܠܗ ܚܒܪܘ ܠܐ ܟܠܟܘܝܢܝ ܕܡܥܪܐ، ܕܝ ܟܦܪܢܝܟܐ ܕܡܘܪܘܓܝܢ. ܡܪܠܗ ܠܢ ܓܕܘܬܝܢܐ ܘܓܕ ܡܚܠܩܝܢܐ ܥܠ ܡܥܪܐ، ܒܣ ܟܘܒܥܢܘ ܡܢܟܘ ܕܠܘ ܡܫܬܘܬܦܝܬܘ ܒܘ ܩܪܘܒܢܘ، ܘܕܠܘ ܡܥܘܢܝܬܘ ܐ ܡܥܪܘܝܐ. ܘܠܘ ܡܪܠܗ ܠܐ ܚܘܪܘܢܝܕܐ ܘܡܝܕܢܘ ܣܡܠܝ. ܘܗܢܝ ܩܝܡܝ ܥܡ ܚܣܢ ܒܚܓܘ ܘܟܘܬܢ ܟܣܠܩܝ. ܟܣܠܩܝ ܓܡܝܪܣܩܝ ܥܠܝ ܟܘܡܬܐ. ܐܘ ܚܦܨܘܢܐ ܕܒܪܣܢ ܟܐܡܪ ܠܗ ܚܒܪܗ ܗܢܝ ܕܫܡܢ̈ܐ ܟܡܩܕܡܝ، ܝܥܢܝ ܐܝܢܐ ܩܕ ܡܩܕܡܝ ܘܐܘܬܢ ܟܩܛܠܝ ܠܢ. ܠܙܡ ܐܚܢܢ ܡܘܚܝܢܐ ܦܐ، ܣܡܠܗ ܠܐ ܣܡܠܗ ܠܐ ܛܪܝܢܐ. ܐܢܘ ܟܡܚܘܐ ܬܪܝ ܡܢܗ ܡܝܬܝ ܗܘܐ ܕܐܥܡܝܐ، ܐܡܪܗ ܐܠܗ ܠܐ ܟܡܩܛܠܢܐ ܪܘܚܝ ܐܢܐ ܒܟܠܟܘܝܐ. ܗܢܝ ܩܝܡܝ ܐܙܢ ܝܘܡܐ ܐܣܪܗ ܪܘܚܝܐ ܥܡ ܡܩܬܠܘܢܐ ܕܡܥܪܐ. ܘܦܝܫܝ ܐܬܡܢܝܐ ܐܚܪ̈ܢܐ. ܐܬܢ ܐܟܠܟܘܝܐ ܘܚܣܢ ܒܚܓܘ. Direct ܐܘܠ ܕܡܛܢ ܡܚܠܒ. ܩܛܠܗ ܬܡܢܝܐ، ܒܪܝܫܘܢܘܬܐ ܕܘ ܚܦܨܘܢܐ ܕܒܪܣܢ ܩܛܠܗ ܗܝ ܣܒܘܩ ܒܩܡܝܬܘ، ܩܛܠܗ ܐܚܪ̈ܢܐ ܣܗܡܐ. ܘܡܓܪܚܗ ܗܘ ܗܘܠܗ ܠܢ ܐܘ ܚܒܪܐ، ܠܐ ܩܛܠܗ. ܘܗܢܝ ܕܐܙܢܝܐ ܕܡܛܟܣܐ ܐܘ ܩܪܒܐ ܥܠ ܡܥܪܐ ܡܚܠܐ ܥܠ ܕܘ ܬܠܢ. ܐܒܝܥܝ ܕܢܦܩܝ ܐܡܘܪ̈ܐ ܕܘ ܬܠܢ ܒܬܪܝܐ. ܚܡܠ ܥܠ ܡܘܚܐ ܬܦܢܓܐ ܟܐܡܪ ܠܐ ܢܦܩܝ. ܡܚܪܘ ܠܗ ܦܝܠܢ، ܠܐ ܐܘܣܐ ܡܚܪܘ ܠܗ ܦܝܠܢ. ܡܕܐ ܐܘ ܐܚܝܘܢ ܡܚܠܐ ܐܥܠܝܗ، ܩܛܠܗ ܐܪܒܥܐ ܪܘܥܝܐ، ܘܡܡܛܠܗ ܐܘ ܬܠܢ ܟܠܗ ܠܡܪܝ ܡܠܟܐ. ܒܣ ܠܐ ܟܕܥܝ ܕܩܛܝܠ ܬܡܢܝܐ ܫܟܣ̈ܐ ܕܓܒܘܪ̈ܐ، ܐܓܘ̈ܐ ܕܡܚܠܦ ܐܝܡܐ ܣܠܦܐ. ܚܨܝܪܝ ܙܬܪ ܡܘ ܡܕܐ ܕܡܣܬܦܕ. ܡܡܛܠܗ ܐܘ ܡܠܬܐ، ܡܡܛܠܗ ܐܘ ܬܠܢ ܠܡܪܝ ܡܠܟܐ، ܘܐܬܢܐ ܬܪܢܟܣܢ ܡܚܒܪܗ ܐܠܗ ܩܛܝܠ ܦܠܢ ܟܣ، ܦܠܢ ܟܣ، ܦܠܢ ܟܣ. ܒܐܝܡܐ ܣܠܦܐ، ܗܘ ܩܐ ܗܒܫ. ܒܣ ܬܡܐ ܟܬ ܗܘܐ ܚܝܢܐ ܡܕܐ ܡܠܦܢܐ ܐܠܝܘ؟ ܚܫܒܝ ܕܟܝܬܘ. ܝܥܢܝ ܐܘ ܠܘ ܓܘܪܢ ܕܟܘܬܘ، ܚܘܪܝ ܣܠܝܡܢ، ܝܥܢܝ ܐܘ ܙܠܡܢܐ ܦܝܠܗ ܣܡܠܗ. ܩܪܐ ܠܗ ܠܒܥܓܘܠܐ، ܐܡܪ ܠܢ ܓܕܘܬܝܢܐ، ܘܗܝ ܐܘ ܚܦܨܘܢܐ ܕܒܪܣܢ، ܐܡܪ ܠܗ، ܐܘ ܡܢ ܠܟܘ ܕܡܫܡܥܝܬܘ ܢܫܐ، ܒܐܝܡܐ ܣܠܦܐ، ܓܙܢܘ، ܩܛܠܝܢܐ، ܓܘ ܕܡܬܝܡܝܢܐ ܫܘܓܠܢܐ، ܕܘܥܪܝܢܐ. ܒܣ ܗܢܟ ܗܘܠ ܠܗ ܚܒܪܐ، ܘܗܝ ܠܬ ܠܗ ܚܒܪܐ. ܝܥܢܝ ܢܫܐ ܡܠܘܓܠ ܡܣܪܝܐ ܡܘܦܩ ܠܗ ܐܘ ܚܒܪܢܐ ܐܝܢܩܝܐ. ܚܕ ܡܢܗ ܗܘܐ. ܚܕ ܡܝܬܝ ܗܘܐ ܗܘܠܗ ܐܘ ܚܒܪܐ، ܐܡܪ ܠܗ ܟܬܘܝܢܐ ܒܦܠܢ ܕܘܟܬܐ، ܒܣ ܠܟܘ ܕܐܘܬܝܬܘ ܡܥܘܢܝܬܘ ܐܡܥܪ̈ܘܝܐ. ܐܕܝ ܣܠܝܩܝ. ܣܠܝܩܝ، ܪܫܐ ܕܝ ܟܘܡܐ، ܘܩܛܠܗ ܐܘ ܡܕܐ ܕܐܡܪ ܠܢ ܟܠܗ، ܘܓܪܚ ܣܬܐ ܗܘ ܕܗܘܠܗ ܠܢ ܐܘ ܚܒܪܐ، ܓܡܚܘܐ ܠܫܢ ܝܫܒܗܐ ܪܚܩܐ. ܟܠܗ ܗܝ ܣܢ ܡܓܪܚ. ܘܗܘ ܒܬܪ ܡܢ ܗܘܝܐ ܒܗ ܡܠܦܢܐ ܐܠܝܘ، ܗܘ ܩܐ ܡܘܦܩܐ ܒܗ ܕܟܬ ܣܡܠܗ ܚܝܢܐ؟ ܟܘܬܘ ܥܠܗ ܐܘ ܚܘܪܝ ܟܐܡܪ ܗܝ ܡܚܠܗ، ܗܝ ܥܠ ܟܬܒܐ ܢܬܐ ܕܡܝܢܐ ܡܡܝܩܡ، ܒܥܝܠ ܕܒܒܘܬܐ، ܠܐ ܪܚܡܝ ܘܚܕܕܐ، ܬܪܬܝ ܥܫܪܝܬܐ ܗܘܝܢܐ. ܝܥܢܝ، ܐܬܝ فرصة، مستعمل ܠܗ ܐܝ فرصة ܕܘ ܥܢܦܝܘ، ܩܒܠ ܕܚܕܕܐ. ܝܥܢܝ، ܐܝ ܫܪܝܬܐ ܕܝ ܥܫܪܬܐ، ܘܟܝܢ ܕܥܫܪܝܬܐ ܡܩܒܠ ܕܚܕܕܐ ܛܪܐ ܠܗ ܐܘ ܡܝܕܢܐ ܣܬܐ ܗܘܐ ܬܡܐ. ܬܡܐ ܡܚܘܐ ܠܗ ܐܘ ܥܩܣܐ ܕܝ ܒܥܝܠ ܕܒܒܘܬܐ ܡܚܘܐ ܠܗ ܬܡܐ. ܠܐ ܠܙܡ ܗܘܐ ܗܘܐ. ܠܐ ܠܙܡ أبداً ܕܗܘܐ ܗܘܐ. ܐܬܡܢ ܝܥܢܝ ܟܘܕܥܬ ܡܢܗ ܡܠܦܢܐ ܐܠܝܘ ܟܠܐ ܡܘܣܐ ܐܘܪܣ ܟܡܫܝܐ. ܡܗܝܡܢ ܠܟܘܕܥܢ ܫܡܝܐ. ܒܣ ܟܘܬܘ ܬܡܢܝܐ ܫܟܣ̈ܐ. ܘܒܬܪ ܡܕܐܬܝ ܐܘ ܬܠܢ ܠܡܪܝ ܡܠܟܐ ܘܫܡܥܢ ܒܥܬܐ ܘܐܓܐ، ܡܦܠܓ ܠܗ ܐܘ ܡܠܐ ܐܘ ܡܝܕܐ ܕܡܛܠܗ ܥܡ ܪܘܚܝܐ، ܦܠܓ ܠܗ ܥܠ ܥܠܡܐ ܟܠܗ، ܘܗܘܠܗ ܡܠܘܬܐ ܙܝܕܬܐ ܠܡܘܪܐ ܕܩܛܝܠܐ. وطبعاً ܐܝܢܐ ܩܕ ܟܡܐ ܬܠܢ ܐܙܢ ܡܡܛܠܗ ܡܝܕܐ، ܠܐ ܐܙܢ ܡܡܛܠܗ ܡܝܕܐ ܓܢܘܒܐ ܡܝܕܐ ܕܠܬ ܝܘܕܬܐ، ܐܙܢ ܡܕܥܪܗ ܐܘ ܡܝܕܬܐ، ܝܥܢܝ، ܕܚܝܪܬ ܐܠܗܐ. تقريباً ܐܘ ܡܝܕܬܐ ܣܢܐ ܘغير ܣܢܐ، ܝܥܢܝ، ܐܒܝܥܝ ܕܐܝܩܪܝܬܐ ܚܘܬ ܟܬܝܘ ܡܢ ܗܒܝܠܐ، ܒܣ ܢܦܚ ܝܢܐ ܒܢܬܐ ܠܒܫ. ܝܐ، ܟܘܡܢܐ ܒܕܝܠܢ ܗܘܚܐ ܡܠܦܢܐ ܐܠܝܘ ܡܝܩܡ ܡܘ ܣܝܦܐ، ܘܒܘ ܣܝܦܐ، ܘܒܬܪ ܡܘ ܣܝܦܐ، ܐܘܥܕܐ ܗܝܕܝ ܗܝܕܝ ܚܬܡܝܢܐ ܐܝ ܬܚܪܙܬܐ، ܐܘܢܐ. ܓܘ ܚܬܡܝܢܐ ܠܐ ܒܫܪܒܐ ܚܪܢܐ، ܫܪܒܐ غلبة مهم ܗܘܐ، ܒܬܪ ܡܬܟܠܝܐ ܐܝ ܪܓܠܐ، ܬܟܪܐ ܐܪܝܫܘܢܐ ܩܕ ܡܫܕܪܝ ܥܠܝܡ̈ܐ، ܓܒܘܪ̈ܐ، ܚܝܨ̈ܐ، ܡܫܕܪܢܐ ܥܠ ܩܪܝܘܬܐ ܕܣܡܐ ܙܪܥ ܥܠ ܐܘ ܥܡܝܕܢ. ܒܪܝܫܘܢܘܬܐ ܟܡܝܠܗ ܐܘ ܦܝܣܐ ܟܦܪܝܐ. ܗܢܘ ܥܠܝܡܘ غلبة ܟܫܝܪܘ ܘܕܠܘ ܙܘܝܥܐ ܗܘܐ، ܡܕܠܗ ܥܡ ܪܘܚܐ 300 ܫܚܨܬ ܡܙܝܢ̈ܐ، ܟܠܗ ܠܗܘܢ ܢܘܚܬܝ ܗܘܐ، ܡܩܬܠܝ ܗܘܐ ܐܘ ܡܚܠܩܝ ܗܘܐ ܥܠ ܩܪܝܬܘ ܡܕܐ ܟܘܪ̈ܕܘܝܐ. ܡܢܗܒܝ ܗܘܐ ܝܠܗ، ܩܛܠܝ ܗܘܐ ܐܢܘ ܫܝܕܐ ܘܡܘܩܕܝ ܗܘܐ ܝܠܗ. ܟܘܬ ܟܠ ܥܕܢܐ ܒܘ ܡܕܒܪܘ ܕܢܨܝܒܢ ܐܒܘܬܐ أغلب ܕܬܐ ܦܘܫܩܐ. ܝܥܢܝ ܛܝܢܘ ܝܘ ܦܘܫܝܘ ܟܝܒܢ ܝܘܩܕܝ. ܐܝܚܕܘ ܢܩܠܐ ܐܙܢܝܘ ܠܩܪܝܬܘ، ܗܢܘ ܐܘ ܪܝܫܘܢܘ، ܘܦܝܣܘ ܐܡܪ ܠܗ ܠܥܣܟܪ̈ܝܕܐ، ܐܡܪ ܟܠܝܟܘ ܓܕܘܝܬܘ ܩܪܥܐ ܩܠܝܦܐ. ܠܟܘ ܥܠ ܪܝܫ ܕܢܘܫܘ ܟܡܐ. ܡܚܠܩܝܬܘ ܐܝ ܟܡܐ ܐܘ ܡܚܬܝܬܘ ܠܗ ܒܟܝܣܝܟܘ، ܢܘܫܘ ܒܟܡܐ ܕܗܘܐ ܕܩܛܠܝܬܘ ܠܗ. ܘܗܢܘ ܐܘ ܡܗܘܝܘܢܘ ܕܘ قرار، ܗܝܐ ܟܛܘܪܐ ܐܝ ܟܡܐ ܒܪܝܫܐ ܕܪܘܚܐ. ܡܘܩܕܐ ܐܝ ܩܪܝܬܘ، ܡܚܪܘܠ ܠܗ، ܩܛܠ ܠܗ ܘܡܩܛܠ ܠܗ، ܓܢܘܦܩ ܘܦܝܣܘ ܩܛܝܠܘ ܒܝܢܬ. ܩܐܡ ܡܕܐ ܡܡܛܠ ܠܗ ܥܡ ܪܘܚܝܐ، ܟܘܕ ܐܡܪ ܗܘܐ ܝܠܗ ܗܝܐ ܡܡܝܩܡ ܐܡܪ ܕܘܬܐ ܕܡܩܛܢܘ ܢܩܐ ܡܕܐ، ܓܠܘܙܡ ܛܡܪܝܬܘ ܠܝ، ܩܒܪܝܬܘ ܠܝ ܒܢܚܠ. ܡܕܐ ܡܘܒܠ ܠܗ ܠܢܚܠ ܩܒܪܗ ܬܡܘ. ܒܘ ܫܟܠܢܘ ܝܥܢܝ، تقريبا ܒܘ ܫܟܠܢܘ ܟܝܒܢ ܚܬܡܝܢܐ ܠܗ. ܐܘ ܥܠܡܝܕܢ ܡܚܘܐ ܠܗ ܓܒܘܪܘܬܘ، ܡܚܘܐ ܠܗ ܚܕܘܝܘܬܘ. ولو ܢܦܩ 600 ܩܛܪ̈ܐ، normal ܝܘ، ܒܢ ܐܠܦܝܐ ܥܡܘ ܕܠܘܬܢ ܒܚܕܘ ܕܘܟܬܘ، ܟܝܒܐ ܢܘܦܩܐ ܘܚܕ مسائل. ܘܥܠ ܕܟܬܘܐ ܐܘ ܥܡܝܕܢ ܡܨܪܘ ܒܚܕܘܕܐ، ܝܥܢܝ، ܐܘ ܥܠܘܐ ܣܘܪܝܘ ܐܛܝܐ، ܝܥܢܝ، ܐܒܥܝ ܗܘܐ ܣܝܡܝ ܟܪܕܬ ܥܠ ܚܕܘܕܐ. ܘܐܕܥܝ ܗܘܐ ܐܘ ܡܝܕܢܘ ܠܐ ܓܡܕܘܡ ܐܚܝܐ ܟܠܗ. ܟܠ ܚܕ ܐܘ ܒܥܐ ܣܘ ܛܒܘܬܘ ܥܡ ܚܕ ܕܦܫܠܗ ܝܘ، ܝܥܢܝ، ܒܬܪ ܒܘ ܥܡܪܘ ܕܐܚܝܐ مستفيد ܡܝ ܛܒܘܬܝܘ. ܗܢܐ ܕܬܩܠܗ ܐܝ ܬܦܢܓܣܐ ܥܝܢܝ ܡܕܐ ܗܘܐ، ܘܗܢܐ ܕܡܩܛܥ ܠܗ ܐܢܐ ܓܘܣܐ ܥܝܢܝ ܡܕܐ ܗܘܐ. ܝܥܢܝ، ܢܦܩ ܐܘ ܚܕ ܡܝܕܘܢܐ ܢܥܝܡܐ، ܒܣ ܛܠܒܝܢܐ ܚܘܣܘܝܘ ܠܟܠܗ، ܘܐܣܘܗܕܐ ܕܗܘܢ ܣܢܐ ܐܠܗܘ ܡܪܚܡܐ ܥܠܝܗ ܘܡܬܢܚܐ ܒܡܠܟܘܬܝܕܗ، ܘܐܝܢܐ ܣܡ ܠܗ ܦܘܕܣܐ ܐܠܗܘ ܡܣܡܚ ܠܗ، ܬܘܕܝ ܠܟܠܗ ܕܡܚܘܐ ܠܗ ܓܒܘܪܘܬܘ، ܕܡܚܘܐ ܠܗ شرف ܪܒܘ، ܘإن شاء الله ܐܝ ܚܕܘܝܘܬܬܐ ܡܫܒܗܝ ܗܘܐ ܝܢܐ ܠܗ ܒܝܘ ܡܢܝ، ܛܘܥܢܝ ܗܘܐ ܝܢܐ ܠܗ، ܡܣܬܥܡܠܝ ܗܘܐ ܝܢܐ ܠܗ ܠܣܒܒ̈ܐ ܡܝܕܘܢ̈ܐ. ܝܥܢܝ ܗܢܐ ܒܣܒܒ ܕܘ ܣܝܦܘ ܗܘܢ ܡܚܝܕܝ ܘܣܡܐ ܚܕܘܝܘܬܘ. ܐܚܢܐ ܣܝ ܟܝܒܢ ܝܥܢܝ ܡܚܝܕܝܢܐ ܥܠ ܡܕܐ. ܘܠܝܡܐ ܝܥܢܝ ܠܝܒܢ ܡܚܝܕܝܢܐ. ܘܚܘܝܕܘ ܟܝܒܐ ܗܘܐ ܒܫܡܐ ܕܘ ܠܫܢܘ، ܒܫܡܐ ܕܛܘܪ ܥܒܕܝܢ، ܒܫܡܐ ܕܒܝܬ ܢܗܪܝܢ، ܝܥܢܝ ܒܫܡܐ ܕܐܣܘܗܕܐ، ܝܥܢܝ ܓܠܘܙܡ ܚܕ ܡܦܬܟܪ دايما ܐܝ ܛܒܘܬܘ، ܠܘ ܐܝ ܚܪܒܘܬܘ. ܬܘܕܝ ܠܫܡܘ ܥܝܕܢ، ܘܬܘܕܝ ܠܟܠ ܡܢ ܕܟܬܠܗ ܬܥܒܘ ܒܡܝܕܘܢܢܝ، ܘܐܣܝܪܝܐ ܬܝܒܐ ܬܝ ܢܝܚܐ، ܘܥܝܫܝ ܐܦܠܚܬܘܢܝܕܐ، ܘܥܝܫܝ ܐܫܡܘ ܥܝܕܢ ܟܠܗ، ܬܘܕܝ ܠܟܠܝܟܘ. ܬܘܕܝ ܐܠܘܟ ܣܬܐ ܡܠܦܢܘ ܐܠܝܘ، ܗܘܠܘܟ ܠܢ ܐܝ ܡܘܕܥܘܢܘܬܬܐ ܥܠ ܐܘ ܛܘܪܘܕܝܙܠܘ، ܘܡܕܐ ܐܘܢܘ ܝܠܦܢܘ غلبة ܡܝܕܘܢ̈ܐ ܡܝ ܬܫܥܝܬܬܐ ܕܘ ܛܘܪܘܕܝܙܠܘ، ܠܘ ܕܥܘܝܢܘ ܠܗ ܒܘ ܫܟܠܢܘ ܐܘ ܚܕ ܡܛܟܣܐ ܪܘܚܝܐ، ܟܬܘܐ ܓܒܘܪ̈ܐ غير ܡܢܝ ܕܫܡܥܝܢܐ ܒܫܡܝܗ أغلب، ܡܝ ܥܝܘܪܕܘ ܘܡܝ غير ܕܘܟܘܬܐ. ܡܩܕ ܟܘܪܚܝܢܐ ܟܘܡܢ ܡܬܝܩܢܘ ܗܫ ܓܚܘܙܝܢܐ ܗܘ ܚܕ ܡܝܕܘܢ̈ܐ، ܘܫܘܓܠܘ ܟܘܦܘܫ ܓܒܝܢܐ، ܒܣ ܐܕܝܘܡ ܗܬܐ ܗܘܐ ܘܡܕܐ ܕܟܬܘܐ ܒܝܕܝܢܐ، ܬܘܕܝ غلبة ܡܠܦܢܘ ܐܠܝܘ ܠܡܫܬܘܬܦܘܢܘܬܝܕܘܟ. ܘܠܡܦܪܓܘܢܝܕܢ ܣܬܐ ܓܕܡܝܢܐ، ܬܘܕܝ غلبة ܕܡܦܪܓܟܘ ܐܝ ܬܡܐ ܕܘ ܣܝܦܘ ܓܡܕܘܡܘ ܒܐܣܝܪܝܐ ܬܝܒܐ، ܒܠܟܐ ܡܝ ܦܪܣܦܟܬܝܦܐ ܡܫܚܠܦܐ، ܒܠܟܐ ܡܝܕܘܢ̈ܐ ܡܫܚܠܦܐ، ܠܘ ܒܣ ܐܘ ܚܕ ܐܝܟܘ ܡܢ ܗܘܝ، ܡܢ ܩܛܝܠ، ܡܢܐ ܡܚܠܨ ܠܗ. ܓܡܢܣܝܢܐ ܡܝ ܚܣܪܚܪܐ ܕܣܬܐ ܡܝܕܝܢܐ ܘܫܝܠܘ ܕܘ ܣܝܦܘ، ܟܘܢܛܪܝܢܐ ܚܒܪܘ ܡܕܝܦܝܕܢ. ܐܠܘ ܐܕܝܘܡܐ ܗܘ ܚܕ ܓܚܬܡܝܢܐ ܠܗ، ܘܗܘܠ ܕܘܥܪܝܢܢ ܚܘܒ ܬܚܪܣܝܘܬܐ ܡܫܚܠܦܐ ܒܘ ܫܝܠܘ ܕܘ ܣܝܦܘ ܘغير ܬܚܪܣܝܘܬܐ ܟܡܝܢܐ. ܬܘܕܝ غلبة ܘܠܠܝܘ ܛܘܒܘ.